རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་ལུ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་ཤུལ་ལས་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། འབྲུག་གི་དངུལ་ཁང་གིས་ད་རེས་བདེ་སྲུང་རིག་རྩལ་སྦྱོང་བརྡར་གྱི་ལས་རིམ་གྱི་འོག་ལུ་ཏེ་རིག་རྩལ་ཐོབ་སྟེ་སྦེ་ཚོང་ལཱ་འགོ་བཙུགས་དགོ་མནོ་མི་བདེ་སྲུངཔ་ཚུ་གི་དོན་ལུ་སྐྱིན་འགྲུལ་བྱིན་ནི་གི་ལས་རིམ་ཅིག་འགོ་བཙུགས་ནུག། ཏེ་ལས་རིམ་དེ་གི་འོག་ལུ་རིག་རྩལ་ཡོད་མི་བདེ་སྲུངཔ་ཚུ་གིས་གཏམ་ག་ནི་ཡང་བཙུགས་མ་དགོ་པར་སྐྱེད་བརྒྱ་ཆ་8་རེ་སྦེ་སྐྱིན་འགྲུལ་དངུལ་ཀྲམ་ས་ཡ་5་ཚུན་ཚོད་ཐོབ་ཚུགས་ནི་ཨིན་མས། དེ་ཡང་བདེ་སྲུངཔ་གཅིག་གིས་ཚོང་ལཱ་གི་དོན་ལུ་སྐྱིན་འགྲུལ་ལེན་དགོ་པ་ཅིན་མཐོ་ཤོས་ར་དངུལ་ཀྲམ་འབུམ་5་དང་ཏེ་བདེ་སྲུངཔ་གཉིས་མཉམ་འབྲེལ་འབད་དེ་སྦེ་ཚོང་ལཱ་འཐབ་ནི་ཨིན་པ་ཅིན་སྐྱིན་འགྲུལ་དངུལ་ཀྲམ་ས་ཡ་1་ཐོབ་ནི་ཨིན་མས། དེ་ལས་ཚོང་ལཱ་ནང་ལུ་བདེ་སྲུངཔ་ལྔ་ལས་ལྷག་སྟེ་ཡོད་པ་ཅིན་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་5་ཚུན་ཚོད་ཐོབ་ཚུགས་ནི་ཨིནམ་མ་ཚད་འཐུས་མི་15་དང་དེ་ལས་ལྷག་སྟེ་ཡོད་མི་ཚུ་གིས་ཡང་ཏེ་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་5་ཚུན་ཚོད་ཐོབ་ཚུགས་ནི་ཨིན་མས། ཏེ་འབྲུག་གི་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་རྡོ་རྗེ་བཀའ་དྲིན་གྱིས་སླབ་མི་ནང་ལུ་སྐྱིན་འགྲུལ་གྱི་ལས་རིམ་འདི་གིས་ཚོང་ལཱ་ལུ་དང་འདོད་བསྐྱེད་མི་གི་གཞོན་སྐྱེས་ཚུ་ལུ་རྒྱབ་སྐྱོར་འབད་ནི་དང་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི་དེ་ལས་དཔལ་འབྱོར་ཡར་དྲག་བཏང་ཚུགས་པའི་གི་དམིགས་གཏད་བསྐྱེད་དོ་ཟེར་བཤད་ཅི། ཨིན་རུང་བདེ་སྲུངཔ་ཚུ་གིས་སྐྱིན་འགྲུལ་འདི་ཐོབ་དགོ་པ་ཅིན་ཏེ་བདེ་སྲུངཔ་གི་རིག་རྩལ་སྦྱོང་བརྡར་ལས་རིམ་འདི་མཇུག་བསྡུ་དགོ་ནི་ཨིནམ་མ་ཚད་བདེ་སྲུངཔ་དངུལ་འབྲེལ་ཤེས་ཡོན་གྱི་ལས་རིམ་འདི་ཡང་མཇུག་བསྡུ་དགོ་ནི་ཨིན་མས། ད་རུང་བདེ་སྲུངཔ་ཚུ་གིས་ཧེ་མ་སྐྱིན་འགྲུལ་ལེན་ཏེ་ཡོད་རུང་དུས་ཚོད་ཁར་ལུ་ཀྲིག་ཀྲི་སྦེ་བཏབ་མི་ཅིག་དགོ་ཟེར་ཨིནམ་མ་ཚད་ཏེ་བདེ་སྲུངཔ་ཡིག་ཚང་ནང་ལས་ངོ་སྦྱོར་གྱི་ཡི་གུ་ཚུ་ཡང་འབག་འོང་དགོ་ཟེར་ཨིན་མས། ཏེ་རྒྱལ་ཁབ་ནང་ལུ་ད་རེས་བདེ་སྲུངཔ་སྟོང་ཕྲག་གཅིག་ལྷགཔ་ཅིག་གིས་བདེ་སྲུངཔ་རིག་རྩལ་སྦྱོང་བརྡར་གྱི་འོག་ལུ་རིག་རྩལ་ཁག་མ་འདྲཝ་45་ལྷགཔ་ཅིག་ལྷབ་པའི་བསྒང་ར་ཡོདཔ་ཨིན་མས། གཞལམ་སྒང་ཀྲོང་རྒེད་འོག་བེར་ཏི་ལས་ཡོངས་གྲགས་ཅན་ཅིག་ཨིན་མི་ཁ་རི་མུ་ཟ་འདི་ཧེ་མ་ལོ་5་ལྷགཔ་ཅིག་གི་རིང་ལུ་ཏེ་ཐོན་ཤུགས་ལེགས་ཤོམ་སྦེ་ར་བསྡུ་ཚུགས་ནུག། ཨིན་རུང་དུས་ཅི་འབུཔ་རྐྱབ་མི་ལས་བརྟེན་ཏེ་ཐོན་ཤུགས་མེདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ཁ་རི་མུ་ཟ་འདི་ཁོང་གི་དངུལ་ཐོག་གཙོ་བོ་ཅིག་ཨིན་རུང་ཏེ་དུས་ཅི་ཐོན་ཤུགས་འདི་ཨ་རྟག་དང་ཕྱདཔ་ད་བརྒྱ་ཆ་80་དེ་ཅིག་གི་རྩིས་ར་མར་ཕབ་སོང་ཡི་ཟེར་བཤད་ཅི། དེ་ལུ་སོ་ནམ་འགོ་དཔོན་ཚུ་གིས་འབད་བ་ཅིན་ཤིང་འབྲས་འདི་ལོ་3་ལས་ལྷག་སྟེ་ས་གོ་གཅིག་ནང་ལུ་ར་ལཱ་འབད་བ་ཅིན་ཏེ་ཐོན་ཤུགས་འདི་མར་ཕབ་འགྱོ་འོང་ཟེར་ཨིན་མས། ཏེ་དེ་གིས་སྦེ་ད་རེས་ཨམ་སྲུ་11་འབད་མི་སྡེ་ཚན་གཅིག་གིས་དངུལ་གྱི་འོང་འབབ་བཟོ་ནི་གི་དོན་ལུ་ཐབས་ལམ་ཅིག་སྦེ་ས་ཆ་ཨེ་ཀར་2་དེ་ཅིག་ནང་ལུ་ཨེ་མ་གི་ལཱ་འབད་ནི་འགོ་བཙུགས་ཏེ་འདུག། ཏེ་ཨེ་མ་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་བེར་ཏི་གཡུས་ཁ་གི་ཁྱིམ་གུང་པ་ཁལ་གཅིག་དེ་ཅིག་ལུ་ཏེ་དངུལ་གྱི་འོང་འབབ་འདི་རྒྱུན་མ་ཆད་པར་བཟོ་ཚུགས་ནི་ཨིན་མས། ད་རུང་ཨེ་མ་གི་ཚོང་འབྲེལ་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་བེར་ཏི་གཡུས་ཁ་གི་ཁྱིམ་གུང་པ་ཁལ་གཅིག་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་མས། འདས་པའི་ཉིན་ཞག་གཅིག་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་10་བརྟག་དཔྱད་བྱུང་སྟེ་ཡོདཔ་ཨིན། ཏེ་ནད་གཞི་ཐོབ་མི་ཚུ་ཡང་རྫོང་ཁག་བཞི་ནང་ལས་བརྒལ་མེདཔ་ད་དེ་ནང་ལས་མཐོ་ཤོས་ར་ཐིམ་ཕུག་ལས་མི་ངོམ་དྲུག་ཐོན་མི་འདི་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་གི་ནདཔ་186་འབད་ས་ལས་ཏེ་ནདཔ་གཉིས་ཀྱི་གནས་སྟངས་འདི་ཧ་ལམ་ཚུབ་སུ་ཅིག་སྦེ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2001་སྤྱི་ཟླ་3་པ་ལས་ད་ལྟོ་ཚུན་ཚོད་ནད་གཞི་ཐོབ་མི་གི་གྱངས་ཁ་འདི་སྟོང་ཕྲག་59540་ལུ་ལྷོད་དེ་ཡོདཔ་ཨིན་རུང་ནདཔ་སྟོང་ཕྲག་59300་ལྷགཔ་ཅིག་ནད་གཞི་འདི་ལས་དྲག་སྟེ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་དང་ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཡང་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་རྒྱལ་ཁབ་ཀྱི་ལྷོ་ཕྱོགས་དང་ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་དང་གཞན་མི་ས་གནས་ཁག་ཚུ་ནང་ལུ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལྷོ་ཕྱོགས་ཁ་ཐུག་ལུ་གློག་སྐེམ་སྟེ་སྦེ་ཏེ་རླུང་འཚུབ་ཕོག་ནི་བཟུམ་ཅིག་ཡང་ཡོདཔ་ཨིན་མས། ད་ད་རུང་ར་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་གསུམ་པའི་གི་ཚེས་11་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ས་བདག་དབྱིབས་ལ་སྟོང་དང་ཞག་ངན་ནི་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། ཨིན་རུང་ཉི་མ་ཆུ་ཚོད་12་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་གི་ཚེས་12་གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཨིན་རུང་ཉི་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་ཡང་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འཛུམ་མདངས། མི་དབང་ཨ་ཞེ་ཐུགས་འདུན་ནི། ཕོ་མོ་འདྲ་མཉམ་དབང་ཚད་ཀྱི། གྲུབ་པའི་མཐའ་ཤོད་དཔོན་ཨིན་ནོ། ཕོ་མོ་འདྲ་མཉམ་དབང་ཚད་ཚུ། ཐུགས་རྗེ་ཆེན་པོའི་ཏེ་མི་འདི། རྒྱབ་སྐྱོར་གནང་ནི་དགའ་མོ་ན་ཟེར། བསམ་བཟང་པོ་རབ་ཆ་ཁྱབ་ཨིན། རྒྱལ་ཁབ་སྤུན་ཟླ་མི་སེར་ལུ་ཕྱག་ཕྱི་ཞུ་མི་འགོ་ཁྲིདཔ་དང་ནད་ཡམས་གདོང་ལེན་འབད་མི་ནང་ཡང་ཨམ་སྲུ་ཚུ་ཡང་ཚུད་དེ་ན་ཡོད། རྒྱབ་སྐྱོར་ཕུལ་གེ་ཨམ་སྲུ་ལུ། ཆ་བཞག་བསྐྱེད་གེ་ཨམ་སྲུ་ལུ། གོ་སྐབས་སྤྲོད་གེ་ཨམ་སྲུ་ལུ། ཁྱེད་ནང་ཕུལ་གེ་ཨམ་སྲུ་ལུ། ཧོ་བཀྲ་ཤིས་བདེ་ལེགས་ཞུ་ནི། ཧོ་བཀྲ་ཤིས་བདེ་ལེགས་ཞུ་ནི། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་ལཱ་གཡོག་མེད་མི་སི་ཝིལ་དང་ཨི་ལེག་ཊི་ཀལ་གྱི་བཟོ་རིགཔ་ནང་ལུ་མཐར་འཁྱོལ་མི་ཚུ་གིས་ཐིམ་ཕུག་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་6ལས་སྤྱི་ཚེས་17ཚུན་འགོ་འདྲེན་འཐབ་ནི་ཨིན་མི་ Employability Skills for Engineers གི་སྦྱོང་བརྡར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་ www.cdb.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་དེ་ཡང་སྤྱི་ཟླ་ལྔ་པའི་གི་སྤྱི་ཚེས་9དྲོ་པ་ཆུ་ཚོད་10ལས་སྤྱི་ཟླ་ལྔ་པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རླུང་འཚུབ་དང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ནང་ལུ་གློག་མེའི་ཞབས་ཏོག་མེད་པར་ལུས་ཏེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་གནོད་སྐྱོན་བྱུང་ཡོད་པའི་ས་གོ་ཚུ་ངོས་འཛིན་འབད་དེ་ལས་བྱེདཔ་ཚུ་བཙུགས་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ལཱ་ཚུ་མཇུག་བསྡུ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་དབང་འདུས་བ་འཇོ་ལུ་སྦེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ས་གོ་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་12དང་13ལུ་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17368894དང་ཡང་ན་77738273གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྨུག་ཁོང་ང་འབད་དེ་འབྲུག་པའི་གློག་བརྙན་ཚུ་ཕབ་ལེན་འབད་བཞག་སྟེ་ལོག་རྩིས་སུ། ད་རེས་ས་དྲོད་བཏང་མི་དང་ཆར་ཆུ་འབེབས་པའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེངས་བྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གིས་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གིས་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1་བཞག་དགོཔ་དང་ལྷག་པར་དུ་གློ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་དེ་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་དེ་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་ཕུ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། སྤྱི་ལོ་2021ལས་ཚུར་ང་བཅས་རའི་རྒྱལ་ཁབ་ནང་ནད་ཡམས་ཀྱི་འཇིགས་པ་ཐོན་ཏེ་ནད་ཡམས་བཀག་འཛིན་གྱི་སྒྲིག་གཞི་ཚུ་བསྟར་སྤྱོད་འབད་དགོཔ་ཐོནམ་ལས་བརྟེན་ཚོང་འབྲེལ་དང་ཞབས་ཏོག་གི་ལས་སྡེ་ཚུ་དུས་རྒྱུན་གྱི་འཛིན་སྐྱོང་འཐབ་མ་ཚུགས་པར་ལུས་མི་དེ་གིས་སྤྱིར་བཏང་མི་སྡེ་དཔལ་འབྱོར་གོང་འཕེལ་ལུ་བྱེམ་སྦོམ་སྦེ་ཕོག་པའི་ཁར་ལཱ་གཡོག་མེད་པའི་གནས་སྟངས་འདི་ཚབས་ཆེན་སྦེ་ར་ཡར་སེང་སོང་སྟེ་ཡོདཔ་ཨིན། དཀའ་ངལ་འདི་ཚུ་སེལ་ཐབས་ལུ་གཞུང་དང་འབྲེལ་ཡོད་གཙུག་སྡེ་ཚུ་གིས་འཆར་གཞི་དང་ལས་རིམ་ལེ་ཤ་བཀྲམ་སྟེ་ཕྱག་ལཱ་མཛད་བཞིན་པ་སྦེ་ར་འདུག། ལས་རིམ་འདི་ཚུ་གི་གྲས་ལས་གཅིག་འདི་ལཱ་གཡོག་ལྷན་ཁག་གི་འགོ་འདྲེན་ཐོག་ལུ་སྤྱི་ལོ་2021སྤྱི་ཟླ་10པའི་ནང་ལས་རིག་རྩལ་གོང་འཕེལ་འཆར་གཞི་ཟེར་ཤེས་ཡོན་དང་རིག་རྩལ་ལུ་གཞི་བཟུང་བའི་འཕྲུལ་རིག་དང་ལག་ཤེས་ཀྱི་སྦྱོང་བརྡར་ཅིག་འགོ་བཙུགས་ཡོད་མི་འདི་ཨིན། ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་ལས་རིམ་འདི་འགོ་བཙུགས་སྦེ་ཏེ་ཟླཝ་དྲུག་གི་ནང་འཁོད་ནང་ང་བཅས་ཀྱི་གྲུབ་འབྲས་འདི་ད་3037ལུ་ང་བཅས་ཀྱིས་ན་གཞོན་ཚུ་ལུ་སྦྱོང་བརྡར་ཕུལ་ནུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ད་ལྟོ་ཚུན་ཚོད་སྦྱོང་བརྡར་འདི་ང་བཅས་ཀྱིས་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་དོ་ལགས། རིག་རྩལ་གོང་འཕེལ་འཆར་གཞི་འདི་སོ་ནམ་དང་ཚོང་འབྲེལ་ཞབས་ཏོག་དང་བརྡ་དོན་འཕྲུལ་རིག་གློག་རིག་དང་བཟོ་སྐྲུན་གསར་བཟོ་དང་སྒྱུ་རྩལ་གློག་མེ་དང་བཟོ་གྲྭ་ལྟ་བཤལ་དང་མགྲོན་སྐྱོང་ལ་སོགས་པའི་གནད་དོན་ཚུ་གུ་སྦྱོང་བརྡར་དབྱེ་ཁག་མ་འདྲཝ་100ལྷགཔ་ཅིག་ངོས་འཛིན་དང་ཆ་འཇོག་འབད་དེ་གནང་དོ་ཡོདཔ་ད་ད་ལྟོ་ཚུན་ཚོད་ཀྱི་རིང་རིག་རྩལ་གོང་འཕེལ་གྱི་སྦྱོང་བརྡར་ནང་རྒྱལ་ཁབ་ནང་འཁོད་ལས་ཨམ་སྲུ་1275དང་ཕོ་སྐྱེས་1762ཀྱིས་གྲལ་གཏོགས་འབད་དེ་ཡོདཔ་ད་ལྷན་ཁག་གིས་འབྲུག་མི་3000ལྷགཔ་ཅིག་ལུ་སྦྱོང་ཚན་མ་འདྲཝ་70ལྷགཔ་ཅིག་ལག་ལེན་འཐབ་སྟེ་རིག་རྩལ་ཚུ་གནང་ཚར་ཏེ་ཡོདཔ་ཨིན་པས། གྲོང་གསེབ་ཀྱི་བཟུམ་ཅིག་ཨིན་པ་ཅིན་འདི་ད་ལྟོ་ང་བཅས་མར་པདྨ་དགའ་ཚལ་རྫོང་ཁག་ནང་འབད་དོ་ལགས། ཏེ་པདྨ་དགའ་ཚལ་རྫོང་ཁག་ནང་འབད་དོ། ཏེ་ལ་ལུ་ཕར་བཀྲ་ཤིས་སྒང་ནང་འབད་དོ་ལགས། ད་བཟུམ་སྦེ་ད་གཞན་གྱི་གོ་སྐབས་ད་ཕར་སྤ་རོ་ཧཱ་ནང་ལས་ང་བཅས་ཀྱི་ཁོང་གི་ཨ་ནི་ཧེ་ཇི་ལགས་གྲོང་གསེབ་ཀྱི་ཁོང་གི་ཨ་ནི་སྦྱོང་བརྡར་འདི་དགོ་པས་ཟེར་སླབ་སྦེ་ཏེ་ཨ་ནི་ཡང་ཏེ་ང་བཅས་ཀྱིས་གྲ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ད་ང་བཅས་ཀྱི་ད་གྲོང་གསེབ་མེད་པར་ང་བཅས་ཀྱི་Skills Development Program བཟུམ་ཅིག་ཨིན་པ་ཅིན་འདི་ང་བཅས་ར་གི་ད་གཞུང་གི་ཨིན་སི་ཊི་ཊུཊ་ནང་ལུ་འདི་པུ་ར་འབད་དོ་ཟེར་ཞུ་དོ་ལགས། མར་བཀྲ་ཤིས་སྒང་ལུ་ཡོད། བུམ་ཐང་ལུ་ཡོད། ཏེ་དེ་ལས་ཅིག་ནཱ་ང་བཅས་སྤུ་ན་ཁ་ཡོད། ཁུ་རུ་ཐང་ལུ་ཡོད། ཏེ་དེ་ལས་མར་གསར་སྤང་ལུ་ཡང་འབད་དོ་ཟེར་ཞུ་ནི། ཏེ་ནཱ་ཏེ་ལ་ལུ་འདི་ང་བཅས་ནཱ་ཐིམ་ཕུག་ལུ་འབད་དོ་ཟེར་ཞུ་ནི་ཨིན་ལགས། ང་བཅས་ན་གཞོན་འདི་ཚུ་གིས་ཨིན་པ་ཅིན་འདི་གདམ་ཁ་མངམ་ར་ད་ཨའི་ཊི་ཀམ་པིའུ་ཊར་ ད་དེ་ལས་གཅིག་འདི་ཏེ་གཉིས་པ་འདི་ང་བཅས་ཀྱི་ཊུ་རི་ཛམ་ཨེནཌ་ཧོསི་པི་ཊ་ལི་ཊི་ནང་ཨ་ནཱ་ལུ་གདམ་ཁ་རྐྱབ་ནི་རྐྱབ་མས་ཟེར་ཞུ་ནི་ཨིན་ལགས། ཁོང་གིས་ཁོང་གདོང་ལེན་ཨ་ནི་ཁོང་མངམ་སྤྲོ་བ་ཨ་ནཱ་སྐྱེ་འོང་མས་པ་ལགས་ཨ་ལུ་འདི་ཚུ། ཏེ་ང་བཅས་ཀྱི་བཟོ་སྐྲུན་བཟུམ་ཅིག་ཨིན་པ་ཅིན་ཏེ་ཨ་ཙི་ཙི་སྤྲོ་བ་ཉུང་སུ་སྐྱེ་འོང་མས་ལགས། ལྷན་ཁག་གིས་རིག་རྩལ་གོང་འཕེལ་ལས་རིམ་ནང་དང་འདོད་བསྐྱེད་དེ་བཅའ་མར་གཏོགས་མི་ཚུ་ལུ་ཤེས་ཚད་ཀྱི་དབྱེ་བ་མེད་པར་སྦྱོང་བརྡར་ཚུ་གནང་དོ་ཡོད་རུང་མཐོ་རིམ་ཤེས་ཚད་འཆང་མི་དང་སློབ་རིམ་10པ་ཡན་ཆད་ལུ་ཨིན་པ་ཅིན་གློག་རིག་དང་བརྡ་དོན་འཕྲུལ་རིག་གི་སྦྱོང་ཚན་ཚུ་གུ་གཙོ་རིམ་བཟུང་དོ་ཡོདཔ་ཨིན་པས། ཏེ་རིག་རྩལ་གོང་འཕེལ་གྱི་དུས་ཐུང་སྦྱོང་བརྡར་ཚུ་མཇུག་བསྡུ་བའི་ཤུལ་རང་སོའི་ལག་གཡོག་གི་གོ་སྐབས་བཟོ་ནི་དང་ཚོང་ལཱ་དང་འབྲེལ་བའི་སྦྱང་བ་ཐོབ་ནིའི་དོན་ལུ་བདུན་ཕྲག་གཉིས་ཀྱི་རིང་ཚོང་འབྲེལ་གྱི་སྦྱོང་བརྡར་ཅིག་ལྷན་ཐབས་སྦེ་གནང་དོ་ཡོདཔ་ཨིན་པས། ང་བཅས་ཀྱི་སི་ཀིལསི་ཌི་ཝེ་ལོབ་མེནཊ་པོ་རོ་གརམ་ནང་ཨིན་པ་ཅིན་ཏེ་ང་བཅས་ཀྱིས་ཁོང་གི་ཤེས་ཚད་ཨ་ཙི་ཙི་དབྱེ་བ་ཕྱེ་སྟེ་ཡོད་ལགས། ཏེ་ད་དཔེར་ན་འབད་བ་ཅིན་ཏེ་ད་བཟོ་སྐྲུན་གྱི་ནང་བཟུམ་ཅིག་ཨིན་པ་ཅིན་ཏེ་ཁོང་གི་མི་ནི་མམ་རི་ཀོ་ཡར་མེནཊ་འདི་ད་ཀི་ལཱསི་10པཱསི་ཅིག་དགོ་ཟེར་ཨ་ནི་སྦེ་ཡོད་པ་ལགས། ཏེ་དེ་ལས་གཞན་གྱི་ད་ཨའི་ཊི་དང་དེ་ལས་ང་བཅས་ཀྱི་ཨའི་ཊི་ནེཊ་ཝར་ཀིང་དང་ཨ་ནི་བཟུམ་ནང་ཨིན་པ་ཅིན་ཏེ་ཨིན་ཅི་མིན་ཅི་ཀི་ལཱསི་12པཱསི་དང་ང་བཅས་གྲེ་ཇུ་ཨེཊ་འདི་ཚུ་ལུ་བཞག་དོ་ལགས། ཏེ་ག་ཅི་ཅིག་ང་བཅས་ཁོང་རོགས་ཨ་ཙི་ཙི་རོགས་ཨ་ནི་ཨའི་ཊི་གི་བེཀ་གྲའུནཌ་དགོ་པས་ད་ཁོང་ལུ་བཞག་བཞགཔ་ཡོད་པ་ལགས། ཏེ་གཞན་འདི་ཚུ་གི་ད་ཅིག་འབདན་སོ་སོ་ཅིག་ཊུ་རི་ཛམ་ཨེནཌ་ཧོསི་པི་ཊ་ལི་ཊི་གི་སེཀ་ཊར་ནང་ཨིན་པ་ཅིན་ཏེ་ཨ་ནི་ཀི་ལཱསི་12ཀྱི་ད་ཏེ་ང་བཅས་གྲེ་ཇུ་ཨེཊ་འབད་མི་འདི་ཚུ་གིས་བཅའ་མར་གཏོགས་ཆོག་ཟེར་ཞུ་ནི་ཨིན། མ་གཞི་རིག་རྩལ་གོང་འཕེལ་གྱི་དུས་ཐུང་སྦྱོང་བརྡར་འདི་འབྲུག་མི་3000ལྷགཔ་ཅིག་ལུ་གནང་སྟེ་ཡོད་རུང་ད་ལྟོ་ཚུན་ཚོད་ཀྱི་རིང་ལུ་ལྷན་ཁག་གིས་ན་གཞོན་འབྲེལ་གཏོགས་དང་འཚོ་རྟེན་ལས་རིམ་བརྒྱུད་དེ་ལག་གཡོག་ཐོབ་མི་དང་ན་གཞོན་ལ་ལུ་ཅིག་གིས་རིག་རྩལ་ཐོབ་པའི་ཤུལ་རང་སོའི་ཚོང་ལཱ་འགོ་བཙུགས་ཏེ་ལག་གཡོག་ནང་འབྲེལ་གཏོགས་ཡོད་མི་འདི་བརྒྱ་ཆ་30དེ་ཅིག་ར་ཨིན་པས་ཟེར་ཞུ་ནི་ཨིན། ད་ལྟོ་ཚུན་ཚོད་ང་བཅས་ཀྱིས་སྦྱོང་བརྡར་འབད་ཚར་མི་ནང་ལས་ལགས་ཨེསི་ཊི་པི་ནང་ལས་འབད་ཚར་མི་འདི་ད་བརྒྱ་ཆ་ལས་ཨིན་པ་ཅིན་བརྒྱ་ཆ་31གི་བར་ན་ཨིན་པ་ཅིན་ལ་ལུ་ཁོང་ར་གི་ལ་ལུ་རོགས་ཨ་ནི་ཚོང་ཁང་ཕྱེ་སྦེ་འདུག་ལགས། ཨ་ནི་སྦེ་རེསི་ཊོ་རེནཊ་འདི་ཚུ་ཕྱེ་སྦེ་འདུག་ལགས། ཏེ་ལ་ལུ་འདི་རོགས་ཁོང་ར་གི་ཨོན་ཁྱིམ་ནང་ར་བིཛ་ནེསི་སེཊ་ཨཔ་འབད་ཏེ་ལ་ལུ་འདི་ཧོ་ཊེལ་ནང་ལས་ཕར་གོ་སྐབས་ཐོབ་ཐོབ་ཨིན་ཟེར་ཞུ་ནི་ལགས། ཏེ་བཟོ་སྐྲུན་ནང་ཨིན་པ་ཅིན་འདི་རོགས་མངམ་ར་ཀོན་སི་ཊ੍ರག་ཤཱན་སེཀ་ཊར་ནང་ལུ་གཟིགས་ཏེ་འདུག་ལགས། ཨ་ལུ་འདི་ཚུ་གིས་ད་མངམ་ར་ཁོང་གི་ཕིཌ་བེཀ་ག་ཅི་འོང་མས་ཟེར་སླབ་པ་ཅིན་ང་བཅས་ན་གཞོན་འདི་ཚུ་གིས་ད་ང་བཅས་ཀྱི་ཨེསི་ཊི་པི་འདི་ད་ལྟོ་འདི་ང་བཅས་ཀྱིས་ཁོང་ལུ་བེ་སིཀ་རྐྱངམ་ཅིག་བྱིན་དོ་པ་ལགས། ཏེ་བེ་སིཀ་འདི་བྱིན་ཞིནམ་ལས་ཏེ་ལོག་ཤུལ་ལས་ཁོང་གི་གོ་སྐབས་འདི་ཁོང་གི་རེ་བ་སྦོམ་འདི་ར་ཁོང་གི་རི་སི་ཀི་ལིང་ཟེར་ཏེ་ཨཔ་སི་ཀི་ལིང་ཟེར་ཨ་ནི་འདི་ཐོབ་ཚུགསཔ་ག་མི་ཚུགསཔ་ག་ཟེར་ཨ་ནི་སླབ་མས་ལགས། ཏེ་ཨ་ནི་འདི་ཐོབ་ཚུགསཔ་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ད་ལྟོ་འདི་ཨེསི་ཊི་པི་འདི་བེ་སིཀ་ཨིན། ཏེ་ལོག་ཤུལ་ལས་ཁོང་ར་ཨཔ་སི་ཀི་ལིང་འབད་བ་ཅིན་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། རི་སི་ཀི་ལིང་འབད་རུང་གོ་སྐབས་ཕུལ་ནི་སྦེ་ཨིན་ལགས། ཏེ་དེ་ལས་ང་བཅས་ཀྱི་ཨེསི་ཊི་པི་འདི་ལགས་སི་ཀིལསི་ཌི་ཝེ་ལོབ་མེནཊ་པོ་རོ་གརམ་འདི་ཏེ་ང་བཅས་ཀྱིས་ཏེ་ད་ཨ་ནི་པྲོ་ཇེཀཊ་ཟེར་མས་ལགས། ད་ང་བཅས་ཀྱི་ད་ང་བཅས་ཀྱི་འཆར་གཞི་བཟུམ་སྦེ་ར་ལགས་ལོ་ལྟར་མེད་པར་ང་བཅས་ཀྱིས་ང་བཅས་ན་གཞོན་འདི་ཚུ་ལུ་གོ་སྐབས་ཕུལ་ཕུལ་ས་སྡོད་འོང་ལགས། ཏེ་ཨ་ནི་འདི་གིས་ང་བཅས་ཀྱིས་མངམ་ར་ང་བཅས་ཀྱི་སི་ཀི་ལིང་པོ་རོ་གརམ་འདི་ང་བཅས་ཀྱིས་ཨེ་ནའུནསི་དང་ཨེཌ་ཝར་ཊ་ཡིཛ་རྐྱབ་ད་ལུ་འདི་ང་བཅས་ཀྱི་ཨེམ་ཨོ་ལས་བྱ་གི་ཕེསི་བུཀ་དང་དེ་ལས་ང་བཅས་ཀྱི་ཨ་ནི་གཞན་མི་ཌི་ཡ་ཧའུསི་ཀུན་གསལ་ཏེ་བི་བི་ཨེསི་ཏེ་རེ་ཌིའོ་འདི་ཚུ་ནང་ལས་ར་བྱིན་བྱིན་ས་བཞག་འོང་ལགས། ཏེ་ཁོང་ར་ཨ་ལུ་ན་གཞོན་འདི་ཚུ་ཏེ་ཁོང་ར་ག་གདམ་ཁ་འབད་རུང་ར་ཨ་ནཱ་ལས་གདམ་ཁ་འབད་ནི་ར་ཨིན་ལགས། ད་རེས་བཟུམ་ཅིག་ཨིན་པ་ཅིན་རིག་རྩལ་གོང་འཕེལ་འཆར་གཞི་འདི་རྫོང་ཁག་བརྒྱད་དེ་ཅིག་ནང་འགོ་འདྲེན་འཐབ་པའི་བསྒང་ཡོདཔ་ད་དེ་ཚུ་གི་གྲས་ལས་གཅིག་འདི་ཐིམ་ཕུག་ཀ་བ་ལྗང་ས་ནང་པའི་གསོ་བ་རིག་པའི་སློབ་ཚོགས་ནང་གསོ་རིག་ཁམས་བཟང་དང་དུས་ཐུང་སྦྱོང་བརྡར་ཅིག་འགོ་འདྲེན་འཐབ་པའི་བསྒང་ཡོད་མི་འདི་ཨིན་པས། ང་བཅས་ཨ་ནི་རིག་རྩལ་གོང་འཕེལ་གྱི་སྦྱོང་བརྡར་འདི་འབད་བ་ཅིན་ད་ང་བཅས་ཀྱི་ཡིབ་ཅིག་རྫོང་ཁག་ཁག་བརྒྱད་དེ་ཅིག་ནང་རིག་རྩལ་སྦྱོང་བརྡར་འཐབ་དོ་ཟེར་ཞུ་ནི་ཨིན་ལགས། ད་བཀྲ་ཤིས་སྒང་ལུ་འབད་བ་ཅིན་ཤིང་བཟོ་དང་འཕྲུལ་ཆས་ཀྱི་སྦྱོང་བརྡར། དེ་ལས་བཀྲ་ཤིས་གཡང་རྩེ་ལུ་འབད་བ་ཅིན་ང་བཅས་ར་བཟོ་རིག་13གྱི་ལགས་ལྷ་བྲིས་དང་དེ་ལས་ཚེམ་རྐྱབ་ནི་གི་སྦྱོང་བརྡར་འདི་ཚུ་བཀྲ་ཤིས་གཡང་རྩེ་ལུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཐིམ་ཕུག་བཟུམ་ཅིག་འབད་བ་ཅིན་ད་ཐིམ་ཕུག་བཟོ་རིག་13ནང་སྦེ་ལྷ་བྲིས་ཀྱི་སྦྱོང་བརྡར་འབད་བ་ཅིན་ལྷ་བྲིས་ཐག་བཟོ་དེ་ལས་ཚེམ་རྐྱབ་ནི་གི་ཏེ་སྤྲེལ་བཟོ་འདི་ཚུ་བཟོ་རིག་13ནང་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་མར་ཐིམ་ཕུག་འཕྲུལ་རིག་སྤེལ་ཁང་ནང་འབད་བ་ཅིན་ད་འཕྲུལ་ཆས་ཀྱི་རིགས་དང་འདྲ་བའི་གི་སྦྱོང་བརྡར་འདི་ཚུ་ཕུལ་དོ་ཟེར་ཞུ་ནི་ཨིན་ལགས། ང་བཅས་སྦྱོང་བརྡར་ནང་འགོ་བཙུགས་ཏེ་གི་སྦེ་སྟབས་ བྱ་སྟབས་མ་བདེཝ་སྦོམ་ཚུ་འདི་ག་ཅི་མ་ཐོན་ཟེར་ཞུ་ནི་ཨིན་ལགས། ཟླ་ངོ་གསུམ་གྱི་ད་སྦྱོང་བརྡར་འདི་ཨིན་པ་ཅིན་ཏེ་ང་བཅས་ཀྱི་གསོ་རིག་ཁམས་བཟང་དུས་ཐུང་སྦྱོང་བརྡར་ཟེར་ཏེ་ཟླ་ངོ་གསུམ་གྱི་རིང་ལུ་དེ་སྦེ་སྤྲོད་ནི་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ཟླ་ངོ་གསུམ་གྱི་ཏེ་སྦྱོང་བརྡར་འདི་གིས་ཏེ་ཁོང་གིས་ད་ལྟོ་མང་ཤོས་ར་ད་ལྟོ་ལས་གཡོག་ལྷན་ཁག་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ང་བཅས་ཀྱི་ནང་པའི་གསོ་བ་རིག་པའི་སློབ་ཚོགས་ཁོང་གཉིས་མཉམ་འབྲེལ་གྱི་ཐོག་ལས་ཏེ་ད་ལྟོ་དེ་སྦེ་འགོ་བཙུགས་ཏེ་གི་ཡོད་ཟེར་ཞུ་ནི། ད་འགོ་བཙུགས་ཏེ་གི་སྦེ་ཏེ་ཨིང་སྐད་ནང་ལས་འབད་བ་ཅིན་ཨཔ་སི་ཀི་ལིང་ཟེར་སླབ་མི་སྨོ་ལགས། ཨ་ནི་གི་ཨིན་པ་ཅིན་ད་ལྟོ་འགོ་དང་པ་ཨིན་ཟེར་ཞུ་ནི་ལགས། ལས་གཡོག་ལྷན་ཁག་དང་ང་བཅས་ཀྱི་ནང་པའི་གསོ་བ་རིག་པའི་གི་ཨ་ནི་མཉམ་འབྲེལ་འདི་ལགས། ཏེ་ལས་རིམ་འདི་འབད་བ་ཅིན་ཧེ་མ་ལས་འགོ་བཙུགས་ཏེ་གི་སྦེ་ད་ལྟོ་འབདཝ་ད་ལུ་ད་ལྟོ་གི་ལས་རིམ་འདི་ཐེངས་བདུན་པ་ཨིན་ཟེར་ཞུ་ནི་ང་བཅས་ཀྱི། ད་ཨ་ནི་འབདཝ་ད་ཟླཝ་གསུམ་གྱི་རིང་ལུ་ཁོང་ར་གིས་ཧེ་མ་ཏེ་ལྷབ་སྦྱང་འབད་མ་མྱོང་བའི་གི་ཏེ་ང་བཅས་ཀྱི་ཨ་རྟག་གི་ཏེ་ཕར་སློབ་གྲྭ་གི་ཤེས་ཡོན་གྱི་དང་འཁྲིལཝ་ད་ལུ་ད་ལྟོ་གི་འདི་ཏེ་གཞན་དང་མ་འདྲཝ་སྦེ་ར་ཨིན་ཟེར་ཞུ་ནི། ཏེ་ང་བཅས་ར་གི་གསོ་རིག་ཁམས་བཟང་དུས་ཐུང་སྦྱོང་བརྡར་འདི་ཏེ་ཟླ་ངོ་གསུམ་གྱི་རིང་ལུ་ཏེ་ཁོང་ར་གིས་ཏེ་སྦྱོང་བརྡར་འབད་ཚར་བའི་མཐའ་མ་ལུ་ཏེ་རང་རང་སོ་སོ་གི་མི་ཚེ་རང་མགོ་རང་འདྲོངས་སྦེ་ཏེ་ལ་ལུ་ཅིག་སྒེར་སྡེ་གི་ནང་ལས་ཕར་ཏེ་དེ་སྦེ་ཟ་ཁང་ནང་ལས་ཕར་འབད་དེ་འབད་ཟེར་རུང་ཏེ་རང་རང་སོ་སོ་གི་སྒེར་སྡེ་གི་ཨ་ནི་བཟུམ་གྱི་ཏེ་ཝེལ་ནེསི་གི་སར་བིསི་འདི་ཚུ་བཙུགས་ནི་འབད་དེ་འབད་ཟེར་རུང་ཁམས་བཟང་དང་འབྲེལ་བའི་ཡོད་པའི་གི་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཚུ་འགོ་བཙུགས་ཏེ་འབད་ཟེར་རུང་ཁོང་གིས་ཏེ་ནཱ་ལས་མར་ཟླ་ངོ་གསུམ་དེ་སྦེ་འབད་ཚར་སྦེ་ཏེ་སྦྱོང་བརྡར་འདི་འབད་ཚར་སྦེ་འགྱོ་བའི་སྒང་ལས་འདི་ཚུ་ཏེ་མ་བཏུབ་བཏུབ་སྦེ་ར་ཁོང་གིས་ཏེ་རང་མགོ་རང་འདྲོངས་སྦེ་ར་འབད་ཚུགས་ནི་གི་ཏེ་ཕན་པ་དང་ཏེ་འདི་བཟུམ་གྱི་ཕན་རླབས་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ང་ར་སྦྱོང་བརྡར་མ་འབད་བའི་ཧེ་མ་ང་ད་ན་ཧིང་ཙམ་ཅིག་མར་མཐོ་རིམ་སློབ་གྲྭ་ཚརཝ་ཅིག་ཨིན་ལགས། མར་ཕྱི་རྒྱལ་ཁབ་ཨིན་ཌི་ཡ་ལས་ལགས། ང་ར་གི་ཨ་ནི་ཆོས་ཚན་འབད་བ་ཅིན་Bachelor in Naturopathy and Yogic Sciences སླབ་མི་ཅིག་ལྷབ་ཅི་ལགས། ང་བཅས་ར་ནང་པའི་སྨན་སྨོ་ཤིག་ལགས། གསོ་བ་རིག་པ་གི་སྦེ་ཨ་ནི་གི་ཁོང་ར་གི་སྐོར་ལས་ནཱ་གི་སྨན་དང་ང་བཅས་ར་འབྲུག་རྒྱལ་ཁབ་ལུ་ཐོན་པའི་སྨན་དང་སྨོ་ཤིག་ལགས། དེ་ལས་ཁོང་ར་གི་ནཱ་འབད་བ་ཅིན་ང་བཅས་ར་ཧར་བཱལ་བཱཐ་སླབ་མས་ལགས། ཨ་ནི་ཚུ་སྐོར་ལས་དེ་ལས་ང་བཅས་ར་གི་ནད་གཞི་འདི་སྨོ་ཤིག་ལགས། ང་བཅས་ར་གི་ཌའིཊ་དང་ཟས་སླབ་མས་ལགས། ཌའིཊ་དང་བི་ཧེ་ཝིར་དང་ཐུརུ་ཨ་ནི་སྦེ་ག་དེ་སྦེ་སངས་ཚུགསཔ་ཨིན་ན་ག་དེ་སྦེ་ཕན་ཐོགསཔ་ཨིན་ན་ཨ་ནི་འདི་ཚུ་སྐོར་ལས་སྟོནམ་མས་ལགས། ད་རེས་ནངས་པ་སྨོ་ཤིག་ལགས། ང་བཅས་ར་འབྲུག་རྒྱལ་ཁབ་འདི་ཡར་རྒྱས་འགྱོཝ་ད་གཅིག་ཁར་སྨོ་ཤིག་ལགས། ད་ང་བཅས་ར་ད་དཔེ་འབད་བ་ཅིན་རྐང་ཚིགས་ལག་ཚིགས་ན་མི་སྒལ་ཏོ་ན་མི་མགུ་ཏོ་ན་མི་ཨ་ནི་འདི་དང་བསྟུན་ཏེ་སྦེ་ནདཔ་ལེ་ཤ་འོང་མས་ལགས། ཏེ་འདི་ཚུ་ང་བཅས་ཕར་སྨན་ཁང་ནང་འགྱོ་འབད་བ་ཅིན་ད་ཡུད་ཙམ་ཅིག་དེ་ལས་ཙམ་དྲགཔ་མས་ལགས། ཏེ་ང་བཅས་ར་ཨ་ནི་སྦེ་དྲག་དགོཔ་སྦེ་དེ་ལས་སྨན་འདི་ཚུ་བཟའ་ཨ་ནི་འབད་བ་ཅིན་སྨོ་ཤིག་ལགས། ཏེ་ང་བཅས་ར་སའིཌ་ཨི་ཕེཀཊ་ཟེར་མི་ཅིག་འོང་འདུག་ལགས། ཏེ་ཨ་ནི་འདི་མ་ཐོབ་པར་འབད་ནི་འདི་སྦེ་ཨ་ནི་སྦེ་འབད་ནི་འདི་ནཱ་ལས་ཀོརསི་འདི་ལྷབ། ཏེ་ནཱ་གི་ཨ་ནི་ཕན་པ་འདི་ཚུ་འབད་བ་ཅིན་ལགས་སའིཌ་ཨི་ཕེཀཊ་ཟེར་མིན་འདུག་ལགས། ག་ནི་ཡང་ལགས། ད་ང་བཅས་ར་ནེ་ཅུ་ར་ལི་སྦེ་ཐོན་ཐོནམ་མས་ལགས། རང་བཞིན་གྱིས་སྦེ་ཐོན་མི་སྨན་དང་དེ་ལས་ང་བཅས་ར་གི་ཆུ་འབག་ནི་ལ་སོགས་པ་དེ་ལས་རྐང་ཁབ་རྐྱབ་ནི་ལ་སོགས་པ་དེ་ལས་ཀམ་པྲེ་ཤཱན་འདི་ཚུ་གིས་ཨ་ནི་འབད་བ་ཅིན་ཨ་ནི་ག་ཅི་ལོ་ཕན་ཐོགས་པས་ལགས། དེ་ལས་འདི་འབད་ནི་འདི་གིས་ཏེ་ང་བཅས་ར་ད་ནཱ་ལས་མཐར་འཁྱོལ་སྦེ་ཨ་ནི་འབད་བ་ཅིན་ད་ང་ར་གི་འཆར་གཞི་འབད་བ་ཅིན་ཨ་ནི་བིཛ་ནེསི་ཆུང་ཀུ་ཅིག་འགོ་བཙུགས་མི་ཚུགས་ག་ཟེར་ཨིན་ལགས། ཏེ་བིཛ་ནེསི་འགོ་བཙུགས་མ་ཚུགས་ཏེ་འབད་རུང་སྨོ་ཤིག་ལགས། ད་ང་བཅས་ར་གི་རྒྱལཔོ་གིས་གསུངས་དོ་བཟུམ་མངའ་བདག་རྒྱལཔོ་གིས་གསུངས་དོ་བཟུམ་སྦེ་མས་ལགས། ཏེ་ཕྱི་རྒྱལ་ཁབ་ལས་ཕར་འགྱོ་ཨ་ནི་འབད་རུང་རང་རིག་རྩལ་ཅིག་ཡོད་པ་ཅིན་སྨོ་ཤིག་ལགས། གནམ་མེད་ས་མེད་ཕན་ཐོགས་པས་ཟེར་མས་ལགས། ཏེ་ཨ་ནི་བཟུམ་ཅིག་འཆར་གཞི་ཅིག་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། བཅའ་མར་མ་གཏོགས་པའི་ཧེ་མ་འདི་སློབ་རིམ་12པ་མཇུག་བསྡུ་སྦེ་སྦེ་གཡུས་ཁར་ཕམ་ལུ་ཆ་རོགས་འབད་སྦེ་སྡོད་ལགས། ཏེ་དེམ་ཅིག་གི་བར་ན་ལུ་ལཱ་གཡོག་ལྷན་ཁག་གིས་ཨ་ནི་གསལ་བསྒྲགས་ཨ་ནི་གནང་སྟེ་འབདཝ་ལགས། ང་བཅས་ཨ་ནི་གསོ་བ་རིག་པ་གི་ནང་ཨ་ནི་སྤྲོ་བ་ཡོད་པ་ཅིན་ཟེར། ཏེ་ང་འདི་ཨ་ནི་སྤྲོ་བ་ཡོད་སྦེ་སྦེ་དེ་ལས་ཨ་ནི་བཅའ་མར་གཏོགས་སྦེ་ཐོབ་ཅི་ལགས། ཏེ་སེམས་གནམ་མེད་ས་མེད་སྤྲོ་བ་བྱུང་སྦེ་ཏེ་ནཱ་བཅའ་མར་གཏོགས་ཅི་སྨོ་ལགས། བཅའ་མར་གཏོགསཔ་ད་རུང་ནཱ་གི་སློབ་དཔོན་འདི་ཚུ་གིས་ཨ་ནི་སྦྱོང་བརྡར་འདི་ཚུ་ལེགས་ཤོམ་ར་གནངམ་མས་ལགས། ཏེ་དཔེ་ཆ་འདི་ཚུ་འབད་རུང་ག་ཅི་དུས་ཚོད་ཁར་བྱིན་ཏེ་ཁོང་ར་གཞན་འདི་ཏེ་དུས་ཚོད་མིན་ནུག་ལགས། དེ་འབད་རུང་ང་བཅས་ལུ་ང་བཅས་ན་གཞོན་འདི་ཚུ་གི་དོན་ལུ་ཨ་ནི་གཟིགས་སྦེ་སྦེ་ཏེ་ཨ་ནི་ག་ཅི་ལོ་ག་ར་བསྟུན་གནང་ནི་འདུག་ཟེར་ཞུ་ནི་ལགས། ཏེ་ང་གིས་འདི་ག་ཅི་ལོ་ཨ་ནི་ཧེ་མ་ཚ་བཅུད་ཀྱི་ཚ་བཅུད་ཟེརཝ་ད་ང་བཅས་འདི་ཚ་བཅུད་ཨ་ནི་ཅིག་ཙམ་ཅིག་སྦེ་མནོ་དེས་ལགས། དེ་འབད་རུང་ཚ་བཅུད་འདི་ཚུ་ག་བཟུམ་ཡོད་ག་ག་ར་ཨ་ནི་སྟོན་གནང་ནི་འདུག་ཟེར་ཞུ་ནི་ལགས། ཏེ་ང་ར་གི་ནཱ་ལུ་ག་ཅི་སྦེ་ཨ་ནི་དམིགས་གཏད་ངོ་མ་ག་ཅི་བསྐྱེད་སྦེ་འོང་ཡི་ཟེར་སླབ་པ་ཅིན་འདི་ད་ད་རེས་ནངས་པ་འདི་ན་གཞོན་འདི་ཚུ་གཡོག་མ་ཐོབ་པར་ཨ་ནི་གནམ་མེད་ས་མེད་དཀའ་ངལ་བྱུང་སྦེ་སྡོད་མི་སྨོ་ལགས། ཏེ་རང་གི་གཞུང་གི་གཡོག་ལུ་ར་སྒུག་སྦེ་སྡོད་དགོ་པ་ཅིན་འདི་ད་ལངམ་ཚུགས་པས་པ་ལགས། ཏེ་ང་ར་གི་རེ་བ་ལས་འབད་བ་ཅིན་ཕར་གཡུས་ཁར་ལོག་འགྱོ་སྟེ་ཨ་ནི་བིཛ་ནེསི་ཆུང་ཀུ་ཅིག་ཨ་ནི་སྦེ་བཙུགས་སྡོད་ཚུགས་པ་ཅིན་ཟེར་ཨ་ནི་གི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་བཟོ་རིག་13པའི་ཁང་ནང་འཐག་བཟོ་དང་ཚེམ་བཟོ་ལྷ་བྲིས་དང་པ་ཏྲ་སྤྲོས་བཟོ་ཚུ་ནང་ལུ་དུས་ཡུན་ཟླ་ངོ་གསུམ་གྱི་རིང་ལུ་དུས་ཐུང་སྦྱོང་བརྡར་ཚུ་འགོ་འདྲེན་འཐབ་པའི་སྒང་འདུག། ཧེ་མ་འབད་ཡི་ལགས། ང་དགའ་བ་གླིང་ནང་ཨ་ཞེ་གིས་སྦེ་ཟླཝ་གཅིག་འབད་ཡི་ལགས། ང་ག་ར་འབད་རུང་ར་ཨ་ནི་བཟུམ་ལགས་སྦྱོང་བརྡར་ཅིག་འབད་འབད་ཚར་འབད་ཚར་བའི་ཤུལ་མ་ཏེ་དེ་བཀོ་མ་བཞག་སྦེ་སྦེ་འཕྲོ་མཐུད་དེ་ར་འབད་ནི་ཟེར་ཞུ་ནི་སྦེ་ཨིན། ནཱ་སྦྱོང་བརྡར་ནང་བཅའ་མར་མ་གཏོགས་ཧེ་མ་འདི་ཏེ་ཁྱིམ་ནང་ར་སྡོད་ཡི་ལགས། ང་བཅས་ར་ཌེང་ནང་གི་ལཱ་འདི་སྦྱང་ཞིནམ་ལས་དེ་ལས་ཁྱིམ་ནང་སྡོད། དེ་ལས་ཨ་ནི་མི་དབང་མངའ་བདག་རྒྱལཔོ་གིས་སྨོ་ལགས། ད་ ད་ལྟོ་ཚུན་ཚོད་བར་ན་ང་བཅས་སྐྱིད་སྡུག་ཞུ་སྟེ་ར་བཞག་སྟེ་ཡོད་ལགས། ད་ང་བཅས་ར་སྦྱོང་བརྡར་འདི་ཨ་ནི་ང་བཅས་ར་གི་ཨ་ནི་གཙོ་འཛིན་ཡོད་པ་ལགས། གཙོ་འཛིན་གྱིས་སྦེ་འགོ་འདྲེན་འཐབ་སྦེ་དེ་ལས་ང་བཅས་ར་གིས་ཨ་ནི་ང་བཅས་ར་གུ་རུབ་ཅེཊ་ཅིག་བཟོ་ཡི་ལགས། ང་བཅས་ར་ཌེང་གི་ཨ་ལུ་འདི་ཚུ་ག་ར་ལགས། ང་བཅས་ར་ལཱ་འབད་མི་འདི་ཚུ་ག་ར་གུ་རུབ་ཅེཊ་ཅིག་བཟོ། དེ་ལས་ཨ་ནཱ་ལས་སྦེ་ཨ་ནི་ལེ་བར་དང་གཅིག་ཁར་སྦེ་བློ་སླབ་སྦེ་དེ་ལས་སྦྱོང་བརྡར་ཡོད་ཟེར་ཨ་ནཱ་ལས་བཅའ་མར་གཏོགས་ཡི་ལགས། ང་ར་བཟུམ་ཅིག་འབད་བ་ཅིན་འདི་སྨོ་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ར་གྲོགས་རམ་ཅིག་འབད་བ་ཅིན་ཨ་ནི་ང་བཅས་ར་ནཱ་ལས་སྦྱོང་བརྡར་མཇུག་བསྡུ་ཅིག་ལས་ལགས། ཨ་ནི་དངུལ་གྱི་གྲོགས་རམ་སྨོ་ལགས། ད་ང་བཅས་ར་ཨ་ནི་མེ་ཤིན་ཉོ་དགོ་པས་སྨོ་ལགས། ཏེ་ཨ་ནི་འབདཝ་ད་ང་བཅས་ལུ་ཐོན་ཁུངས་ཡང་མིན་ནུག་སྨོ་ལགས། ཨ་ནི་འབད་ནི་མེ་ཤིན་གྱི་གྲོགས་རམ་ཅིག་འབད་བ་ཅིན་ང་བཅས་ར་ཚོང་ལཱ་ང་བཅས་ར་གིས་འགོ་བཙུགས་ནི་གི་ང་ར་གི་བསམ་འཆར་ད་ཨ་ནི་སྦེ་ཡོད་ལགས། ཧེ་མ་ང་ཌའིང་ནང་ལཱ་འབད་དེ་ཡོད་ལགས། ཏེ་ད་ཌའིང་ནང་འདི་ཀློ་སི་རྐྱབ་སྦེ་འབདཝ་ད་ཏེ་ང་ར་ཚེམ་གྱི་སྦྱོང་བརྡར་ཅིག་ཏེ་རྒྱལ་ཁབ་ཀྱི་ཁ་ཐུག་ལས་གནང་སྦེ་འབདཝ་ད་ཏེ་ད་ལྟོ་ཚེམ་གྱི་སྦྱོང་བརྡར་ཅིག་འབད་དོ་ལགས། ཏེ་ཚེམ་གྱི་སྦྱོང་བརྡར་འདི་འབད་སྦེ་ཏེ་ཤུལ་མ་ཏེ་འབད་ཚུགས་པ་ཅིན་ཚེམ་ཁང་ཅིག་བཙུགས་སྦེ་སྡོད་ནི་གི་མནོ་བསམ་ཡོད་ལགས། ཏེ་འབད་མ་ཚུགས་པ་ཅིན་རོགས་ཀྱི་ཚེམ་ཁང་ནང་ལུ་ཕར་ལཱ་འབད་སྦེ་སྡོད་ནི་གི་མནོ་བསམ་ཡོད་ལགས། འབྲི་ལྷག་ཙམ་ཅིག་གིས་མི་བཏུབ་པས་ལགས། ད་ཨ་ནི་ཚུ་ཡང་ཏེ་རིག་རྩལ་ཅིག་མས་ལགས། ཨ་ནི་འབད་ནི་དེ་གིས་ཏེ་རང་གིས་ལྷབ་བཞག་པ་ཅིན་ཁེབ་ས་ཅིག་འོང་ནི་མས་མནོ་སྟེ། ད་ཨ་ནི་བཟུམ་ལྷབ་ནི་གི་གོ་སྐབས་ཐོབ་སྟེ་དཔའ་ཉམས་གནམ་མེད་ས་མེད་ར་སྦོམ་སྦེ་ར་སྐྱེས་ཡི་ཟེར་ཞུ་དོ་ལགས། ང་ར་འབད་བ་ཅིན་ཤིང་ཚོན་གྱི་ནང་བཅའ་མར་གཏོགས་ཏེ་ཡི་ཟེར་ཞུ་དོ་ལགས། ག་དེ་སྦེ་སླབ་པ་ཅིན་ཏེ་ཨ་ཙི་ཅིག་ཨ་ནི་འདི་འགྱོ་བ་སྦྱང་བ་ཚུད་ནི་བཟུམ་ཅིག་མཐོང་། ཏེ་ཨ་ཙི་ཤུལ་ལས་མ་འོངས་པ་ནང་ཁེབ་ས་ཅིག་འོང་ནི་སྦེ་ཨ་ནི་སྦེ་མཐོང་ཡི་ལགས། ཏེ་ནཱ་ལས་སྦྱང་བ་འབད་ཞིནམ་ལས་ཏེ་ཡུདཔ་ཅིག་ཟླ་ངོ་གསུམ་དེ་ཅིག་གི་རིང་སྦྱང་བ་འབད་ཞིནམ་ལས་ཏེ་མ་པ་འཆར་གཞི་ཟེར་འདི་དང་འདི་ཟེརཝ་ཅིག་ག་ནི་ཡང་མེད་ལགས། ཨིན་རུང་ཡང་ཏེ་རང་གི་གདོང་ཁར་ཚུད་པའི་གི་ད་དེ་བཟུམ་བཏང་ནི་གི་གོ་སྐབས་རེ་ཐོབ་པ་ཅིན་ཏེ་ཐོགས་པ་མེད་པ་སྦེ་བཏང་ཚུགས་ནི་གི་གོ་སྐབས་ཅིག་འོང་ནི་མས་ཟེར་ཨ་ནེམ་ཅིག་ལགས། ང་བཅས་ར་གི་ཏེ་ལ་ཡུལ་ལྷན་ཁག་འཕྲུལ་རིག་ཤེས་ཡོན་ལས་ཁུངས་ཀྱི་ཁ་ཐུག་ལས་ཏེ་འགོ་འདྲེན་གྱི་ཐོག་ལུ་འབད་ཞིནམ་ལས་ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་SDPཟེར་མ་པ་ཨིང་སྐད་ནང་འབད་བ་ཅིན་ཏེ་རྫོང་ཁ་ནང་འབད་བ་ཅིན་ང་བཅས་ར་གི་ཏེ་རིག་རྩལ་གོང་འཕེལ་གྱི་ཏེ་འཆར་གཞི་ལས་རིམ་ཟེར་དེ་སྦེ་ཨིན་པས། ཏེ་ཨ་ནི་འབདཝ་ད་ཨ་ནི་ང་བཅས་ད་ལྟོ་ང་བཅས་རྒྱལ་ཁབ་ཏེ་མཐའ་དབུས་མེད་པར་ག་ཏེ་ལུ་ཡང་ཏེ་ཨ་ནི་SDPགི་འདི་ཏེ་དར་སྤེལ་ཁང་དང་འཕྲུལ་རིག་ཤེས་ཡོན་ལས་ཁུངས་ནང་ལུ་ཕར་འགོ་འདྲེན་ཐོག་ལུ་སྦེ་ཏེ་ཕུལ་ཏེ་ཡོད། ཏེ་ཨིན་མི་ནང་ལས་ད་ལྟོ་ང་བཅས་ནཱ་ཟུར་13་སྤེལ་ཁང་ནང་ལུ་འབད་བ་ཅིན་ཏེ་ཨ་ནི་ང་བཅས་ཀྱི་SDPའདི་ཏེ་ད་གནམ་མེད་ས་མེད་ཏེ་ནཱ་ལུ་ང་བཅས་ཀྱི་ནཱ་ང་བཅས་ཀྱི་ཟུར་13་སྤེལ་ཁང་ཁ་ཐུག་ལས་འབད་བ་ཅིན་ཏེ་SDPའདི་ད་ལྟོ་ང་བཅས་ཀྱི་ཏེ་སྡེ་ཚན་ལྔ་ནང་ལུ་ཏེ་ཕུལ་ཏེ་སྦྱོང་བརྡར་ཕུལ་ཏེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་སྡེ་ཚན་ལྔ་འདི་འབད་བ་ཅིན་ཏེ་གཅིག་ང་བཅས་ལྷ་བྲིས་སྡེ་ཚན་ནང་ལུ་ཏེ་SDPགིས་ཕུལ་དོ། ཏེ་པ་ཏྲ་ནང་ཕུལ་དོ། བཙེམ་བཟོ་ནང་ལུ་ཕུལ་དོ། ཏེ་འཐག་བཟོ་ཏེ་གཅིག་ང་བཅས་སྤྲོས་བཟོ་འབདཝ་ད་ད་ལྟོ་ང་བཅས་ཀྱི་SDPའདི་སྡེ་ཚན་ལྔ་གི་ཐོག་ལུ་སྦེ་ཏེ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་དེ་ང་བཅས་ཀྱི་བསམ་འཆར་འདྲ་མིན་སྣ་ཚོགས་སྦེ་འདུག་ཟེར་ཞུ་ནི་ལགས། མ་པ་ཐད་ཀར་དུ་དེ་གི་བརྒྱ་ཆ་ལས་100་སྦེ་ཏེ་ཕན་ཐོགས་ཚུགས་ག་ཟེར་བ་ཅིན་ཏེ་ང་གིས་ཞུ་མི་ཤེས་པས། ཨིན་རུང་ད་མང་ཆེ་བ་གིས་ཏེ་ང་བཅས་ཨ་ནི་སྦེ་བསམ་འཆར་ཉན་ད་ང་བཅས་ར་འགོ་འདྲེན་འཐབ་ང་བཅས་ར་སློབ་ཁང་རེ་རེ་བཞིན་དུ་ནང་ལུ་ཏེ་ཁོང་ཨ་ནི་SDPནང་བཅའ་མར་གཏོགས་མི་ཆ་ཁྱབ་ལུ་ཏེ་བསམ་འཆར་ཉན་འབདཝ་ད་ཁོང་ཁ་ཐུག་ལས་ཏེ་ཨ་ནི་འདི་ད་རེས་ཏེ་གནམ་མེད་ས་མེད་གནས་སྐབས་ཐབས་ཤེས་རིག་པ་ཏེ་སྲིད་བྱུས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཁོང་ག་ར་ཏེ་ཨ་ནི་བཅའ་མར་གཏོགས་མི་ཆ་ཁྱབ་གནམ་མེད་ས་མེད་ཏེ་སེམས་དགའ་སྟེ་འདུག་ཟེར། ཨིན་རུང་ཏེ་ད་ལྟོ་ལས་ཕར་གྱི་ཁོང་ལུ་ཕན་ཐོགས་བྱུང་ཚུགས་ནི་མི་ཚུགས་ནི་འདི་ད་གཙོ་བོ་ར་ད་རང་སོའི་གི་སྤྲོ་བ་རང་སོའི་གི་དང་འདོད་ལུ་རག་ལས་ནི་མས་པ་ལགས། ཏེ་ཨ་ནི་འབདཝ་ད་ཏེ་ད་བརྒྱ་ཆ་ལས་100་ཕན་ཐོགས་ཚུགས་ཟེར་སླབ་མི་ཚུགས། ཨིན་རུང་ཏེ་ད་70་ལྷགཔ་འདི་ཏེ་ཕན་ཐོགས་ཚུགས་འོང་ཟེར་ཁོང་ར་གི་བསམ་འཆར་འདི་དེ་སྦེ་བཤད་ནི་འདུག་ཟེར་ཞུ་ནི་ལགས། རིག་རྩལ་གོང་འཕེལ་འཆར་གཞི་གཞན་མི་ཅིག་འདི་ཐིམ་ཕུག་བཟོ་རིག་སྦྱོང་བརྡར་སྤེལ་ཁང་ནང་ཟླ་ངོ་དྲུག་གི་དོན་ལུ་ད་རེས་གློག་འཕྲུལ་གྱི་སྦྱོང་བརྡར་ཅིག་འབད་བའི་བསྒང་ཡོད་མི་འདི་ཨིན་པས། ད་ལྟོ་གི་སྦྱོང་བརྡར་འབད་བ་ཅིན་ང་བཅས་ཨེར་ཀོན་ཌི་ཤཱན་ཨེནཌ་རི་ཕི་ཇི་རེ་ཤཱན་ཟེར་ལོ་ལགས། ད་ཨ་ནཱ་མ་པ་འདི་ཐོ་བཀོད་འདི་ཨ་ལོ་30་གི་ཐོ་བཀོད་འབད་ནུག། ཏེ་ནཱ་འོངམ་ད་འདི་ཨ་ལོ་མི་ཨ་ལོ་16་གི་ནང་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ཨ་ནི་གི་སྦྱོང་བརྡར་འདི་ད་ང་བཅས་ཀྱི་SDPRECགི་ཤོཊ་ཀོརསི་གི་སྦྱོང་བརྡར་ནང་སྦྱོང་བརྡར་འདི་ཟླ་ངོ་འབད་བ་ཅིན་ཟླ་ངོ་དྲུག་གི་ད་སྦྱོང་བརྡར་ཨིན་ཟེར་ཞུ་ནི་ལགས། ཟླ་ངོ་དྲུག་གི་ནང་འཁོད་ནང་ཁོ་ཚུ་གིས་ག་ཅི་ར་ལྷབ་ཚུགས་ཟེར་བ་ཅིན་ད་དང་པར་དུ་ཕཱན་ཌ་མེན་ཊཱལ་བེ་སིཀ་ཨི་ལེག་ཊི་སི་ཊི་དེ་ལས་མེ་ཀེ་ནི་ཀཱལ་གྱི་དེ་ལས་རི་ཕི་ཇི་རེ་ཤཱན་གྱི་ཕཱན་ཌ་མེན་ཊཱལ་ཨིན། ཏེ་ད་ཨ་ནི་ནང་ན་ལས་མང་ཤོས་ར་ང་བཅས་ཀྱི་རི་ཕི་ཇི་རེ་ཤཱན་དང་ཨེར་ཀོན་ཌི་ཤཱན་གྱི་ང་བཅས་གཙོ་བཏོན་དོ་ཟེར་ཞུ་ནི་ལགས། ད་འདི་ནང་ལུ་ག་ཅི་ག་ཅི་ར་ལྷབ་ནི་གི་གོ་སྐབས་འདུག་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་ཁྱེག་སྒྲོམ་ཕི་རིཇ་ཟེརཝ་མས། ཏེ་ཁྱེག་སྒྲོམ་དང་ཏེ་ཨེར་ཀོན་ཌི་ཤ་ནར་འདི་ཚུ་བཅོ་ཁ་རྐྱབ་ནི་དེ་ལས་གསརཔ་བཙུགས་ནི་འདི་ཚུ་གི་སྐོར་ལས་ཏེ་ཡོན་ཏན་འདྲ་མ་འདྲཝ་ག་ར་ཐོབ་པས་ཟེར་ཞུ་ནི་ལགས། ད་ང་ར་ནཱ་སྦྱོང་བརྡར་འདི་མཇུག་བསྡུ་ཅི། ཏེ་ང་ར་གི་ ཁྱད་ཆོས་འདི་ཏེ་སོ་ནམ་གྱི་ནང་འབད་ནི་འདི་གིས་ཏེ་ང་བཅས་ར་སོ་ནམ་གྱི་ལཱ་འབདཝ་ད་ལུ་ད་ང་བཅས་ར་གི་ཨིང་སྐད་ནང་ལས་ཞུ་བ་ཅིན་ད་ཨར་ཊི་ཕི་ཤལ་ཨེཊ་མོ་སི་ཕི་ཡར་ཟེར་སླབ་མས། ཨར་ཊི་ཕི་ཤལ་ཨེཊ་མོ་སི་ཕི་ཡར་བཟོ་ནི་གི་གོ་སྐབས་ཅིག་ཡང་འདུག་ཟེར་མནོ་སྟེ་གིས་སྦེ་ང་ནཱ་བཅའ་མར་གཏོགས་ཡི་ཟེར་ཞུ་ནི་ལགས། ད་རེས་ནཱ་སྦྱོང་བརྡར་ནང་མ་འོངམ་གི་ཧེ་མ་གཡུས་ཁར་ཕམ་དང་གཅིག་ཁར་དེ་སྦེ་ར་སྡོད་ཡི་ལགས། སྦྱོང་བརྡར་འགོ་བཙུགས་སྦེ་ང་བཅས་བདུན་ཕྲག་གཉིས་ཙམ་ཅིག་འགྱོ་ཡི་ལགས། ཏེ་ཁ་ཙ་ཁ་ཉིནམ་མ་པ་ཨ་ནི་ཨོན་ལའིན་གུ་གཱལ་ཀི་ལཱསི་ནང་ཟླཝ་གཉིས་ཨ་ནི་བལྟ་ཡི་ལགས། ཏེ་བདུན་ཕྲག་གཉིས་བརྒལ་མ་འགྱོ། གནམ་མེད་ས་མེད་སྤྲོ་བ་འདུག་ལགས། ལྷན་ཁག་གིས་འབྲུག་མི་ན་གཞོན་ཚུ་གི་རྒྱུད་ལུ་རིག་རྩལ་དང་ལྕོགས་གྲུབ་གོང་འཕེལ་གཏང་ཐབས་ལུ་འབྲེལ་བ་ཡོད་མི་དང་སྤུས་ཚད་ལྡན་པའི་རིག་རྩལ་སྤྲོད་ནི་དམིགས་གཏད་བསྐྱེད་དེ་རིག་རྩལ་སྦྱོང་བརྡར་ཚུ་འཇམ་ཏོག་ཏོ་སྦེ་ཐོབ་ཚུགསཔ་བཟོ་སྟེ་ཡོད་རུང་གོ་སྐབས་ལེན་མི་ཆེམ་ཅིག་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་པས། དེ་གུ་བཟོ་སྐྲུན་དང་འབྲེལ་བའི་སྦྱོང་ཚན་ཚུ་ལུ་དང་འདོད་དང་སྤྲོ་བ་བསྐྱེད་དེ་བཅའ་མར་གཏོགས་མི་མེད་པའི་དཀའ་ངལ་ཐོན་དོ་ཡོདཔ་ཨིན་པས། དཀའ་ངལ་ཟེར་རུང་འདི་ད་ལྟོ་ཚུན་ཚོད་ང་བཅས་ཀྱི་བཟོ་སྐྲུན་གྱི་ནང་འདི་ཨིན་ལགས། དཀའ་ངལ་འདི་ལགས། ག་ཅི་ཅིག་བཟོ་སྐྲུན་གྱི་ནང་འདི་ང་བཅས་ན་གཞོན་འདི་ཚུ་གིས་མངམ་གིས་ར་ཁོང་ཨ་ནི་སྤྲོ་བ་ལེན་མི་བཏུབ་པས་ལགས། ཏེ་སྤྲོ་བ་མ་ལེན་མི་འདི་ཡང་ཏེ་མངམ་གིས་ར་ཏེ་ག་ཅི་ལོ་ང་བཅས་ད་མར་ཨིང་སྐད་ནང་ལས་ཞུ་བ་ཅིན་ད་ཀོན་སི་ཊ꯭ރག་ཤཱན་སའིཊ་ཟེར་སླབ་མས་སྨོ་ལགས། ཨ་ནཱ་ལུ་ཁོང་གནམ་མེད་ས་མེད་ལཱ་ཤུགས་སྦོམ་བཏོན་དགོཔ་འདི་གིས་ཨ་ནི་གིས་མེན་ག་ཟེར་མནོཝ་མས། དེ་འབདཝ་ད་ཁོང་གིས་ར་ཐོབ་ཐང་དང་ཨ་ནི་ཚུ་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་ཨིན་ལགས། བཟོ་སྐྲུན་གྱི་ལཱ་འདི་ནང་ལགས། ཏེ་དེ་རུང་ང་བཅས་ཀྱི་བཟོ་སྐྲུན་གྱི་ལཱ་ནང་འདི་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ཡང་ཁོང་ཐོབ་ཐང་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལུ་དཀའ་ངལ་འདི་ར་ད་བཟོ་སྐྲུན་ནང་ཨིན་ལགས། བཟོ་སྐྲུན་ནང་ང་བཅས་ཀྱིས་ཨ་ནི་རིག་རྩལ་གྱི་སྦྱོང་བརྡར་བྱིནམ་ད་ལུ་ཁོང་20 གི་ཙམ་ཅིག་ཁོང་གིས་བཅའ་མར་གཏོགས་མས་པ་ལགས། ཏེ་ད་ཨ་ནི་གི་དོན་ལས་ང་བཅས་ཀྱིས་ད་ལྟོ་གི་གནས་སྟངས་ནང་ཨིན་པ་ཅིན་འདི་ད་ཁོང་གི་དོན་ལས་ག་ཅི་ར་འབད་དོ་ཟེར་སླབ་པ་ཅིན་འདི་ང་བཅས་ཀྱིས་ད་ལྟོ་ཨིང་སྐད་ནང་ཞུ་བ་ཅིན་ད་ཨེཌ་ཝོ་ཀེ་སི་ཟེར་སྨོ་ལགས། ཏེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་ར་བྱིན་དོ་ཟེར་ཞུ་དོ་ལགས། ད་ང་བཅས་ཀྱིས་ན་གཞོན་འདི་ཚུ་ལུ་གོ་སྐབས་མངམ་ཕུལ་ནི་གི་དོན་ལས་ལགས། ཏེ་དེ་ལས་ང་བཅས་ཀྱིས་རྣམ་པ་སྣ་ཚོགས་སྦེ་ལགས། ང་བཅས་ཀྱིས་སྦྱོང་བརྡར་མ་འདྲཝ་མ་འདྲཝ་སྦེ་ཨ་ནི་ཧ་ལམ་ཅིག་ཕུལ་དོ་ཟེར་ཞུ་དོ་ལགས། ད་པྲོ་གརམ་དང་ཀོརསི་ཟེར་སླབ་མས་པ་ལགས། ཀོརསི་ནང་ཧ་ལམ་ཅིག་སྦྱོང་བརྡར་བྱིན་དོ། ཏེ་དེ་ཐོག་ཁ་ལས་ང་བཅས་ཀྱིས་ཁོང་གི་དོན་ལས་ད་མངམ་བཅའ་མར་གཏོགས་ནི་གི་དོན་ལས་ང་བཅས་ཀྱིས་ཁོང་སྦྱོང་བརྡར་ནང་འཛུལ་ནི་གི་དོན་ལས་བཅའ་མར་གཏོགས་ནི་གི་དོན་ལས་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཧ་ལམ་ཅིག་ག་ཏེ་རྫོང་ཁག་རྫོང་ཁག་ནང་འགྱོ་སྦེ་གོ་བ་བརྡ་སྤྲོད་སྤྲོད་དོ་ཟེར་ཞུ་ནི་ལགས། ཏེ་དེ་ལས་དེ་མ་ཚད་ཏེ་ང་བཅས་ཀྱི་གཡུས་སྒོ་ནང་ཡང་གྲོང་གསེབ་ཀྱི་རིག་རྩལ་གོང་འཕེལ་ཟེར་ཞུཝ་མས་པ་ལགས། ཨ་ནི་ཡང་ང་བཅས་ཀྱི་ན་གཞོན་དང་ང་བཅས་ཀྱི་ཕར་གཡུས་སྒོ་སྡོད་མི་གི་མི་སེར་འདི་ཚུ་ལུ་ང་བཅས་ཀྱིས་ཕུལ་དོ་ལགས། དེ་ཡང་ང་བཅས་ཀྱི་རྫོང་ཁག་ཆ་མཉམ་ལུ་ར་ད་ལྟོ་ཚུན་ཚོད་འདི་ང་བཅས་ཀྱི་རྫོང་ཁག་20 ནང་ལས་ང་བཅས་ཀྱི་རྫོང་ཁག་བདུན་དེ་ཅིག་ནང་ལུ་འདི་ཕུལ་ཡི་ལགས། ཏེ་ད་ང་བཅས་ཀྱིས་ཁྱབ་ཚུགས་པ་ཅིན་འདི་རྫོང་ཁག་20 ནང་ལུ་ར་པུ་ར་ང་བཅས་ཀྱི་ཨ་ནི་གྲོང་གསེབ་ཀྱི་ད་དེ་ལས་ང་བཅས་ར་གི་སི་ཀིལསི་ཌི་ཝེ་ལོབ་མེནཊ་པྲོ་གརམ་གྱི་སི་ཀི་ལིང་པྲོ་གརམ་འདི་བྱིན་ནི་སྦེ་ཨ་ནི་སྦེ་ང་བཅས་ཀྱིས་ད་ལྟོ་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ཨ་ནི་འདི་གིས་ང་བཅས་ཀྱིས་ད་ལྟོ་ལ་ལུ་འདི་ང་བཅས་ཀྱིས་རིག་རྩལ་སྦྱོང་བརྡར་འདི་འབད་བའི་སྒང་ཨིན་ལགས། ད་ལྟོ་འཕྲོ་མཐུད་དེ་ར་འབད་བའི་སྒང་ཨིན། ཏེ་ལ་ལུ་འདི་ད་ལྟོ་ང་བཅས་ཀྱིས་འཆར་གཞི་ནང་བཙུགས་ཏེ་ཡོད་ལགས་འབད་ནི་སྦེ་ལགས། ད་རེས་རྒྱལ་ཁབ་ཀྱི་གནས་སྟངས་ནང་དང་པ་ཅིག་ལཱ་གཡོག་མེད་པའི་དཀའ་ངལ་སྦོམ་སྦེ་ཐོན་དོ་ཡོདཔ་ད་ཕྱོགས་གཅིག་གི་ཁ་ཐུག་ལས་ཞབས་ཏོག་དང་བཟོ་སྐྲུན་གྱི་ལས་སྡེ་ཚུ་ནང་ལཱ་གཡོག་གི་གོ་སྐབས་ཡོད་དེ་འབད་རུང་འབྲེལ་ཡོད་ལས་སྡེ་ཚུ་ནང་དགོས་མཁོ་ཡོད་པའི་རིག་རྩལ་འདི་ལཱ་གཡོག་འཚོལ་མི་ཚུ་ལུ་མེདཔ་ལས་བརྟེན་ལཱ་གཡོག་སྤྲོད་མི་དང་འཚོལ་མི་གཉིས་ཀྱི་བར་ན་དགོས་མཁོ་དང་རེ་འདུན་གཉིས་རྟགས་མ་མཐུན་པའི་གནད་དོན་འདི་ཐོན་ཏེ་ར་ཡོདཔ་ཨིན། ང་བཅས་ཀྱིས་སྦྱོང་བརྡར་འདི་འགོ་བཙུགས་པའི་ད་ལོ་ག་ཅི་ཟླཝ་དྲུག་དེ་ཅིག་ཡར་སོ་ཡི་སྨོ་ལགས། ད་ཟླཝ་དྲུག་གི་ནང་འཁོད་ནང་འདི་ད་ཨ་ལུ་འདི་ཚུ་གིས་སྦྱོང་བརྡར་ཐོབ་མི་དང་དེ་ལས་མར་ག་ཅི་ལོ་ང་བཅས་ཀྱི་ད་མར་ཀེཊ་ནང་ཡོད་ཀྱི་ད་ལཱ་གོ་སྐབས་འདི་ཚུ་ཡོད་པ་ཅིན་འདི་ཏེ་ལ་ལུ་འདི་འདི་ཐོབ་ཚུགས་པས་ཟེར་ཞུ་ནི་ཨིན་ལགས། སྦྱོང་བརྡར་འདི་ད་སྦྱོང་བརྡར་འདི་ཨིན་མས་པ་ལགས། ང་བཅས་ཀྱི་རིག་རྩལ་གྱི་ཏེ་ཁོང་གི་ཨ་ནི་སི་ཀིལསི་ཨ་ནི་ར་ཡོད་པ་ཅིན་འདི་ལཱ་མ་ཐོབ་ཀྱི་འདི་དཀའ་ངལ་མི་འོང་ཟེར་མནོཝ་མས་ལགས། ང་གིས་ཨིན་པ་ཅིན་འདི་ཁོ་ར་གི་སི་ཀིལསི་ར་ཡོད་པ་ཅིན་འདི་ལགས། ད་སི་ཀིལསི་མེད་དེ་ཨ་ནི་སྦེ་ཨ་ནི་ཡོན་ཏན་ཅིག་ཡོད་རུང་ཏེ་སི་ཀིལསི་མེད་པ་ཅིན་འདི་ལཱ་ཐོབ་པར་ལཱ་ཁག་འདུག་པ་ལགས། ག་ཏེ་འགྱོ་རུང་ར་ད་སི་ཀིལསི་ཨིན་མས་པ་ལགས། ཏེ་རིག་རྩལ་འདི་མེད་པ་ཅིན་འདི་ལཱ་ཐོབ་ད་ཡང་ལཱ་ཁག་འདུག་ལགས། ཏེ་ཁྱོད་ཡོན་ཏན་ག་ཅི་ད་རུང་ར་རང་གི་རིག་རྩལ་ཅིག་མེད་པ་ཅིན་ལཱ་ཁག་འདུག་པ་ལགས། ཏེ་ཨ་ནི་རིག་རྩལ་འདི་ཡོད་པ་ཅིན་འདི་ཏེ་ང་གི་བསམ་འཆར་ནང་ལས་ཨིན་པ་ཅིན་འདི་ག་ཏེ་འགྱོ་རུང་འདི་ནཱ་འབྲུག་རྒྱལ་ཁབ་མ་ཚད་ག་ཏེ་འགྱོ་རུང་ར་ཁོང་ར་འདི་ལཱ་ཐོབ་ནི་གི་འདི་དཀའ་ངལ་འདི་མི་འོང་ཟེར་མནོཝ་མས་ལགས། ད་ན་གཞོན་འདི་ཚུ་མངམ་ར་ད་དཔེ་ཆ་ལ་ལུ་མཐར་མ་སྐྱེལ་སེམས་སྐྱོ་སྡོད་མི་འདི་ཚུ། ཏེ་དེ་ལས་ལ་ལུ་ཀི་ལཱསི་12 བཟོ། ལ་ ལ་ལུ་ཀོ་ལེཇ་མ་ཐོབ་ཧ་ལམ་ཅིག་འདུག་ལགས། ཏེ་ཨ་ནི་འདི་ཚུ་འདི་ང་བཅས་ཀྱི་ནཱ་ལག་ལེན་ལྷན་ཁག་ལས་ང་བཅས་ཀྱི་རིག་རྩལ་གྱི་སྦྱོང་བརྡར་འདི་རྣམ་པ་སྣ་ཚོགས་སྦེ་གོ་སྐབས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གོ་སྐབས་འདི་ལེན་ཟེར་ཞུ་ནི་ཨིན་ལགས། རིག་རྩལ་གྱི་སྦྱོང་བརྡར་འདི་འབད་གནང་ཟེར་གོ་སྐབས་ལེན་གནང་། ཏེ་དེ་ལས་ང་བཅས་ཀྱི་ཨ་ནི་གོ་སྐབས་ཨ་ནི་རིག་རྩལ་གྱི་ང་བཅས་ཀྱི་ཨ་ནའུནསི་མེནཊ་ག་ཅི་འབད་རུང་ར་ང་བཅས་MOLHR གི་ཕེསི་བུཀ་དང་ཝེབ་འདི་ཚུ་ནང་ལུ་ཊེ་ལི་གརམ་ཝི་ཅེཊ་པུ་ར་ཨིན་ལགས། ཏེ་ཨ་ནཱ་ལུ་ཁོང་ར་གིས་གཟིགས་ཚུགས་པ་ཅིན་ཏེ་ཁོང་ར་དགོ་མི་གི་རིག་རྩལ་ག་ཅི་དགོ་ནི་ཨིན་ན་རྣམ་པ་སྣ་ཚོགས་སྦེ་ང་བཅས་ཀྱིས་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་ཕར་ཡང་ལྷན་ཁག་གིས་མི་སྡེ་དཔལ་འབྱོར་གོང་འཕེལ་ལྷན་ཐབས་འབད་ནི་དང་ལཱ་གཡོག་གི་གོ་སྐབས་བཟོ་ནིའི་དོན་ལུ་འབྲེལ་བ་ཡོད་པའི་རིག་རྩལ་དང་ལམ་སྟོན་གནང་སྟེ་ཤེས་ཡོན་ལུ་གཞི་བཟུང་བའི་འཕྲུལ་རིག་དང་ལག་རྩལ་གྱི་སྦྱོང་བརྡར་ཚུ་རྒྱལ་ཁབ་ཕྱི་ནང་གཉིས་ཀྱི་སློབ་སྟོན་མཁས་མཆོག་ཚུ་བཙུགས་ཏེ་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིནམ་ལས་སྤྱིར་འབྲུག་མི་ཚུ་དང་ལྷག་པར་དུ་ན་གཞོན་ལཱ་གཡོག་མེད་མི་ཚུ་གིས་རང་སོའི་མི་ཚེ་འཚོ་སྐྱོང་གི་དོན་ལུ་འཕྲལ་ཕུགས་གཉིས་ལུ་མཁོ་བའི་རིག་རྩལ་གྱི་ལས་རིམ་ཚུ་ནང་བཅའ་མར་གཏོགས་ཏེ་རྒྱལ་ཁམས་ཀྱི་སྲིད་བྱུས་རང་མགོ་རང་འདྲོངས་ཀྱི་གཞི་རྩ་ལུ་བརྩོན་གེ་ཟེར་ཞུ་ནི། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་ལཱ་གཡོག་མེད་མི་སི་ཝིལ་དང་ཨི་ལེག་ཊི་ཀལ་གྱི་བཟོ་རིགཔ་ནང་ལུ་མཐར་འཁྱོལ་མི་ཚུ་གིས་ཐིམ་ཕུག་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་6ལས་སྤྱི་ཚེས་17ཚུན་འགོ་འདྲེན་འཐབ་ནི་ཨིན་མི་Employability Skills for Engineers གི་སྦྱོང་བརྡར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.cdb.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་དེ་ཡང་སྤྱི་ཟླ་ལྔ་པའི་གི་སྤྱི་ཚེས་9དྲོ་པ་ཆུ་ཚོད་10ལས་སྤྱི་ཟླ་ལྔ་པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རླུང་འཚུབ་དང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ནང་ལུ་གློག་མེའི་ཞབས་ཏོག་མེད་པར་ལུས་ཏེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་གནོད་སྐྱོན་བྱུང་ཡོད་པའི་ས་གོ་ཚུ་ངོས་འཛིན་འབད་དེ་ལས་བྱེདཔ་ཚུ་བཙུགས་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ལཱ་ཚུ་མཇུག་བསྡུ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། SPD ཐོན་ལུང་བརྟག་དཔྱད་ལྟེ་བ་གིས་དབང་འདུས་བ་འཇོ་ལུ་སྦེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ས་གོ་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་12དང་13ལུ་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17368894དང་ཡང་ན་77738273གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་སྨུག་ཁོག་ལྔ་འབད་དེ་འབྲུག་པའི་གློག་བརྙན་ཚུ་ཕབ་ལེན་འབད་བཞག་སྟེ་ལོག་ཅི་ཚུ། ད་རེས་ས་དྲོད་བལྟ་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་ཀུན་གུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་ས་གི་ཧེ་གི་ནང་ལས་ཆུ་བཀོ་ནི་དང་ཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་ས་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གི་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གི་ནད་གཞི་འདི་ རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1་བཞག་དགོཔ་དང་ལྷག་པར་དུ་ལོ་འཁོར་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་དེ་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་དེ་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་ཕོ་སླབ་པའི་སྐབས་དང་ཡང་ཅིན་ལོ་འཁོརཝ་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། མཆོད་པ་ཕུལ། སོང་ཞིག་ས་རྩ་དཔུང་རྫོང་ཞིག་རྟེན་འབྲེལ་ལེགས་པའི་མཆོད་པ་ཕུལ། ལུགས་གཉིས་ཁྲིམས་སྲོལ་འཁོར་ལོ་ལས། རྒྱལ་ཁྲིམས་གསེར་གྱི་གཉའ་ཤིང་དང་། ཆོས་ཁྲིམས་དར་གྱི་མདུད་པ་གཉིས། ཆོས་དྲུག་ངག་གི་བཀའ་དང་མཚུངས། ཆོས་དྲུག་ངག་གི་བཀའ་དང་མཚུངས། ད་རེས་དཔལ་ལྡན་འབྲུག་པ་ཟེར། སྙན་གྲགས་འབྲུག་སྡེ་འདི་བདེ་སྐྱིད། འཛམ་གླིང་ཀུན་ལུ་ཁྱབ་མི་འདི། དྲིན་ཆེན་བླ་མའི་བཀའ་དྲིན་ཨིན། མཁྱེན་ནོ་མཁྱེན་ནོ་བླ་མ་མཁྱེན། བླ་མ་ངག་དབང་རྣམ་རྒྱལ་མཁྱེན། བཀའ་དྲིན་ཟེར་བ་སྙིང་ནས་དད། འབྲལ་བ་མེད་པར་བྱིན་གྱིས་རློབས། འབྲལ་བ་མེད་པར་བྱིན་གྱིས་རློབས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400འཁོར་བའི་དུས་ཆེན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ནུག། ད་རུང་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་གླིང་ག་ནང་ལུ་སྦེ་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་བཀྲ་ཤིས་ཁ་དར་གནང་ཡི། འབྲུག་གི་དངུལ་ཁང་གིས་རིག་རྩལ་ཡོད་མི་བདེ་སྲུངཔ་ཚུ་ལུ་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་5ཚུན་ཚོད་བྱིན་ནི་ཨིན་མས། ད་གནས་ཚུལ་ཁ་གསལ། ད་རེས་ཞབས་དྲུང་སྐུ་མཆེད་དང་འབྲེལ་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400འཁོར་བའི་གི་དུས་སྟོན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་ཡི། ཏེ་ད་རུང་དུས་སྟོན་འདི་ཁར་ལུ་སྐུ་འཁོར་ལྷན་རྒྱས་དང་བློན་པོ་ལྷན་རྒྱས་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་རྫོང་གི་མ་ཆེན་ལྷ་ཁང་ནང་ལུ་སྦེ་སྨོན་འདེབས་ཚུ་ཕུལ་གནང་ཡི། ཏེ་རྫོང་གི་དཀྱིལ་ར་ནང་ལུ་གསུང་ཆོས་ཚུ་གནང་ཡོདཔ་མ་ཚད་གཞུང་གྲྭ་ཚང་གི་ཧོངས་ལས་མི་དབང་མངའ་ཞབས་མཆོག་དང་སྐུ་འཁོར་ལྷན་རྒྱས་ལུ་སྐུ་གསུང་ཐུགས་ཀྱི་མཎྜལ་ཡང་ཕུལ་གནང་ཡི། འབྲུག་ལུ་དགེ་ལྡན་གྱི་སྡེ་འགོ་དང་པ་ར་ཞབས་དྲུང་རིན་པོ་ཆེ་གིས་ཐིམ་ཕུག་ལྕགས་རི་ལུ་སྦེ་གཞི་བཙུགས་གནང་ཡོདཔ་ད་ལྕགས་རི་དགོན་པ་འདི་སྤྱི་ལོ་1622ལུ་གྲུབ་གནང་ནུག། ཏེ་རྒྱལ་ཁབ་ནང་ལུ་གཞུང་གྲྭ་ཚང་གཞི་བཙུགས་འབད་མི་འདི་རྒྱལ་རབས་ཅན་ཅིག་ཨིནམ་ད་དེ་ཡང་དུས་རབས་17པའི་ནང་ལུ་འབྲུག་རྒྱལ་ཁབ་འདི་རང་བཙན་གྱི་རྒྱལ་ཁབ་ཅིག་སྦེ་བཟོ་ནི་གི་དོན་ལས་གོམ་པ་མདུན་དུ་སྤོ་ནི་འགོ་བཙུགས་ནི་དེ་གིས་ཨིན་མས། དུས་སྟོན་དེ་དང་འབྲེལ་གཞུང་གྲྭ་ཚང་གིས་དགེ་སློང་གསརཔ་འཛུལ་མི་118ཀྱི་རྟེན་འབྲེལ་བརྩིས་ཡོདཔ་མ་ཚད་ཐིམ་ཕུག་རྡོ་སྡེ་ནང་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཁས་དབང་བྱང་ཚང་མི་བཞི་ལུ་ལག་ཁྱེར་གནང་མི་གི་རྟེན་འབྲེལ་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤུ་ན་ཁ་གླིང་ག་ནང་ལུ་སྦེ་རྫོང་ཁག་ཁལ་གཅིག་གི་རྫོང་ཁག་ཚོགས་སྡེའི་ཁྲི་འཛིན་ཚུ་ལུ་བཀྲ་ཤིས་ཁ་དར་གནང་ཡི། ད་རུང་མི་དབང་མངའ་ཞབས་མཆོག་གིས་ཁོང་ཁྲི་འཛིན་ཆ་ཁྱབ་ལུ་ལཱ་ག་ཅི་བཟུམ་ར་འབད་རུང་རྒྱལ་ཁབ་དང་མི་སེར་ལུ་ཕན་ཐོགས་མི་ཚུ་འབད་ནི་འདི་ཁག་ཆེ་ཟེར་བཀའ་སློབ་ཡང་གནང་ཡོདཔ་ཨིན། ཏེ་ཁྲི་འཛིན་ཚུ་ཡང་རྫོང་ཁག་ཚོགས་སྡེའི་འཐུས་མི་ཚུ་གི་གྲས་ལས་བཙག་འཐུ་འབད་དོ་ཡོདཔ་ད་རྫོང་ཁག་ཚོགས་འདུ་འདི་རྫོང་ཁག་འདི་ནང་ལུ་གྲོས་ཐག་བཅད་སའི་གི་གཙུག་སྡེ་མཐོ་ཤོས་ཅིག་ཨིན་མས། གཞལམ་སྒང་ཀྲོང་རྒེད་འོག་བེར་ཏི་ལས་ཡོངས་གྲགས་ཅན་ཅིག་ཨིན་མི་ཁ་རི་མུ་བཟའ་ཚུ་ཏེ་ཧེ་མ་ལོ་ལྔ་ལྷགཔ་ཅིག་གི་རིང་ལུ་ཐོན་ཤུགས་ཚུ་ལེགས་ཤོམ་སྦེ་ར་བསྡུ་ཚུགས་ནུག། ཨིན་རུང་ད་རེས་ཐོན་ཤུགས་འདི་དེ་ཅིག་ར་མེདཔ་ལས་མི་སེར་ལ་ལུ་ཅིག་འོང་འབབ་རྒྱུན་མ་ཆད་པར་བཟོ་ནི་གི་དོན་ལུ་ཏེ་ཨེ་མ་གི་ལཱ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། བེར་ཏི་གཡུས་ཁའི་མི་སེར་ཚུ་ཟླ་ངོ་ལས་བཅད་དེ་ལཱ་རྩ་འགེངས་འབད་བའི་ཤུལ་ད་རེས་ཁ་རི་མུ་བཟའ་གི་ཐོན་ཤུགས་འདི་ལེགས་ཤོམ་མེདཔ་ལས་མི་ཚུ་དབུགས་སྐམ་དགོཔ་ཐོན་ཏེ་འབད་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཤིང་འབྲས་འདི་ཁོང་གི་དངུལ་ཐོག་གཙོ་བོ་ཅིག་ཨིན་རུང་དུས་ཅི་ཐོན་ཤུགས་འདི་ཨ་རྟག་དང་ཕྱདཔ་ད་བརྒྱ་ཆ་80དེ་ཅིག་གི་རྩིས་ར་མར་ཕབ་སོང་ཡི་ཟེར་བཤད་ཅི། আপাতত ད་དུས་ཅི་ཡང་མེད་ལགས་སར། ད་ག་ར་ཤི་ས་སྦེ་ནད་གཞི་གི་ཨིནམ་འདྲས་ལགས། ག་ར་དོ་མ་བལྟཝ་ད་བལྟཝ་ད་ར་ག་ར་ཤི་ཤི་ལགས་སར། ཧེ་མ་འདི་ཐོབ་ཅི་ལགས། ཧེ་མ་འདི་སྟོང་ཕྲག་35དེ་ཅིག་བཟོ་ཡི་ལགས་ང་གིས། དུས་ཅི་འདི་ད་ཏི་རུ་བཟོ་ནི་འདི་ཕར་བཞག་ལགས། ད་རང་བཟའ་ནི་གི་ར་མ་ལུས་ར་པུ་ར་ཤི་སོ་ཡི་ལགས། མེད་ལགས། ཏེ་མི་ཚུ་གིས་དེ་སྦེ་ཁ་རི་མུ་བཟའ་གི་ཐོན་ཤུགས་མར་ཕབ་འགྱོ་མི་དེ་ཡང་འབུཔ་གིས་ཨིནམ་སྦེ་སླབ་དོ་ཡོདཔ་ཨིན་རུང་སོ་ནམ་འགོ་དཔོན་ཚུ་གིས་འབད་བ་ཅིན་ཤིང་འབྲས་འདི་ལོ་གསུམ་ལས་ལྷག་སྟེ་ས་གོ་གཅིག་ནང་ལུ་ར་ལཱ་འབད་བ་ཅིན་ཐོན་ཤུགས་འདི་མར་ཕབ་འགྱོ་འོང་ཟེར་ཨིན་མས། དེ་གིས་སྦེ་ཨམ་སྲུ་11ཡོད་མི་སྡེ་ཚན་ཅིག་གིས་ཐབས་ལམ་སོ་སོ་ཅིག་བཏོན་ཏེ་ཡོདཔ་ད་དེ་ཡང་ཁོང་ཨམ་སྲུ་ཆ་ཁྱབ་ཀྱིས་ས་ཆ་ཨེ་ཀར་2དེ་ཅིག་ནང་ལུ་ཨེ་མ་གི་ལཱ་འབད་ནི་འགོ་བཙུགས་ཏེ་འབད་འདུག། ཏེ་ང་བཅས་ཀྱིས་དོ་རུང་མངམ་སྦེ་ར་ཨེ་མ་བཙུགས་སྦེ་ཡི། ད་དོ་རུང་ཨེ་མ་ལུ་ཤུགས་སྦེ་ད་ཨེ་མ་ལུ་ཤུགས་བཏོན་ཏེ་གིས་སྦེ་ང་བཅས་ཨ་ནི་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས་གུ་རུབ་ནང་། ཏེ་ཨེ་མ་གི་ཚོང་འབྲེལ་འདི་ལེགས་ཤོམ་འགྱོ་བཏུབ་པ་ཅིན་བེར་ཏི་གཡུས་ཁའི་ཁྱིམ་གུང་པ་ཁལ་གཅིག་ལྷགཔ་ཅིག་ལུ་དངུལ་གྱི་འོང་འབབ་འདི་རྒྱུན་མ་ཆད་པར་ར་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། སྤྱི་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་10བཏག་ཅིག་བྱུང་སྟེ་ཡོདཔ་ཨིན། ཏེ་ནད་གཞི་ཐོབ་མི་ཚུ་ཡང་རྫོང་ཁག་བཞི་གི་ནང་ལས་བརྒལ་མེདཔ་ད་དེ་ནང་ལས་མཐོ་ཤོས་ར་ཐིམ་ཕུག་ལས་མི་ངོམ་བཞི་ཐོན་མི་མི་ངོམ་དྲུག་ཐོན་མི་དེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་དེ་ལས་དྲག་མི་ནད་གཞི་དེ་ལས་མ་དྲག་མི་གི་ནདཔ་དེ་ཏེ་186འབད་ས་ལས་ནདཔ་གཉིས་ཀྱི་གནས་སྟངས་དེ་ཧ་ལམ་ཚུབ་སུ་ཅིག་སྦེ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2001སྤྱི་ཟླ་གསུམ་པ་ལས་ད་ལྟོ་ཚུན་ཚོད་ནད་གཞི་ཐོབ་མི་གི་གྱངས་ཁ་དེ་55540ལུ་ལྷོད་དེ་ཡོདཔ་ཨིན་རུང་ཏེ་55300ལྷགཔ་ཅིག་ནད་གཞི་དེ་ལས་དྲག་སྟེ་ཡོདཔ་ཨིན་མས། བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱི་འོག་ལུ་ད་ལྟོ་ཚུན་ཚོད་བདེ་སྲུངཔ་2000ལྷགཔ་ཅིག་གིས་སྦྱོང་བརྡར་ཚུ་འབད་ཚར་ཏེ་ཡོད་རུང་ཏེ་མང་ཤོས་ཅིག་ར་མ་དངུལ་མེད་ནི་དེ་གིས་རིག་རྩལ་ཚུ་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུག་གི་དངུལ་ཁང་གིས་ཁོང་བཟུམ་གྱི་རིག་རྩལ་ཡོད་མི་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་དོན་ལས་ཏེ་ད་རེས་སྐྱིན་འགྲུལ་བྱིན་ནི་གི་ལས་རིམ་ཅིག་འགོ་བཙུགས་ནུག། ཏེ་ལས་རིམ་འདི་གི་འོག་ལུ་རིག་རྩལ་ཡོད་མི་བདེ་སྲུངཔ་ཚུ་གིས་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་5ཚུན་ཚོད་ཐོབ་ཚུགས་ནི་ཨིན་མས། ཚོང་ལཱ་འགོ་བཙུགས་པའི་སྐབས་གཏངམ་མེད་མི་དེ་གིས་སྤྱིར་བཏང་ག་ར་ལུ་སྐྱིན་འགྲུལ་ཚུ་ཐོབ་པ་ལུ་ལཱ་ཁག་བཏང་དོ་བཟུམ་སྦེ་ཚོང་ལཱ་ཅིག་འབད་གེ་ཟེར་མནོ་མི་རིག་རྩལ་ཅན་གྱི་བདེ་སྲུངཔ་ཚུ་ལུ་ཡང་གདོང་ལེན་ནི་བཟུམ་བྱུང་དོ་ཡོདཔ་ཨིན་མས། ཏེ་སྐྱིན་འགྲུལ་གྱི་ལས་རིམ་དེ་གིས་ཚོང་ལཱ་ལུ་དང་འདོད་བསྐྱེད་མི་གཞོནམ་ཚུ་ལུ་རྒྱབ་སྐྱོར་འབད་ནི་དང་ན་གཞོན་ལཱ་གཡོག་མེད་པའི་གནད་དོན་སེལ་ནི་དེ་ལས་དཔལ་འབྱོར་ཡར་དྲག་བཏང་ཚུགས་པའི་དམིགས་གཏད་ཚུ་བསྐྱེད་དོ་ཡོདཔ་སྦེ་བཤད་ཅི། ལས་རིམ་དེ་ཡང་གཙོ་རིམ་ཅན་གྱི་སྐྱིན་འགྲུལ་ལས་རིམ་གྱི་གྲངས་སུ་ཚུད་དེ་ཡོདཔ་ཨིན་མས། When you refer to the skilling programs that DSB is བདེ་སྲུང་རིག་རྩལ་གྱི་སྦྱོང་བརྡར་འདི་མ་འདྲཝ་47དེ་ཅིག་ར་ཡོདཔ་བཟུམ་སྦེ་ཨིན། རིག་རྩལ་འདི་ལྕགས་བཏོག་ནི་དང་ཟོ་བཟོ་ནི་དེ་ལས་ཁབ་ཟས་བཟོ་ནི་དང་བཟོ་སྐྲུན་གྱི་རིག་རྩལ་ཚུ་འབདཝ་ལས་རྒྱབ་སྐྱོར་འབད་དགོཔ་འདི་ངེས་བདེན་སྦེ་ར་མཐོང་ཅི། Bakery to, I think, even construction གི་ལེ་ཝེལ་ནང་། ཏེ་བདེ་སྲུངཔ་ཚུ་གིས་སྐྱིན་འགྲུལ་འདི་ཐོབ་དགོ་པ་ཅིན་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་མཇུག་བསྡུ་དགོ་ནི་ཨིནམ་མ་ཚད་བདེ་སྲུངཔ་དངུལ་འབྲེལ་ཤེས་ཡོན་ལས་རིམ་ཡང་མཇུག་བསྡུ་དགོ་ནི་ཨིན་མས། ད་རུང་བདེ་སྲུངཔ་ཚུ་གིས་ཧེ་མ་སྐྱིན་འགྲུལ་ལེན་ཏེ་ཡོད་རུང་དུས་ཚོད་ཁར་ལུ་བཏབ་བཏབ་ཅིག་འོང་དགོ་ཟེར་ཨིནམ་མ་ཚད་བདེ་སྲུང་ཡིག་ཚང་ནང་ལས་ངོ་སྦྱོར་ཡི་གུ་ཚུ་ཡང་འབག་འོང་དགོ་ནི་ཨིན་མས། ཏེ་སྐྱིན་འགྲུལ་གྱི་ལས་རིམ་འགོ་བཙུགས་མི་དང་འབྲེལ་བརྡ་དོན་འཕྲུལ་རིག་གི་སྦྱོང་བརྡར་ཡོད་མི་བདེ་སྲུངཔ་གསུམ་གྱིས་ད་རེས་སྐྱིན་འགྲུལ་ཚུ་ཐོབ་སྟེ་ཡོདཔ་ཨིན། I'm just taking a ང་ར་རྒྱ་གར་ལུ་སྦྱོང་བརྡར་འབད་བར་འགྱོ་ནི་སྦེ་སྐྱིན་འགྲུལ་འདི་ལེན་དོ། གོ་སྐབས་དེ་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱི་རྒྱུན་བརྒྱུདཔ་ཅིག་ཨིན། སྦྱོང་བརྡར་འདི་མཇུག་བསྡུ་བའི་སྒང་ལས་མི་གཉིས་དང་གསུམ་འབད་མི་སྡེ་ཚན་ཅིག་བཟོ་ཞིནམ་ལས་བརྡ་དོན་འཕྲུལ་རིག་དང་འབྲེལ་བའི་ཚོང་ལཱ་ཅིག་འགོ་བཙུགས་ནི་སྦེ་ཨིན། Two or three ལགས། ཉམས་མྱོང་ཐོབ་སྟེ་འབད་རུང་ད་ཨ་ནི་རང་གི་ཨ་ནི་བིཛ་ནེསི་སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། མངམ་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་ཨའི་ཊི་རི་ལེ་ཊེཌ་ཨིན་ལགས། ཏེ་མར་ལཱ་འབད་དགོཔ་འདི་ཏེ་དེ་འབདཝ་ལས་ང་ལུ་དགོཔ་འདི་གློག་རིག་ཀམ་པིའུ་ཊར་འདི་ངེས་པར་དུ་ངེས་པར་མཁོ་བའི་ཡིག་ཆ་ཅིག་མས་ལགས། ཨ་ནི་འབད་ནི་དེ་གིས་ད་ང་གིས་འདི་མར་འགྱོཝ་ད་གློག་རིག་ཀམ་པིའུ་ཊར་ཉོ་ནི་གི་དོན་ལུ་ལོན་ཅིག་ཞུ་ཕན་ཐོགས་འདུག་ཟེར་ཞུ་ནི་ཨིན། ཏེ་བདེ་སྲུངཔ་གཅིག་གིས་སྐྱིན་འགྲུལ་ལེན་དགོ་པ་ཅིན་མཐོ་ཤོས་ར་དངུལ་ཀྲམ་འབུམ་ལྔ་དང་བདེ་སྲུངཔ་གཉིས་མཉམ་འབྲེལ་འབད་དེ་ཚོང་ལཱ་ཅིག་འབད་བ་ཅིན་སྐྱིན་འགྲུལ་དངུལ་ཀྲམ་ས་ཡ་གཅིག། དེ་ལས་ཚོང་ལཱ་ནང་ལུ་བདེ་སྲུངཔ་ལྔ་ལས་ལྷག་སྟེ་ཡོད་པ་ཅིན་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་ལྔ་ཚུན་ཐོབ་ནི་ཨིན་མས། དེ་བཟུམ་སྦེ་འཐུས་མི་15དང་དེ་ལས་ལྷག་སྟེ་ཡོད་མི་ཚུ་གིས་ཡང་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་ལྔ་ཚུན་ཐོབ་ནི་ཨིན་མས། ཏེ་འབྲུག་གི་དངུལ་ཁང་གིས་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་8རེ་སྦེ་བྱིནམ་ཨིན་མས། རྒྱལ་ཁབ་ནང་ལུ་ད་རེས་བདེ་སྲུངཔ་སྟོང་ཕྲག་གཅིག་ལྷགཔ་ཅིག་གིས་བདེ་སྲུངཔ་རིག་རྩལ་སྦྱོང་བརྡར་གྱི་འོག་ལུ་རིག་རྩལ་མ་འདྲཝ་45ལྷགཔ་ཅིག་ལྷབ་པའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་རྒྱ་ནག་རྒྱལ་ཁབ་ཀྱིས་ནད་ཡམས་ཀྱི་གདོང་ལེན་འབད་ནི་གི་དོན་ལུ་ཏེ་ནད་གཞི་ཀོ་བིཌ་མ་པ་ལས་ར་མེདཔ་སྦེ་བཟོ་ནི་གི་ཐབས་ཇུས་བརྩམས་ཡོད་མི་དེ་ཡུན་བརྟན་ཅིག་མིན་འདུག་ཟེར་ཨིན་པས། ཏེ་ད་རུང་ཚོགས་པ་དེ་གིས་གསོ་བའི་འགོ་དཔོན་ཚུ་གིས་སླབ་མི་ནང་ལུ་ནད་འབུབ་དེ་མཆེད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ག་ཅི་བཟུམ་ར་བཏོན་རུང་འགྲོ་བ་མིའི་དབང་ཆ་ལུ་གུས་ཞབས་ཡོདཔ་སྦེ་བཟོ་དགོཔ་དེ་ཁག་ཆེ་ཟེར་བཤད་ཅི། རྒྱ་ནག་གི་ནད་གཞི་ཀོ་བིཌ་19མཆེད་འགྱོ་ནི་ལས་བཀག་ནི་ནང་བརྩོན་ཤུགས་བསྐྱེད་མི་དང་འབྲེལ་ཧྲང་ཧའེ་ཁྲོམ་ཚོགས་ནང་ལུ་མི་རློབས་ས་ཡ་25དེ་ཅིག་བདུན་ཕྲག་ལས་བརྒལ་ཏེ་ཁྱིམ་ནང་ལས་ཕྱི་ཁར་འགྱོ་མ་ཚུགས་པར་ལུས་ཏེ་འདུག། དེ་ཡང་དབང་འཛིན་ཚུ་གིས་ནད་གཞི་ཀོ་བིཌ་མ་པ་ལས་ར་མེདཔ་སྦེ་བཟོ་ནི་གི་ཐབས་ཇུས་ཀྱི་འོག་ལུ་མི་རློབས་མང་སུ་ཅིག་སྦེ་ཡོད་ས་ལས་ཕར་མི་ཚུ་ལུ་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ངོས་འཛིན་བྱུངམ་ཅིག་ར་འགྲོ་འགྲུལ་བཀག་དམ་ཚུ་འགོ་འདྲེན་འཐབ་ནི་དེ་གིས་ཨིན་མས། ཏེ་ཧྲང་ཧའེ་ཁྲོམ་ཚོགས་ནང་ལུ་སྒྲིག་གཞི་ཚུ་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ལས་གློ་བུར་གསོ་བའི་ཞབས་ཏོག་ཚུ་བཟུམ་གྱི་གནད་དོན་རེ་ཐོན་ན་མ་གཏོགས་དེ་མེན་ས་གོ་གི་ཕྱི་ཁར་མ་པ་ལས་ར་མི་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་ས་གོ་མང་ཤོས་ཅིག་ནང་ར་མི་ཚུ་ཁོང་རའི་ཁྱིམ་ཚང་གི་ཁྱིམ་ནང་ལས་ཕར་ཡང་འགྱོ་མ་བཅུག་པར་བཞག་སྟེ་ཡོདཔ་ཨིན་མས། When we talk about the zero ནད་འབུབ་ཀྱི་སྤྱོད་ལམ་དང་མཇུག་ལས་མཇུག་སུ་གི་གནས་སྟངས་ལུ་གཞི་བཞག་པ་ཅིན་ནད་གཞི་མ་པ་ལས་ར་མེདཔ་སྦེ་བཟོ་ནི་ཟེར་བའི་ཐབས་ཇུས་འདི་ཡུན་བརྟན་ཅིག་འོང་ར་མ་འདྲ། Anticipate in the future. ཏེ་འཛམ་གླིང་གསོ་བའི་ཚོགས་པའི་གློ་བུར་ལས་རིམ་གྱི་བཀོད་ཁྱབ་མདོ་ཆེན་མའི་ཀལ་ར་ཡན་གྱིས་སླབ་མི་ནང་ནད་ཡམས་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ག་ཅི་བཟུམ་ར་བཏོན་རུང་མི་ངོམ་དང་འགྲོ་བ་མིའི་དབང་ཆ་ལུ་གུས་ཞབས་བསྐྱེད་དགོ་ནི་ཨིནམ་ལས་རྒྱ་ནག་གིས་ནད་གཞི་ཀོ་བིཌ་རྩ་མེད་བཏང་ནི་སྦེ་ཡོད་མི་གི་ཐབས་ཇུས་འདི་ལོག་སྟེ་ར་བལྟ་དགོཔ་འདུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་སྤྱི་ལོ་2019ལུ་རྒྱ་ནག་གི་ཁྲོམ་ཚོགས་ཝུ་ཧཱན་ལས་ནད་གཞི་ཀོ་བིཌ་19ཐོན་པའི་ཤུལ་རྒྱལ་ཁབ་འདི་ནང་ལུ་ད་ལྟོ་ཚུན་ཚོད་མི་ངོམ་སྟོང་ཕྲག་15ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་རུང་ཡུ་ཨེསི་དང་རྒྱ་གར་དང་ཕྱད་པ་ཅིན་ཉུང་སུ་ཅིག་ར་ཨིན་མས་ཟེར་བཤད་ཅི། ཏེ་ཡུ་ཨེསི་ལུ་ནད་གཞི་ཀོ་བིཌ་ལས་བརྟེན་ཏེ་མི་ས་ཡ་གཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་རྒྱ་གར་ལུ་མི་འབུམ་ལྔ་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འདུག། ཨིན་རུང་རྒྱ་ནག་གིས་ནད་གཞི་ཀོ་བིཌ་མ་པ་ལས་ར་མེདཔ་སྦེ་བཟོ་ནི་གི་ཐབས་ཇུས་འདི་ལུ་སྤྱིར་བཏང་མི་སེར་ལས་འགོ་བཙུགས་ཏེ་ཚན་རིག་མཁས་མཆོག་ཚུན་གྱིས་ར་སྐྱོན་བརྗོད་འབད་དེ་ཡོདཔ་ཨིན་མས། དེ་ཡང་ཐབས་ཇུས་འདི་གི་འོག་ལུ་མི་ས་ཡ་ལས་བརྒལ་ཏེ་འགྲོ་འགྲུལ་བཀག་དམ་ནང་ལུ་སྡོད་དགོཔ་ཐོན་པའི་ཤུལ་མི་ཚུ་རྩེད་མོ་ལང་བཅུག་སྟེ་ཡོད་ནི་འདི་གིས་ཨིན་མས། དེ་བཟུམ་སྦེ་རྒྱ་ནག་གི་ཟུར་བཞག་གི་སྲིད་བྱུས་ལས་བརྟེན་ཏེ་ཨ་ལུ་དང་ཕམ་ཁ་ཕྱེ་བཏང་མི་དང་ནད་རྟགས་སྟོན་མི་དང་མ་སྟོན་མི་གཉིས་ཆ་ར་གཅིག་ཁར་བཞག་མི་འདི་ལུ་ཡང་མི་ཚུ་གིས་ཁ་བཏང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400འཁོར་བའི་དུས་སྟོན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ནུག། ད་རུང་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་གླིང་ག་ནང་ལུ་སྦེ་རྫོང་ཁག་ཚོགས་སྡེའི་ཁྲི་འཛིན་ཚུ་ལུ་བཀྲ་ཤིས་ཁ་དར་གནང་ཡི། འབྲུག་གི་དངུལ་ཁང་གི་རིག་རྩལ་ཡོད་མི་བདེ་སྲུངཔ་ཚུ་ལུ་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་ལྔ་ཚུན་ཚོད་བྱིན་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་དང་ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རིམ་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཡང་ཏེ་ཕྱི་རུ་ཁམས་ཅིག་ཁར་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རིམ་ཏོག་ཏོ་སྦེ་རྐྱབ་ནི་བཟུམ་ཅིག་དང་ཏེ་གཞན་མི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ལྷོ་ཕྱོགས་ཁ་ཐུག་ལུ་གློག་སྐྱེམས་འདི་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་མས། ད་ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་3པའི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་དབྱིབས་ལ་གཏོང་དང་ཞག་ངན་ཕོགཔ་ལས་ཏེ་ལོ་ཐོག་གི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་སོན་ཤིང་གི་མོ་རྩིས་བཏབ་ནི་བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། ཏེ་ཨིན་རུང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་12གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་གནས་ཚུལ་ཚུ་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཕྲིན་ལས་རྣམ་བཞི། ད་རེས་ཀྱི་ལས་རིམ་འདི་ནང་ཐིམ་ཕུག་ལྟ་བུ་ལུ་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་སྐུ་བཞེངས་པའི་སྒང་ཡོད་མི་ལས་འགུལ་གྱི་སྐོར་ལས་གཟིགས་ཚུགས་ཟེར་ཞུ་ནི་ཨིན། དེ་ཡང་ང་བཅས་རའི་རྒྱལ་ཁབ་འདི་དུས་རབས་བརྒྱད་པའི་ནང་ལུ་གསང་སྔགས་བསྟན་པའི་བདག་པོ་ཨོ་རྒྱན་གུ་རུ་རིན་པོ་ཆེ་གིས་ས་ཆ་རྟ་རྨིག་ཙམ་ཡང་མེད་པར་ཞབས་ཀྱིས་བཅགས་ཏེ་བྱིན་གྱིས་བརླབས་པའི་ཁར་ལྷ་སྲིན་གདུག་པ་ཅན་ཚུ་དམ་ལུ་བཞག་སྟེ་ཆོས་ནོར་ཟབ་གཏེར་གྱིས་བཀང་ཞིནམ་ལས་སུ་ཆོས་ལུགས་ཆེན་པོ་བཞི་གི་མཁས་གྲུབ་གཉིས་ལྡན་གྱི་བླ་ཆེན་མང་རབས་ཅིག་བྱོན་རུང་རང་སོའི་རིང་ལུགས་འཛིན་མི་སྡེ་ཚན་ཙམ་རེ་མ་གཏོགས་ལྷོ་མོན་ཁ་བཞི་རྒྱལ་ཁབ་གཅིག་གི་མངའ་འབངས་ལུ་བསྡུ་དོ་མེདཔ་ལས་བརྟེན་གཡུས་ཚན་དང་ལུང་ཕྱོགས་ཀྱི་བར་ན་ཟིང་འཁྲུག་ཚུ་རྒྱུན་ཆད་མེད་པར་བྱུང་ནི་དེ་གིས་འགྲོ་བ་མི་དང་སེམས་ཅན་ཚུ་ལུ་སྡུག་བསྔལ་གཅིག་ལས་མ་གཏོགས་རང་དབང་དང་བདེ་སྐྱིད་ཚུ་སྤུ་ཙམ་ཡང་མེད་པར་སྡོད་དགོཔ་བྱུང་ནུག། ཨིན་རུང་གུ་རུ་རིན་པོ་ཆེ་གི་ལུང་བསྟན་དང་ཆོས་སྐྱོང་ཡེ་ཤེས་མགོན་པོ་གི་སྡོང་གྲོགས་ལྷོ་མོན་གྱི་གདུལ་བྱ་སེམས་ཅན་སྤྱི་མཐུན་གྱི་བསོད་ནམས་ལས་བརྟེན་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་དུས་རབས་17པའི་ནང་ལུ་བོད་ཁ་བ་ཅན་གྱི་ལྗོངས་ལས་ཙན་དན་ནགས་མའི་ལྗོངས་ལུ་ཆིབས་ཁ་བསྒྱུར་གནང་ཞིནམ་ལས་ལྷོ་མོན་ཁ་བཞི་དབང་ལུ་བསྡུ། ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས། ལྷོ་ཁྲིམས་མེད་ལུ་ཁྲིམས། གཟའ་ལུང་མེད་ལུ་ལུང་གིས་བརྒྱན་ཏེ་སྨན་ལྗོངས་སྐྱེ་འགྲོ་ཡོངས་ཞི་བདེ་དང་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་སྐལ་བ་གནངམ་ལས་བརྟེན་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་ ང་བཅས་ར་དཔལ་ལྡན་འབྲུག་པའི་རིང་ལུགས་འཛིན་མི་ཚུ་ལུ་བཀའ་དྲིན་བླ་ན་མེད་པའི་བླམ་ཅིག་སྦེ་ཡིད་ཆེས་དང་བརྩི་མཐོང་བསྐྱེདཔ་ཨིན་ཟེར་ཞུ་ནི་ཨིན། རྒྱལ་བ་གོང་མའི་གསུང་ལས་བྱས་པ་ཤེས་ཤིང་དྲིན་གཟོ་བ། ཡ་རབས་དམ་པའི་སྤྱོད་པ་ཨིན་ཟེར་དོ་བཟུམ་སྦེ་དཔལ་ལྡན་བླ་མའི་བཀའ་དྲིན་རྗེས་སུ་དྲན་ཐབས་ལུ་སྤུ་ན་ཁ་ལས་ཨིན་མི་མཚམས་པ་སངས་རྒྱས་བསྟན་འཛིན་གྱིས་ལྷག་བསམ་རྣམ་པར་དག་པའི་སྒོ་ལས་ཡོདཔ་རང་ལས་བཏོན་མེདཔ་རོགས་ལས་འཚོལ་ཏེ་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་འཁོར་བཞེངས་ནིའི་ལས་འགུལ་ཅིག་སྤྱི་ལོ་2005ལས་འགོ་བཙུགས་ཡོདཔ་ཨིན་པས། ལུང་བསྟན་ཟེར་འབད་རུང་སྐྱབས་རྗེ་དགེ་འདུན་རིན་ཆེན་ཞིང་ཕེབས་པ་གིས་ང་བཅས་ལོ་གསུམ་ནང་སྡོད་པའི་གི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་བཀའ་དྲིན་ཆེ་ཤོས་འདི་སྐྱབས་མགོན་ངག་དབང་རྣམ་རྒྱལ་ཨིན། ཏེ་ཨ་ནི་འབདཝ་ད་སྟོང་སྐུ་ཅིག་བཞེངས་ཚུགས་པ་ཅིན་ཏེ་གནམ་མེད་ས་མེད་ཨིན་མས་ཟེར། ཏེ་ལོ་རྒྱུས་ར་ཨ་ནི་སྦེ་གསུངམ་མ་གཏོགས་ཅིག་ཐད་ཀར་དུ་ཁྱོད་ལུ་བཞེངས་ཡི་ཟེར་གྱི་བཀའ་ཡང་ང་ལུ་མ་གནང་། དེ་ལས་ང་མཚམས་མི་ནང་ལས་ཐོན་སྦེ་ཏེ་ང་བཅས་ར་གི་ཞིང་ཕེབས་མར་དབྱངས་ཅན་ཕུག་ལུ་བཞུགས། ཏེ་སྐུ་སྙུང་སྟེ་ཏེ་ང་མར་རྡོ་སྐུ་ཆ་ཅིག་མར་ཕྱག་ཞུ། ཏེ་མར་ལས་སྦེ་ཏེ་དེ་ལས་ཕྲང་ཡར་རི་ཁྲོད་ལུ་འགྱོ་བའི་སྐབས་ལུ་ཏེ་ང་བཅས་ར་གི་སྐྱབས་རྗེ་རིན་པོ་ཆེ་གིས་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་རྣམ་ཐར་པོ་ཏི་ཅིག་ངེ་གི་མགུ་ལུ་བཀལ་སྦེ་ཏེ་ཐུགས་སྨོན་གནང་སྟེ་ཏེ་ད་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་གི་རྒྱལ་ཁབ་སྟབས་བདེཝ་མ་བདེཝ་ནད་མུག་གི་འཁྲུག་རྩོད་འདི་ཚུ་ཡང་ལོ་གཅིག་བ་ལོ་གཅིག་མང་སུ་འགྱོཝ་ཨིན་མས། ཏེ་དེ་གི་བཟློག་ཐབས་རིམ་གྲོ་འདི་གཞན་ག་ནི་ཡང་མེད། ང་བཅས་ར་གི་འབྲུག་རྒྱལ་ཁབ་ནང་མེ་ཏོག་གང་ལ་ཕོག་པའི་ཁར་ལྷ་སྐལ་འདི་སྐྱབས་མགོན་ངག་དབང་རྣམ་རྒྱལ་མ་གཏོགས་ཅིག་གཞན་ག་ནི་ཡང་མེད། ཏེ་ཁྱོད་ཀྱིས་ཨ་ནི་ཏེ་བཞེངས། ཏེ་ཨ་ནི་བཞེངས་ཚུགས་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ཚེ་ད་རེས་ཀྱི་སྐྱབས་དང་མགོན་ཚེ་ཕྱི་མ་གི་ལམ་དེ་བ་བཟངམ་མེད། ཏེ་འབྲུག་པའི་མི་སེར་ཚུ་གིས་ག་ར་གིས་ཁྱོད་ཀྱི་ཏེ་ཆ་རོགས་འབད་འོང་ཟེར་ཨ་ནི་སྦེ་བཀའ་གནངམ་ལས་བརྟེན་ཏེ་ཏེ་ང་གིས་སྐྱབས་རྗེ་རིན་པོ་ཆེ་དགོངས་པ་རྫོགས་ལོ་མང་རབས་ཅིག་ཡར་སོང་རུང་ང་གིས་དེ་ནམ་ཡང་འགོ་བཙུགས་མ་ཚུགས་ཟེར་ཞུ་ནི་ལགས། འཛམ་བུ་གླིང་ལུ་འབདན་རྟེན་བྱིན་རླབས་ཆེ་ཤོས་འདི་ཏེ་ལྷ་ས་གི་ཇོ་བོ་ཨིན་མས། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་འབད་བ་ཅིན་ཏེ་སྐྱབས་མགོན་ངག་དབང་རྣམ་རྒྱལ་ལས་མ་གཏོགས་ཅིག་གཞན་མིན་ནུག་ཟེར་མནོ་གི་མནོ་བསམ་བཏང་སྟེ་སྦེ་ཐུན་བཏང་ནི་འདི་བ་ཨ་ནི་ཁག་ཆེ་ཟེར་འབདཝ་ལས་བརྟེན་ཏེ་ང་གིས་ཨ་ནི་ལས་འགུལ་འདི་འགོ་བཙུགས་ཅི་ཟེར་ཞུ་ནི་ཨིན། ལས་འགུལ་འདི་འགོ་བཙུགས་ཏེ་ད་ལྟོ་ཚུན་ཚོད་ལོ་ངོ་17གྱི་རིང་ལུ་གོངམ་རིན་པོ་ཆེ་མངའ་བདག་ཡབ་སྲས་ཀྱི་བཀའ་སློབ་དང་ལམ་སྟོན། ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་པའི་འཕགས་ཚོགས་དགེ་འདུན་འདུས་པ་རྒྱ་མཚོ་ཚུ་གི་ཐུགས་སྨོན་དང་། དད་ལྡན་ཆོས་ལ་དཀར་བའི་བསྟན་པའི་སྦྱིན་བདག་ཚུ་གི་ཞལ་འདེབས་འབྲུག་མི་ཡོངས་ཀྱི་རྒྱབ་སྐྱོར་ལས་བརྟེན་ལས་འགུལ་འདི་བརྒྱ་ཆ་95དེ་ཅིག་གྲུབ་ཡོདཔ་ད་འདི་ནང་ལུ་མ་དངུལ་ཡོངས་བསྡོམས་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་སོང་ཡོདཔ་སྦེ་བཤད་ཅི། དེ་འབདཝ་ད་ཧེ་མ་གི་ཏི་རུ་འབུམ་བརྒྱད་དེ་ཅིག་འདུག། དེ་འབདཝ་ཏི་རུ་འབུམ་གཉིས་ཏེ་ཁ་སྐོང་རྐྱབ། དེ་ལས་མར་འབད་ནཱ་ལས་ཏེ་ཏི་རུ་འབུམ་བཅུ་ཐམ་བཅུ་གཅིག་མས། ཨ་ནི་ལོན་ཞུ་སྦེ་ཏེ་འགོ་འདི་ར་ཨ་ནི་ལས་བཙུགས་ད་ཡི་ཟེར་ཞུ་ནི་ལགས། འབུམ་ཁལ་གཅིག་གཅིག་མ་རྩ། ད་ཨ་ནི་ལས་སྦེ་བཙུགས་ད་འབདཝ་ད་ལུ་ཏེ་ང་བཅས་ར་གི་འབྲུག་མི་ཡོངས་ཀྱི་མི་སེར་ཡར་ལས་མར་མངའ་བདག་རིན་པོ་ཆེ་ལས་འགོ་བཙུགས་ཏེ་དེ་ལས་ང་བཅས་ར་གི་གཞུང་གྲྭ་ཚང་སྐྱབས་རྗེ་རིན་པོ་ཆེ་ཁྲི་ཐོག་ལུ་བཞུགས་མི་དེ་ལས་སློབ་དཔོན་ལྷན་རྒྱས་ཏེ་དགེ་སློང་དཀྱུས་མ་ཅིག་ལས་འགོ་བཙུགས་ཏེ་ཏེ་ག་ར་གིས་སྦོམ་འབད་ཚུགས་པ་གིས་སྦོམ་ཆུང་ཀུ་འབད་ཚུགས་པ་གིས་ཆུང་ཀུ་ཏེ་ཨ་ནི་སྦེ་ག་ར་གིས་རབ་རུབ་བཏང་སྟེ་ད་རེས་ལས་འགུལ་འདི་ཨ་ནེམ་ཅིག་གུ་བསྐྱལ་ཚུགས་ཡི་ཟེར་ཞུ་ནི་ལགས། ད་བརྒྱ་ཆ་ལས་བཅད་ཚུགས་པ་ཅིན་ད་95དེ་ཅིག་གི་རྩིས་གུ་བསྐྱལ་ཚུགས་ཅི་ཟེར་ཞུ་ནི་ལགས། ཏེ་གཞན་ཏེ་ད་ན་ཧིང་ལས་མཇུག་བསྡུ་ཚུགས་པའི་གི་རེ་བ་རྐྱབ། ཏེ་ད་ང་གིས་ལཱ་འདི་འགོ་བཙུགས་ཏེ་ལོ་མང་རབས་ཅིག་ཨ་ནི་སྦེ་ཐོགས་ཏེ་ཡར་སོང་ཡི། ཏེ་ད་ད་སྦེ་འགྱོ་དགོ་མི་གི་ཁུངས་དང་དགོས་པ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་གི་སྐུ་བཞེངས་ས་གི་ལཱ་འདི་ཕར་ནེ་པ་ལི་ལུ་ཏེ་ད་མི་འབུམ་འབུམ་སྦེ་སྐུ་གི་ལཱ་འབད་མི་ལེ་ཤ་འདུག། ཏེ་ཨ་ནི་ཡོད་པའི་ནང་ལས་ཏེ་བལ་པོ་ཚུ་འདི་གི་མི་གིས་ཏེ་སི་ཏེ་རེ་ན་ཟེར་སི་ཏེ་ར་ཛ་ཟེར་སླབ་མས། ཁོ་གི་ཨ་པ་འདི་སྐབས་ལུ་འབདན་ཁོ་ར་འབདན་སི་ཏེ་རེ་ན་ཟེར། ཏེ་ཨ་ནི་ཁོ་གཅིག་ལས་ལེན་དགོ་ནི་འདི་གིས་ཏེ་ད་གཞན་ཁ་གི་སྐུ་ལྔ་དང་དྲུག་གི་ཏེ་ཁོ་ནཱ་ལས་འབད་ག་ལས་སྐུ་གཅིག་པ་གིས་མི་ཐོབ་པས། ཨ་ནི་གོང་འདི་མང་རབས་ཅིག་ཤོར། ཏེ་སྐུ་ཡི་སྤུས་ཚད་འདི་གནམ་མེད་ས་མེད་ལེགས་པ་ལས་བརྟེན་ཏེ་ཏེ་ལྕགས་རི་སྐྱབས་རྗེ་རིན་པོ་ཆེ་གི་ཞལ་སློབ་འདི་ལོག་ཅི་ལོག་ཅི་ར་བཀའ་སློབ་འདི་ལོག་ཅི་ལོག་ཅི་ར་ང་ལུ་གསུངས། ཏེ་རྒྱལ་བའི་སྐུ་གསུང་ཐུགས་ཀྱི་རྟེན་དང་གཞན་བཞེངས་ནི་འདི་མི་འདྲ། ཏེ་ད་དེ་ཚུལ་མཐུན་དུ་རོགས་ཀྱིས་མཇལ་བ་ཙམ་ཅིག་གིས་དད་པ་སྐྱེ་ཚུགས། མཇལ་བ་ཙམ་ཅིག་གིས་བྱིན་རླབས་འཇུག་ཚུགས་པས། མ་འབད་བ་ཅིན་རྒྱལ་བའི་སྐུ་གསུང་ཐུགས་ཀྱི་རྟེན་འདི་གནམ་མེད་ས་མེད་ལཱ་ཁག་ཡོད། ཏེ་ཚུལ་དང་མཐུན་ཐིག་ཚད་དང་མཉམ་ཏོག་ཏོ་སྦེ་བཞེངས་ཚུགས་པ་ཅིན་ཕན་ཡོན་དགེ་བའི་སྟོབས་དེ་ལས་ཆེཝ་མེད། ཏེ་སྡིག་པ་ཡང་དེ་ལས་འཁྲིལ་ཏེ་འབད་མ་ཚུགས། ཏེ་དེ་བ་ཅིག་མེད་ཟེར་ཞིནམ་ལས་རྗེ་གི་བཀའ་སློབ་འདི་གནང་ཞིནམ་ལས་ཏེ་ང་ཡང་ སེམས་ཁར་ཚ་གྱང་གྱང་སྦེ་ཕོག་སྟེ་ཏེ་ཁོ་གཅིག་ལས་མ་གཏོགས་ཅིག་འབད་བ་ཅིན་ཉ་པ་ལུ་ཡོད་ཤུལ་མ་བཟོད་བཤད་ས་ཅི་རུང་ཏེ་སྐུ་ཡི་སྤུས་ཚད་འདི་ཁོ་བ་དྲགཔ་ཅིག་ག་ཡང་མེད་པ་ལས་བརྟེན་ཁོ་ཏེ་བཟོ་དགོཔ་ད་ཏེ་ཨ་ནི་གི་དུས་ཚོད་འདི་གནམ་མེད་ས་མེད་ད་དུས་ཅི་གི་རྩིསཔ་ད་ཡོདཔ་ཅིག་ལོ་17་དེ་ཅིག་ཡར་སོ་ནུག། ཏེ་ཨ་ནི་གི་དུས་ཚོད་འདི་མངམ་ར་ཏེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་རྒྱབ་སྐྱོར་མེད་ནི་ང་གིས་ལཱ་འདི་འབད་ར་མི་ཚུགས་ཟེར་ཞུ་ནི་ཨིན་ལགས། ཏེ་ད་རྒྱབ་སྐྱོར་ཡོད་པ་ལས་བརྟེན་ཏེ་དང་པ་དང་པ་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་མངའ་བདག་རིན་པོ་ཆེ་ཡབ་སྲས་ཚུ་གིས་དེ་ནང་ལས་ལྷག་པར་དུ་ཏེ་འབྲུག་རྒྱལ་ལྔ་པ་གིས་ཁོ་ར་ཆོས་རྩེ་དཔོན་སློབ་སྦེ་བཞུགས་པའི་སྒང་ལས་ར་ཏེ་ཡར་སྐུ་མདུན་ལུ་འབོ་བཀའ་སློབ་ཚུ་མ་བཏུབ་བཏུབ་སྦེ་གནང་། ཏེ་ལཱ་འབད་མི་མེད་སར་ལཱ་འབད་མི་མི་གནང་། དེ་ལས་ཁྱིམ་མེད་སར་ཁྱིམ་གནང་། ཏེ་ག་ཅི་ཁ་ཐུག་ལས་འབད་ས་ཅི་རུང་གནམ་མེད་ས་མེད་ཀྱི་སྐྱིད་སྡུག་སྦོམ་གཟིགས་གནངམ་ལས་བརྟེན་ཏེ་ལཱ་འདི་ཤ་ར་ཤ་ར་ར་འགྱོ་དོ་ཟེར་ཨ་ནི་ཞུ་མི་ནི་ཨ་ནི། དེ་ལས་ལྷག་པར་དུ་ང་བཅས་ར་གི་རྫོང་ནང་སྐྱབས་རྗེ་རིན་པོ་ཆེ་གིས་འགོ་བཙུགས་ཏེ་རྫོང་ཁག་21་གི་གནས་བརྟན་མི་སེར་ཚོང་པ་ཆ་མཉམ་ར་གིས་ར་ཏེ་གཅིག་ལམ་མདའ་ཐལ་བ་མདའ་མདུང་ཐལ་བ་མདུང་ཟེར་མི་ནི་ནང་ཆུང་མི་ཐང་ཀ་མ་མི་ཉམ་ཆུང་ག་ནི་མེད་མི་ཚུ་གིས་ཏེ་བླ་བཏགས་ཏེ་སྦེ་ཁོང་ར་འགོ་བཙུགས་པའི་སྒང་ལས་ར་ཏེ་ང་ནི་སྐྱབས་མགོན་རིན་པོ་ཆེ་གི་སྐུ་འདྲ་ཅིག་སྦྱིན་བདག་ཐོན་ཚུགས་པ་ཅིན་ཟེར་དེ་ཁར་སྐུ་ཡི་དགོངས་ཡངས་མ་ཆུང་ཀུ་སྦེ་སྡོད་ནུག། ང་བཅས་ལཱ་འགོ་བཙུགས་པའི་སྒང་ཏི་རུ་12350་སྦེ་ཏེ་སྡོད་ནུག། ཏེ་ཨ་ནི་སྦེ་བླ་བཏགས་ཏེ་ཏི་རུ་ཞལ་འདེབས་ཕུལ་མི་ཏེ་རྩིས་དང་ཐབས་མེད་པའི་དོན་ཨིན་ཟེར་ཏེ་ཞུ་ནི་ཨིན། མ་གཞི་ལས་འགུལ་འདི་སྐྱབས་མགོན་ངག་དབང་རྣམ་རྒྱལ་གྱིས་སྟོང་སྐུ་བཞེངས་ནི་སྦེ་འགོ་བཙུགས་ཡོདཔ་ཨིན་རུང་འབྲུག་རྒྱལ་ཁབ་ནང་འཁོད་ཀྱི་ཆོས་སྡེ་ཁག་ལས་དཔལ་ལྡན་བླ་མའི་སྐུ་འདྲ་མཁོ་འདོད་བཀོད་མི་ལེ་ཤ་ཐོནམ་ལས་བརྟེན་རྒྱུ་བཟང་གསེར་ལས་གྲུབ་པའི་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་འདྲ་ར་3800་ལྷགཔ་ཅིག་བཞེངས་ཡོད་པའི་གུ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་འདྲ་གཙོ་རྒྱུ་གསེར་དང་དངུལ་ལས་གྲུབ་མི་གཅིག་གུ་སྟོན་པ་གཙོ་འཁོར་གསུམ་དང་གུ་རུ་གཙོ་འཁོར་གསུམ་ཚེ་ལྷ་རྣམ་གསུམ་དང་གཞན་ཡང་སྐུ་འདྲ་ལེ་ཤ་ཅིག་ར་གྲུབ་ཡོད་པའི་ཁར་རྒྱུ་གསེར་དང་དངུལ་ལས་གྲུབ་པའི་མཆོད་ཆས་ཆ་ཚང་ཅིག་མཁོ་སྒྲུབ་འབད་དེ་འདུག། ཏེ་དེ་སྦེ་བཞེངས་དགོ་མིའི་རྒྱུ་མཚན་དེ་ཏེ་ད་དང་པ་ར་ང་བཅས་ར་གི་ཏེ་ཧེ་མ་འདི་ཏེ་ང་བཅས་ར་གི་སྐྱབས་རྗེ་རིན་པོ་ཆེ་ཞིང་ཕེབས་པ་གིས་སྟོང་སྐུ་འདི་བཞེངས་ཡི་ཟེར་གསུངམ་མ་གཏོགས་ཅིག་དེ་སྦེ་གྲ་རྒྱས་ཏོག་ཏོ་སྦེ་ཏེ་དེ་སྦེ་འབད་ཚུགས་མནོ་ཡང་མེད། ཏེ་སྐྱབས་རྗེ་རིན་པོ་ཆེ་གིས་དེ་སྦེ་བཀའ་མ་གནང་། ཏེ་ང་ར་ལཱ་འདི་འབད་འབད་ང་བཅས་ར་གི་ཏེ་འབྲུག་པའི་མི་སེར་འདི་ཚུ་གིས་གནམ་མེད་ས་མེད་ཀྱི་ཆོས་ལུ་དད་པ་དཀར་བ་ལུ་བརྟེན་ཏེ་ཏེ་རྒྱབ་སྐྱོར་འབད་བ་ལུ་བརྟེན་ཏེ་ཏེ་ལཱ་འདི་ཚུ་ཨ་ནི་སྦེ་རིམ་པ་བཞིན་དུ་འགྱོ། ཏེ་འབད་བ་ལུ་བརྟེན་ཏེ་ཏེ་ཏི་རུ་མང་སུ་མང་སུ་འོང་ཡི། ཏེ་ཚར་གཅིག་བ་ཚར་གཅིག་ཏེ་ཧེ་མ་འདི་གནམ་མེད་ས་མེད་ཀྱི་དཀའ་ངལ་ཐོན་ཏེ་ལཱ་ཁག་རྐྱབ་ཅི་ཟེར་ཞུ་ནི། ད་ཨ་ནི་འབད་བ་ལུ་བརྟེན་དང་པ་ར་སྦུག་གི་གཙོ་བོའི་སྐུ་འདི་བཞེངས་དགོ་མི་འདི་ཏེ་རྐྱེན་འདི་ར་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྗེ་ཡེ་ཤེས་སེང་གེ་ཞིང་ཕེབས་འདི་གི་ཕྱག་ལུ་ཏེ་སྐུ་ཚབ་སྟེང་ང་ཟེར་མི་ནི་ང་བཅས་ར་གི་འཛམ་བུ་གླིང་ལུ་ར་ཏེ་གུ་རུ་རིན་པོ་ཆེ་གི་ཕྱག་མཛོད་ཕུད་རྡོག་ལྔ་པ་གིས་མིན་ནུག། ཏེ་ཨ་ནི་ང་བཅས་ར་གི་སྐྱབས་མགོན་ངག་དབང་རྣམ་རྒྱལ་གྱི་ཐུགས་ཁ་ལུ་ཏེ་ཆོས་སྐུ་བལྟམས་ནང་ལུ་ཏེ་ཕྱི་ལས་སྐྱབས་མགོན་ངག་དབང་རྣམ་དེའི་ཐུགས་ཁ་ལུ་གུ་རུ་སམ་བྷོ་དེའི་ཐུགས་ཁ་ལུ་ཡི་གུ་ཧྲཱིཿ་གསལ་ཏེ་སེམས་དཔའ་སུམ་བརྩེགས་སྦེ་གསལ་འབདཝ་ད་ཏེ་ད་ལུང་བསྟན་ཅིག་གིས་ཕོགཔ་བཟུམ་འོང་དོ་བཟུམ་སྦེ་ཏེ་ཁོ་གིས་ད་ཨ་ནི་ང་གིས་ཁོ་ལུ་ཁྱོད་ཕྱག་ལུ་སློབ་དཔོན་ཀརྨ་ཟེར་ཏེ་རྗེ་ཡེ་ཤེས་སེང་གེ་ཞིང་ཕེབས་པའི་གི་ཚོགས་སྐུ་ཚབ་ཅིག་ཡོད་པས་ལགས། ད་ཨ་ནི་ཁོ་ཕྱག་ལུ་ཡོད་དེ་ཏེ་སྐུ་ཚབ་སྟེང་ང་འདི་ཏེ་ང་གིས་ཁོ་ལུ་ཞུཝ་ད་ཏེ་ཧེ་མ་འདི་ཁོ་གིས་གསན་མ་བཏུབ། ཏེ་ལོག་སྟེ་འབདཝ་ད་ཁོ་གིས་ཏེ་རིན་མེད་སྟོངམ་སྦེ་ཏི་རུ་ཤིག་གི་ཅིག་ར་མ་ལེན་མས། ཏེ་ད་ག་ར་གཅིག་ཁར་སྨོན་ལམ་གཅིག་ཁར་གུང་འཛོམས་ཏེ་ལུང་བསྟན་ཟེར་རུང་རྟེན་འབྲེལ་ཟེར་རུང་ཏེ་འདྲ། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ཁོ་གིས་ཨ་ནི་ཡེ་ཤེས་སེང་ཕུལ་བ་ལས་བརྟེན་ཏེ་ཏེ་ང་སྦུག་གི་གཙོ་བོ་འདི་ཏེ་བཞེངས་དགོ་མི་རྐྱེན་འདི་ཨ་ནི་ལས་ཐོན་ཡར་སོ་ཡི་ཟེར་ཞུ་ནི། ཏེ་དེ་བཞིན་བར་ན་ཕར་དབང་འདུས་རྫོང་གི་མེ་མཆོད་འདི་བཞེངས། ཏེ་ཧེ་མ་འབདན་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་གྱི་སྟོང་སྐུ་འདི་ཏེ་རྫོང་ནང་བཙུགས་ནི་གི་འཆར་གཞི་སྦེ་དེ་གུ་བཞག། ཚར་གཅིག་ཐག་བཅད་ཚར་ཡི། ཏེ་མངའ་བདག་རིན་པོ་ཆེ་གིས་ཡར་བདེ་ཆེན་ཕོ་བྲང་བཙུགས་ནི་ཟེར་བཀའ་གནང་། ཏེ་དེ་གུ་བཞག། ཏེ་ལོག་དོ་རུང་ལོག་ཚར་གཅིག་མཇལཝ་ད་ཏེ་ད་འདི་ག་དེ་སྦེ་འབད་རུང་ཁྱོད་ར་གིས་ཏེ་བརྟག་འབད་ད་པ་མ་བཏུབ་མེད་ཟེར་ཞིནམ་ལས་ཏེ་དེ་བར་ན་དབང་འདུས་རྫོང་མེ་མཆོད་བཞེངས་ཟེར་ཞིནམ་ལས་ཏེ་ཕར་བཙུགས་ནི་སྦེ་ཐག་ཆོད། ཏེ་ཕར་གྱི་ང་བཅས་ར་གི་མི་སེར་ག་ར་ཐུགས་ཕམ་འབད་ཞིནམ་ལས་ཏེ་ད་ཨ་ནི་གི་ཕྱག་འཚལ་ས་གི་ཕྱག་དང་མཆོད་པའི་གི་རྟེན་ཁྱད་པར་ཅན་ཏེ་ང་བཅས་ར་གི་སྐྱབས་མགོན་རིན་པོ་ཆེ་གི་གདན་ས་གཉིས་པ་ཡང་ཕར་ཨིན་མས། ཏེ་ཨ་ནི་བཙུགས་ས་འདི་དབང་འདུས་འགྱོ་དགོ་མི་རྐྱེན་འདི་ཨ་ནི་གིས་སྦེ་ཡར་སོ་ཡི། དེ་ལས་ཡར་ཕར་གྲ་རྒྱས་ཏེ་ང་བཅས་ར་གི་བསྟན་པའི་བདག་པོ་འདི་ར་བསྟན་པ་ཨིན་མས། ཏེ་ཨ་ནི་ཞབས་དྲུང་སྟོང་སྐུ་500་གི་སྦུག་ལུ་ཨ་ནི་བསྟན་པ་གཙོ་འཁོར་གསུམ་བཙུགས། ཚུར་ལས་500་གི་སྦུག་ལུ་གུ་རུ་གཙོ་འཁོར་གསུམ་བཙུགས། ཏེ་སྦུག་ལུ་དབུས་ལུ་ར་ང་བཅས་ར་གི་སྐྱབས་མགོན་རིན་པོ་ཆེ་གི་ཏེ་སྐུ་འདྲ་འདི་ གཙོ་འཁོར་གསུམ་འདི་བཙུགས། དེ་ལས་དེའི་སྐུ་རྒྱབ་ལས་ཏེ་ཡར་རྡོ་རྗེ་འཆང་ལས་མར་སྦེ་བརྒྱུད་དེ་གཞན་ཕུན་སུམ་ཚོགས་པའི་སྐུ་ཕྲེང་ནང་རྡོ་རྗེ་འཆང་དང་ཏི་ལིཔ་འདི་མེད་ལགས། ད་ཨ་ནི་ཐེབས་བཙུགས་སྦེ་འབད་ཞིནམ་དེ་ལས་དེ་གི་རི་དྭགས་འདི་ཏེ་ཚེ་རབས་རྣམ་གསུམ་འདི་ཨིན་མས། ཏེ་དེ་ཡར་དབུ་ལས་ཕར་སྐུ་རྒྱབ་ལས་ཕར་བཙུགས་ནི་སྦེ་ཏེ་ཨ་ནི་ལས་གྲ་རྒྱས་འགྱོ་དགོ་མི་རྒྱུ་མཚན་ཨ་ནི་ཡར་ཚུ་ཨིན་ཟེར་ཞུ་ནི། ཏེ་སྐུ་འདྲ་འདི་རྐྱངམ་གཅིག་གིས་མི་ཚད་ལགས། དེ་ལས་ཁོ་ར་གི་ཐུགས་དམ་གྱི་རྟེན་གཙོ་བོ་འདི་ར་ཏེ་བླ་མ་དྭགས་པོ་རིག་འཛིན་ཆེན་མོ་གི་སྐུ་འདྲ་འདི་ཨིན་མས། ཏེ་དེ་བཙུགས་ཏེ་ཡོད་ཟེར་ཞུ་ནི། དེ་ལས་ཕུར་པའི་གི་སྐུ་རྟེན་ཅིག་ཡོད་ལགས། དེ་ཐུགས་དམ་གྱི་རྟེན་འབད་ནི་འདི་གིས་ཏེ་དེ་བཞེངས་བཙུགས་ཅི་ཟེར་ཞུ་ནི། དེ་ལས་ཆོས་སྐྱོང་གི་མགོནམ་ལྕམ་དྲལ་གསུམ། དེ་ལས་རྣམ་སྲས་ཚེ་རིངམ། དེ་ལས་ཞིང་སྐྱོང་དབང་མོ། དེ་ལས་དགེ་བསྙེན་སྒོ་མོ། དེ་ལས་ཚོགས་བདག་བཅས་ཏེ་སྦེ་ཏེ་ག་ར་མ་ཚང་ཚངམ་སྦེ་ར་ཏེ་ང་རའི་ཁ་ཐུག་ལས་ཏེ་ཨ་ནི་སྦེ་བཙུགས་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ད་ང་རའི་གི་ཁ་ཐུག་ལས་ཏེ་ང་ར་གིས་འབད་ཚུགས་ཚུགསཔ་ཅིག་ཏེ་རྩ་འགེངས་ཏེ་ར་ཕྱག་ཞུ་ཡི་ཟེར་ཞུ་ནི་ལགས། དང་པ་ར་གཙོ་བོ་ར་ཏེ་སྦུག་གི་སྲོག་ཤིང་འདི་ཁག་ཆེ། ཏེ་མངའ་བདག་རིན་པོ་ཆེ་ལས་ཏེ་བཀའ་ཤོག་ཞུ་མ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་མར་བསམ་རྩེ་ལུ་ཨིན་མས། ཏེ་ཡོད་ས་ས་གོ་འདི་ཏེ་ནཱ་ལས་མར་བཀའ་ཤོག་ཞུ། དེ་ལས་སྐྱབས་རྗེ་རིན་པོ་ཆེ་ཁྲི་ཐོག་ལུ་བཞུགས་མི་ལུ་དགོངས་སྐོར་ཞུ། ཏེ་ཨ་ནི་བཅད་གནངམ་ལུ་ཏེ་ང་བཅས་ར་གི་སྲོག་ཤིང་འདི་བཅད་པ་མི་ཐབ་ཐོབ་ཡོད་ཚད་ཅིག་པ་གིས་བཅད་པ་གིས་མི་བཏུབ་པས། ཏེ་ཨ་ནི་ཏེ་སྐྱབས་རྗེ་རིན་པོ་ཆེ་ཞུ་སྟེ་མར་བསམ་རྩེ་ལུ་ཞུ་བསྐྱལ། ཨ་ནི་མ་ལས་ཏེ་མངའ་བདག་རིན་པོ་ཆེའི་བཀའ་དྲིན་ལས་ཏེ་ཙན་དན་དཀརམོ་འདི་གཞན་མངའ་བདག་རིན་པོ་ཆེའི་བཀའ་ཤོག་མ་གཏོགས་ཅིག་ཏེ་མི་གཞན་གྱིས་འདི་དཀྲོག་ཐབས་མ་ཆོགཔ་སྦེ་ཨིན་མས། ཏེ་དེ་ལས་དགོངས་སྐོར་ཞུ་འབདཝ་ད་ཡར་ལས་རུང་སྐྱིད་སྡུག་སྦོམ་ར་གཟིགས། ཏེ་ཨ་ནི་ཚུ་ཡང་མར་བསམ་རྩེ་ལས་སྐྱབས་རྗེ་རིན་པོ་ཆེ་ཞུ་སྟེ་ར་ཁོ་ར་བྱོན། ཏེ་མར་བཅད་ཨ་ནི་ཚུ་ཡང་བཅད་གནང་ཡི། ཏེ་ད་དེ་དང་འདྲཝ་སྦེ་ཏེ་ནང་ན་གི་ཡེ་ཤེས་སེམས་ཚུ་ཨིན་མས། ཏེ་ཡེ་ཤེས་སེམས་ཚུ་འབད་རུང་སྦུག་གི་གཙོ་བོ་འདི་གི་དབང་དུ་བཏང་ཚར་བ་ཅིན་ཏེ་དང་པ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་སྐུ་ཚབ་གཏེར་ལྔ་འདི་ཨིན་མས། དེ་ལས་ཏེ་དེ་དང་འཁྲིལ་འཁྲིལ་བའི་གི་ཏེ་ད་ང་ར་གིས་འབད་ཚུགས་ཚུགསཔ་ཅིག་ཏེ་འབྲུག་པའི་མི་སེར་གྱིས་ཕུལ་ཚུགས་ཚུགསཔ་ཅིག་ད་ཕྱི་ཁ་ལས་འབདཝ་ཏེ་ང་གིས་ཕྱི་ཁ་ལུ་མགུ་མི་ཐོན་མས། ཏེ་ཨ་ནི་འབདཝ་ལས་ང་བཅས་ར་གི་འབྲུགཔ་འདི་ཚུ་གནམ་མེད་ས་མེད་ཀྱི་མི་སེར་དད་པ་ཅན་འབད་ནི་གིས་ཏེ་ལ་ལུ་ཉོ་ལ་ལུ་རོགས་རིན་མེད་སྟོང་མ་སྦེ་ཕུལ། སྐུ་གཏེར་མ་གསུང་བྱོན་བྱིན་ལྡན་ཏེ་ཡོདཔ་ཅིག་30་དེ་ཅིག་གི་རྩིས་ཏེ་ཕུལ་ཚུགས་ཅི་ཟེར་ཞུ་ནི་ཨིན་ལགས། དེ་ལས་ནང་ན་གི་གཟུངས་འབད་ས་ཅིག་རུང་ཏེ་ང་གིས་ཏེ་ད་རྩ་འགེངས་ཏེ་ད་ང་བཅས་ར་གི་དེ་ནང་ལུ་འབྲུག་རྒྱལ་ཁབ་ནང་གི་ཏེ་གནམ་མེད་ས་མེད་ཀྱི་ནང་རྟེན་ཁྱད་པར་ཅན་བཟུམ་ཅིག་ཨིན་མས། ད་རེས་གསརཔ་བཞེངས་མི་གི་གྲས་ལས། ཏེ་ཨ་ནི་ཚུ་གནའ་རྩི་དང་ཤོག་གུ་གིས་སྦེ་ཏེ་དེ་ཁར་འབདན་ཤིང་པར་གུ་བཏབ་སྟེ་དེ་སྦེ་ཨིན་མས། ཏེ་ད་ང་གིས་གསེར་གྱི་ག་བྲི་ཚུགས་ཚུགསཔ་ཅིག་བྲི་ནི་སྦེ་ཏེ་བཀའ་རྒྱ་མ་དེ་ལས་གཟུངས་ཆེན་སྡེ་ལྔ་ཏེ་ཞབས་དྲུང་རིན་པོ་ཆེ་ཁོ་ར་གི་མཚན་སྔགས་འདི་ཚུ་ཏེ་པུ་ར་འཇིག་རྟེན་དབང་ཕྱུག་འདི་ཚུ་གསེར་གྱིས་བྲིས་ཏེ་སྦེ་ཡོདཔ་ཅིག་གསེར་སྟོང་ལོ་གུ་ཕབ་པ་ཅིན་སྟོང་ལོ་300་ལྷགཔ་ཅིག་གི་ཏེ་གསེར་གྱིས་ར་བྲིས་ཏེ་ཏེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་ཏེ་ཧེ་མ་འབདན་ཏེ་ཨ་ནི་སྟོང་འདི་མ་གཏོགས་ཅིག་ཏེ་གཞན་བཞེངས་ནི་གི་མནོ་བསམ་མ་བཏང་ལགས། ཏེ་ཡུདཔ་ཅིག་ཁ་ལས་ཏེ་མནོ་བསམ་བཏང་ཡི་བཏང་ཡི། ཏེ་ད་ང་བཅས་ར་གི་རྫོང་ཁག་20་ནང་ཏེ་དགོན་སྡེ་གྲྭ་ཚང་ཏེ་སློབ་གྲྭ་ཨ་ནི་ཚུ་ནང་ཡོད་དེ་ད་ཨ་ནི་སྟོང་སྐུ་འདི་གི་གྲངས་ལས་ཡུདཔ་ཅིག་སྐུ་1875་དེ་ཅིག་ཕུལ་ཡི་ཟེར་ཞུ་ནི་ལགས། རིན་མེད་སྟོང་མ་སྦེ། དེ་ལས་རྫོང་གཞིས་ལྟེ་བ་ཚུ་ནང་འོང་ལགས། འོང་ལགས། རྫོང་ཁག་20་གི་གྲྭ་ཚང་ནང་མི་མང་ག་ཅི་ལོ་དགོན་སྡེ་སློབ་གྲྭ་ཏེ་ཞབས་དྲུང་སྐུ་མཆོད་བཟུང་ནི་མེད་མ་ཤེས་ཡོད་ཟེར་ཅིག་འབད་ན་ཏེ་ཁོང་ར་གིས་ཞུ་བ་མོ་མ་ཤེས་འོང་ཟེར་ཅིག་འབད་ང་གིས་དཀའ་ཚེགས་ར་མེད་པར་ཕུལ་བཏང་ཡི་ཟེར་ཞུ་ནི། ཏེ་1875་ཕུལ་ཚར་རུང་ད་ད་རེས་ནངས་པ་གཉིས་ཏེ་མ་ཐོབ་མ་བཅའ་ཟེར་སླབ་མི་ལེ་ཤ་ར་འོང་མས། ཏེ་ད་དེ་སྦེ་འབདཝ་ད་ང་གིས་ཏི་རུ་ད་ཏེ་ཚེས་གཅིག་ལས་བརྒལ་མེད། དོ་རུང་ནཱ་ལས་ཕར་ལཱ་འབད་དགོཔ་ལེ་ཤ་འདུག། ཏེ་ཏི་རུ་ལཱ་ཧེ་མ་རྫོགས་སོང་དྲག་པ་ཏི་རུ་ཧེ་མ་རྫོགས་ལཱ་བསྟུད་མར་ལུས་སྦེ་འབད་ག་ལས་ཏེ་གནམ་མེད་ས་མེད་ཀྱི་དཀའ་ངལ་འདུག་ཟེར་ཞུ་ནི། དེ་ལས་རྫོང་ཁག་20་ནང་གི་རྫོང་གཞིས་ཆ་ཁྱབ་དེ་ལས་བཤད་གྲྭ་སྒྲུབ་སྡེ་ཆ་ཁྱབ་འདི་ཏེ་ང་བཅས་ར་གི་ཁམས་གསུམ་ཟིལ་གནོན་ཟེར་སྐུ་འབག་ཆེན་པོ་ཏེ་སྐྱབས་མགོན་རིན་པོ་ཆེ་ཁོ་ར་ཞལ་བཞུགས་སྒང་ལས་བཞེངས་བཞེངསཔ་ཅིག་ཡོད་པས་ལགས། ད་ཨ་ནི་གི་སྐུ་ཚད་ཨ་ནི་དང་འདྲ་འདྲ་སྦེ་ཨིན་ཅི་18་རེ་འབད་མི། ད་ཨ་ནི་ཚུ་ཏེ་སྤྱིར་བཏང་གི་དགོན་སྡེ་ཚུ་ནང་ཕར་བཀྲམ་མི་འདི་དང་ཨ་ནི་མི་འདྲ་ཟེར་ཞུ་ནི། ཏེ་ཨ་ནི་160་ཞུ་སྟེ་ཏེ་བཀྲམ་ཡི་ཟེར་ཞུ་ནི་ལགས། ཏེ་160་འབདཝ་ད་100་འདི་དབང་འདུས་རྫོང་ནང་ཨིན་ལགས། ཏེ་དབང་འདུས་རྫོང་ནང་སྟོང་སྐུ་ཨིན་ཅི་15་འབད་མི་འདི་900། ཏེ་ཨ་ནི་བཀལཝ་ད་1000་གི་རྩིས་སྦེ། ཏེ་60་འདི་རྫོང་གཞིས་དང་བཤད་གྲྭ་སྒྲུབ་སྡེ་ཚུ་ནང་ཏེ་ཕུལ་ཡི་ཟེར་ཞུ་དོ་ལགས། སྤྱིར་སྐུ་རྟེན་ག་ཅི་ར་འབད་རུང་མི་གི་དད་པ་དང་ཡིད་ཆེས་ཀྱི་ཐོག་ལས་ཕྱག་འཚལ་སའི་རྟེན་བྱིན་རླབས་ཅན་དང་ རྩ་ཆེཝ་སྦེ་བརྩི་མཐོང་བསྐྱེད་དགོ་པ་ཅིན་ཕྱི་སྐུ་གཟུགས་ཀྱི་རྒྱུ་དང་ནང་ན་ནང་གཟུངས་ཡེ་ཤེས་སེམས་དཔའ་བཟང་ཧིང་ལུ་བལྟཝ་མ་ཚད་རབ་གནས་གནང་མི་རྡོ་རྗེ་འཛིན་པ་ཚུ་ཡང་བཟང་དགོཔ་ལས་བརྟེན་རྟོགས་ལྡན་གྱི་བླ་ཆེན་མང་རབས་ཅིག་གིས་རབ་གནས་གནང་ཡོདཔ་ལས་ཕྱི་ནང་གསང་གསུམ་ག་ཅི་གི་ཐད་ལས་འབད་རུང་ང་བཅས་རའི་རྒྱལ་ཁབ་ནང་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་རྟེན་ཁྱད་དུ་འཕགསཔ་ཅིག་འོང་ནི་ཨིན་པས་ཟེར་ཞུ་ནི་ཨིན། ཏེ་རབ་གནས་འདི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་མཐོ་ཤོས་ར་སྐྱབས་རྗེ་རིན་པོ་ཆེ་མས། སྐྱབས་རྗེ་རིན་པོ་ཆེ་གིས་ད་རེས་ལྟོ་བ་ཐེངས་གསུམ་ཚུ་རེ་བྱོན་ཏེ་ཐེངས་གསུམ་གྱི་མེན་ཐེངས་བཞི་བཞི་རེ་བྱོན་ཏེ་ཏེ་རབ་གནས་ཚུ་རྒྱས་ཤིང་རྒྱས་པ་སྦེ་ར་མཛད་གནང་ཡི་ཟེར་ཞུ་དོ་ལགས། དེ་ལས་དེའི་འོག་ལས་ཏེ་ང་བཅས་ར་གི་རྡོ་རྗེ་སློབ་དཔོན་རིན་པོ་ཆེ་ཨིན་མས། ཏེ་སློབ་དཔོན་གྱིས་རབ་གནས་ཡན་ལག་བཞི་པ་འདི་ཚུ་མ་བཏུབ་བཏུབ་སྦེ་ཏེ་མཛད་ཅི། དེ་ལས་ཏེ་རབ་གནས་འདི་ཚུ་འདི་གྱངས་ཁ་མེད་པར་བརྒྱ་བརྒྱ་སྦེ་ར་ང་ར་གི་ཁ་ཐུག་ལས་ཏེ་ནཱ་གིས་གསུངས་དོ་བཟུམ་སྦེ་རབ་གནས་འདི་ཁག་ཆེ་ཟེར་ཏེ་མནོ་སྟེ་སྦེ་ཏེ་བླམ་སྤྲུལ་སྐུ་ཡོད་ཚད་ཅིག་ཏེ་བྱིན་རླབས་ཆེ་ཟེར་རྩ་ཆེ་ཟེར་ཏེ་ད་ཡི་ད་ཡི་ཏེ་རང་གིས་ཞུ་ཚུགསཔ་འདི་ཏེ་ཅི་ལྕོགས་ག་ལྕོགས་སྦེ་ར་ཞུ། ཏེ་བཅའ་སྒྲིག་རྐྱབ་ནི་ནང་ལུ་ཡང་ཉམས་མ་འཚལ། ཏེ་བྱིའུ་འཐབ་ནི་ནང་ལུ་ཡང་འོ་མ་བརྒྱལ་བར་ཏེ་རང་གི་ཁ་ཐུག་ལས་ད་རྒྱལ་ཁབ་ལུ་ཕནམ་ཅིག་གི་མནོ་བསམ་བཏང་། ཏེ་མཇལ་བ་ཙམ་ཅིག་གིས་མཇལ་གྲོལ་མཐོང་བ་ཅིན་མཐོང་གྲོལ་ཟེར་དོ་དྲང་ལས་སྦེ་ཨིན་མས། ཏེ་དེ་མཇལ་ཚུགསཔ་ཙམ་ཅིག་གིས་ར་ངན་སོང་ལས་གྲོལ་ཚུགས་པའི་གི་རེ་བ་རྐྱབ་སྟེ་ང་གིས་ཏེ་ཨ་ནི་སྦེ་ཕྱག་ཞུ་ཡི་ཟེར་ཞུ་དོ་ལགས། ངེ་ད་ཅི་གོང་ལས་ཞུ་དོ་བཟུམ་ཨིན། ཏེ་ད་ང་བཅས་ར་འབྲུག་མི་ཡོངས་ཀྱིས་ད་མི་བརྒྱ་ཆ་ལས་ཏེ་མངའ་སྡེ་གཅིག་གིས་ཏེ་ད་རྒྱབ་སྐྱོར་མ་འབད་མ་ཤེས། གཞན་མི་ཡོད་ཚད་ཅིག་པ་གིས་ཡར་འགོ་སྐྱབས་རྗེ་རིན་པོ་ཆེ་དང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་མར་མི་སེར་ཉམ་ཆུང་ཅིག་གིས་ཏེ་ག་ར་གིས་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་ཏེ་རྒྱབ་སྐྱོར་འབད་ཡི་ཟེར་ཞུ་ནི་ལགས། ཏེ་དེ་ལས་ཡུདཔ་ཅིག་ཁ་ལས་ཏེ་ང་བཅས་ར་མི་གིས་མ་ཕུལ་བ་ཡང་མེད། ཏེ་ཕུལ་གནང་བཏང་ནི་ར་མང་ཡར་སོང་སྟེ་ཏེ་ད་རོགས་གཞན་གྱིས་མནོ་བསམ་བཏང་པ་ཅིན་ནི་ཏེ་མང་དོ་ཡང་མི་ཚོར། ཏེ་ད་རང་མི་ཉམ་ཆུང་ཅིག་འབད་སྒང་ལས་ཏེ་དེ་གནམ་མེད་ས་མེད་ཀྱི་མང་དོ་ཚུ་ཏེ་དེ་ལས་རོགས་ཀྱིས་ཕུལ་མི་དེ་གིས་ལག་མ་ཁེལ་བར་ཏེ་རང་གཟུགས་བླམ་ཆོསཔ་སྦེ་གཟུགས་འབད་ས་ཅིག་རུང་ཏེ་ད་ཡུདཔ་ཅིག་ཁ་ལས་ཏེ་འདྲ་མ་འདྲ་བའི་ལཱ་ལེ་ཤ་འབད་དགོ་པས་ཨ་ཙི་ཟེར་ཞུ་ནི་ལགས། ཏེ་ད་ཚོང་ཟེར་མི་ཚུ་གཞན་རོགས་མི་ནང་པའི་གི་ལཱ་ཨིན་མས། ང་བཅས་བླམ་ཆོསཔ་གི་ལཱ་མེན་མས། ཏེ་ད་དེ་ར་ཨིན་རུང་ནཱ་རང་གིས་འགོ་བཙུགས་མཇུག་བསྡུ་མ་ཚུགས་པར་ཏེ་རོགས་ཀྱིས་ལས་ཧང་སྟེ་ལཱ་ཁག་མ་ཚུགས། ལོ་དུས་ཅི་ད་རུང་ཏི་རུ་མ་ལང་ཏེ་ཞལ་འདེབས་ཞུ་དགོ་པས། སང་ཕོད་ད་རུང་མ་ལང་ཞལ་འདེབས་ཞུ་དགོ་པས་ཟེར་ག་ལས་རང་ཡང་ངོ་ཚ་འབད་མ་ཚུགས་པར་ཏེ་ད་དེ་ལས་ཏེ་ཡུདཔ་ཅིག་ཁ་ལས་ཏི་རུ་ཐོབ་ནི་གི་དོན་དུ་ལུ་ལཱ་ག་ནི་ཡང་འབད་ཡི་ཟེར་ཞུ་དོ་ལགས། ཏེ་ས་གི་ས་ཚུར་ཉོ་ཕར་ཡང་བཙོང་། ཏེ་ཡུདཔ་ཅིག་ལས་ག་རི་ཚུར་ཉོ་ཕར་ཡང་བཙོང་། ཏེ་ད་ཨ་ནི་ཚུ་གཞན་ང་བཅས་ཆོསཔ་གི་ལཱ་མེན་མས། ཏེ་དེ་ར་ཨིན་རུང་ད་རྒྱལ་ཁབ་དང་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་ལཱ་ཅིག་འབད་ཏེ་ཕན་ཐོགས་འོང་ནི་མས་ཟེར་མནོ། ཏེ་ལཱ་འདི་མཇུག་བསྡུ་མ་ཚུགས་པར་རང་གིས་ཏེ་འདྲ་མ་འདྲ་འབད་དགོཔ་ལེ་ཤ་ཐལ་ཡི་ཟེར་ཞུ་ནི་ལགས། དེ་ལས་ལྷག་པར་དུ་དེ་ལས་མངའ་བདག་རིན་པོ་ཆེ་གིས་མར་གྲལ་ཁག་གསུམ་གྱི་འགོ་དཔོན་ཏེ་གོང་བློན་བར་དུ་ལུ་བཀའ་གནང་། ཏེ་ལཱ་འབད་མི་འདི་ཚུ་རུང་ཏེ་གཞན་ཡར་ལྟག་ལས་སྡོད་མི་གིས་བཀའ་གནང་རུང་ཏེ་མར་ལས་བཏང་མི་གིས་ཏེ་གནམ་མེད་ས་མེད་ཀྱི་དཀའ་ངལ་འདུག་ལགས། ཏེ་གོང་བློན་བར་དུ་གིས་ཏེ་གནམ་མེད་ས་མེད་ཀྱི་ནཱ་ལུ་ཏེ་ཕྱི་རུ་གཞན་ནཱ་ལུ་གཟི་གཡུ་བྱུ་རུ་མུ་ཏིག་རྡོ་རྗེ་ཕ་ལམ་ཨ་ནི་ཚུ་ཡོད་པའི་སྒང་ལས་ཏེ་གནམ་མེད་ས་མེད་ཀྱི་ཉེན་ཁ་ཅིག་ར་ཨིན་མས་ལགས་ནཱ་ལུ། ཏེ་ཨ་ནི་ཚུ་ཡོད་རུང་ཌིའུ་ཊི་ཏེ་ཨ་ནི་ཚུ་ཡོད་ཏེ་མ་བཏུབ་བཏུབ་སྦེ་ལཱ་འབད་དགོ་ས་ལཱ་ཌིའུ་ཊི་བཏང་དགོ་ས་ལཱ་ཌིའུ་ཊི་བཏང་སྦེ་འབད་བའི་སྒང་ལས་ཏེ་ཨ་ནི་གིས་སེམས་ར་སྐྱིད་ཅི་ཟེར་ཞུ་ཡི་ལགས། ཚུན་ཚོད་རྒྱབ་སྐྱོར་གནང་མི་ཆ་ཁྱབ་ལུ་ཏེ་གནམ་མེད་ས་མེད་ཀྱི་ཧིང་དྭངས་མའི་གཏིང་ལས་ར་བཀའ་དྲིན་ཆེ། ཏེ་ང་གིས་ངེ་གི་ལྕོགས་གྲུབ་ཡོད་འཇོན་ཐབས་ཡོད་ཏེ་གྲུབ་གྲུབ་པའི་གི་ལཱ་རྩ་ལས་མེད། ང་བཅས་ར་གོངམ་ཟེར་ནི་མེད། མར་འོག་ལས་ཀྱི་མི་ཉམ་ཆུང་ཟེར་ནི་མེད། ཏེ་ང་བཅས་ར་གི་ཆ་རོགས་འདྲ་འདྲ་ཟེར་ནི་མེད། རྫོང་ཁག་ཁལ་གཅིག་ནང་གི་མི་སེར་ཚོང་པ་ག་ར་གིས་ཏེ་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་ཏེ་རྒྱབ་སྐྱོར་སྦོམ་མཛད་གནང་མ་ལས་བརྟེན་ཏེ་ད་རེས་ལཱ་གི་གྲུབ་འབྲས་དེ་ཨ་ནི་ཅིག་ཐོན་ཚུགས་མི་དེ་ག་ར་གི་བཀའ་དྲིན་ཏེ་བླ་མའི་གི་ཐུགས་རྗེ་བྱིན་རླབས་མི་སེར་གྱི་བསོད་ནམས་ཁ་རྗེ་ལས་བརྟེན་ཏེ་གྲུབ་སོང་སོང་བའི་ཨིན་ཟེར་ཞུ་ནི་ཨིན་ལགས། ལྷོ་གཞིས་ཁ་བཞི་གི་ཏེ་རྒྱལ་ཁབ་ནང་སྐྱེས་མི་འདི་ཚུ་གི་དོན་དག་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བཟུམ་ཅིག་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དུས་རབས་17པའི་གི་འགོ་ལུ་ནཱ་ལུ་ཆིབས་ཁ་ལྷོ་ལུ་བསྒྱུར། ཧེ་མ་ང་བཅས་ཀྱི་ཏེ་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ཟེར་མིང་མིན་འདུག་ལགས། ལྷོ་མོན་པའི་གི་ཡུལ་ཟེར་ཁ་ཁྲ་ཀླ་ཀློ་གི་ཡུལ་ཟེར་སྡོད་མི་འདི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བྱོན་ཞིནམ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས། དེ་གི་ནང་ལས་ཏེ་ང་བཅས་ར་ལྷོ་ཁྲིམས་མེད་ལུ་ཁྲིམས་རྫ་ལུང་མེད་ལུ་ལུང་བཏགས་ཏེ་གི་སྦེ་ད་ཨ་ནི་བཟུམ་ཅིག་གི་ཏེ་ད་བྱ་བ་རླབས་ཆེན་སྤྱོད་པ་རླབས་ཆེན་མཛད་པ་རླབས་ཆེན་མཛད་དེ་གི་སྦེ་ད་ད་རེས་ནངས་པ་མི་ལོ་400གི་ཏེ་རྗེས་སུ་ཡང་ང་བཅས་ཀྱི་འབྲུག་ཙན་དན་བཀོད་པའི་གི་རྒྱལ་ཁབ་འདི་དབང་ཕྱུག་བརྒྱུད་འཛིན་གྱི་ ཏེ་རྒྱལ་རབས་ཀྱི་འོག་ལུ་རང་དབང་རང་བཙན་སྦེ་ཏེ་གངས་བར་ན་གི་ཆུ་འཐུང་སྤྲིན་བར་ན་གི་ཉིམ་སྲོ་ཟེར་སླབ་སྟེ་འབད་ས་ཅིག་རུང་འདྲ། ཨ་ནི་སྦེ་ཡོད་མི་འདི་ཏེ་ད་ཆུ་འགོ་འདི་གངས་ལུ་གཏུགས་ཟེར་སླབ་དོ་བཟུམ་སྦེ་དང་པ་ར་ཏེ་ག་ཏེ་ལས་བྱུང་བྱུངམ་སྨོ་ཟེར་མར་ལས་ཡར་རིམ་པ་བཞིན་དུ་སྦེ་དེད་དེ་འགྱོཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་དང་གྲིབ་མ་ཁོ་གི་མཛད་ཤུལ་ལས་བརྟེན་ཏེ་གིས་ཨིན་པས་ཟེར། དེ་ལས་བརྟེན་ཏེ་གིས་སྦེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་འདྲ་སྟོང་སྐུ་ཅིག་བཞེངས་སོ་འདྲཝ་ཅིག་འབད་བ་ཅིན་གནས་སྐབས་སུ་ང་བཅས་རའི་གི་རྒྱལ་ཁབ་འདི་ནང་ལུ་ནད་ཡམས་མུ་གེ་འཁྲུག་རྩོད་ལ་སོགས་པ་ཐམས་ཅད་ཞི། གོང་མ་དབང་ཕྱུག་བརྒྱུད་འཛིན་ཡབ་སྲས་འདི་ཚུ་གི་སྐུ་ཚེ་ཞབས་པད་བརྟན། ཐུགས་བཞེད་ལྷུན་གྱིས་གྲུབ། བསྟན་འཛིན་གྱི་སྐྱེས་ཆེན་དམ་པ་འདི་ཚུ་གི་མཛད་པ་འཕྲིན་ལས་དར་ཞིང་རྒྱས་ནི་གི་ཆེད་དུ་ཨིན་མས་ལགས། མཐར་ཐུག་འབད་བ་ཅིན་དེ་ལས་བྱེད་འདི་ལུ་འབྲེལ་བ་ཐོགས་རིགས་ཐོགས་ཚད་ཅིག་འདི་ལགས། ང་བཅས་ར་ཕྱི་མ་ངན་སོང་གི་སྡུག་བསྔལ་ཟེར་མི་འདི་མ་པ་ལས་མྱོང་མ་དགོ་པར་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་འཕགས་པ་སྤྱན་རས་གཟིགས་དང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཞུགས་པའི་གི་ཞབས་ས་ལུ་སྐྱེ་ནི་གི་ཆེད་དུ་ཨིན་པས། ད་ཨ་ནི་འབདཝ་ད་ལུ་གནས་སྐབས་མཐར་ཐུག་གི་དགོས་པ་ཨ་ནེམ་ཅིག་ལུ་དམིགས་ཏེ་གིས་སྦེ་ཏེ་སློབ་དཔོན་སྐུ་མཚམས་ཁོ་ར་གིས་བླ་མའི་གི་ལུང་བསྟན་འདི་སེམས་ཁར་བཞག། གོང་མའི་གི་བཀའ་དྲིན་འདི་སྤྱི་བོ་ལུ་ཁུར། མི་སེར་གྱི་རྒྱབ་སྐྱོར་འདི་ལུ་ཏེ་བརྟེན་ཏེ་གིས་སྦེ་ད་ཅི་ཁོ་ར་གིས་ཞུ་དོ་བཟུམ་སྦེ་ད་ཨ་ནེམ་ཅིག་གི་ལས་འགུལ་གྲུབ་སྟེ་གིས་སྦེ་ད་ཧ་ལམ་ཏེ་ད་ཅི་ཞུ་དོ་བཟུམ་ར་ལཱ་འབད་བ་ཅིན་ཏེ་95%དེ་ཅིག་གྲུབ་སོང་ནུག་ལགས། དཔལ་ལྡན་བླ་མའི་སྟོང་སྐུ་བཞེངས་ནིའི་ལས་འགུལ་འདི་གིས་སྤྱིར་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནི་དང་ལྷག་པར་དུ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་གུ་རུ་རིན་པོ་ཆེ་གིས་གསང་སྔགས་ཀྱི་ཞིང་སྦེ་བྱིན་གྱིས་བརླབས་གནང་བའི་བཀའ་དྲིན་དང་དཔལ་ལྡན་འབྲུག་པ་རིན་པོ་ཆེ་གིས་ཕྱོགས་ལས་རྣམ་པར་རྒྱལ་བའི་རྒྱལ་ཁབ་གཅིག་སྒྲིལ་བཟོ་གནང་བའི་བཀའ་དྲིན་གུ་མ་འོངས་མངོན་གཟིགས་ཅན་གྱི་ཆོས་ཀྱི་རྒྱལ་པོ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་བླ་ན་མེད་པའི་ཐུགས་བསྐྱེད་དང་མཛད་བྱ་བཟང་པོ་ཚུ་ལས་བརྟེན་འཛམ་གླིང་རྒྱལ་ཁབ་གཞན་ཚུ་གི་སྦུག་ན་རང་དབང་རང་བཙན་གྱི་ཐོག་ལུ་དགའ་སྐྱིད་ཕུན་སུམ་ཚོགས་ཏེ་ཡོད་པའི་བཀའ་དྲིན་ཚུ་སེམས་ཁར་དྲན་ཏེ་ང་བཅས་རའི་རྒྱལ་ཁབ་འདི་སྔར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་ར་གནས་བཅུག་ཟེར་ཞུ་ནི་ཨིན། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་ལཱ་གཡོག་མེད་མི་སི་ཝིལ་དང་ཨི་ལེག་ཊི་ཀལ་གྱི་བཟོ་རིགཔ་ནང་ལུ་མཐར་འཁྱོལ་མི་ཚུ་གིས་ཐིམ་ཕུག་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་6ལས་སྤྱི་ཚེས་17ཚུན་འགོ་འདྲེན་འཐབ་ནི་ཨིན་མི་Employability Skills for Engineers གི་སྦྱོང་བརྡར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.cdb.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་དེ་ཡང་སྤྱི་ཟླ་ལྔ་པའི་གི་སྤྱི་ཚེས་9དྲོ་པ་ཆུ་ཚོད་10ལས་སྤྱི་ཟླ་ལྔ་པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་རླུང་འཚུབ་དང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ནང་ལུ་གློག་མེའི་ཞབས་ཏོག་མེད་པར་ལུས་ཏེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་གནོད་སྐྱོན་བྱུང་ཡོད་པའི་ས་གོ་ཚུ་ངོས་འཛིན་འབད་དེ་ལས་བྱེདཔ་ཚུ་བཙུགས་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ལཱ་ཚུ་མཇུག་བསྡུ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་དབང་འདུས་བ་འཇོ་ལུ་སྦེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ས་གོ་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་12དང་13ལུ་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17368894དང་ཡང་ན་77738273གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ས་མོ་ཁོ་ལྔ་འབད་དེ་འབྲུག་པའི་གློག་བརྙན་ཚུ་ཕབ་ལེན་འབད་བཞག་སྟེ་ལོག་ཅི་ཚུགས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་ཅི་སྐྱོན་གུ་ནི་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུནམ་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་དཔེ་སྡེར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧེ་གི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། མཁྱེན་རྒྱ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟེར་སྡོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི་མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི་རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གི་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གི་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1བཞག་དགོཔ་དང་ལྷག་པར་དུ་གློ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་འདི་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོ་ཁག་ཆེ་མི་འདི་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་སྤུ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་མོ་གིས་གནས་ཚུལ་རྒྱས་ཤིང་རྒྱསཔ་སྟེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400་འཁོར་བའི་དུས་ཆེན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ནུག། ད་རུང་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་གླིང་ཀ་ནང་ལུ་སྦེ་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་བཀྲ་ཤིས་ཁ་དར་གནང་ཡི། འབྲུག་གི་དངུལ་ཁང་གིས་རིག་རྩལ་ཡོད་མི་བདེ་སྲུངཔ་ཚུ་ལུ་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་5་ཚུན་ཚོད་བྱིན་ནི་ཨིན་མས། ད་གནས་ཚུལ་ཁ་གསལ། ད་རེས་ཞབས་དྲུང་སྐུ་མཆོད་དང་འབྲེལ་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400་འཁོར་བའི་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་མཆོག་གིས་དབུ་བཞུགས་མཛད་གནང་ཡི། ད་རུང་དུས་སྟོན་འདི་ཁར་ལུ་སྐུ་འཁོར་ལྷན་རྒྱས་དང་བློན་པོ་ལྷན་རྒྱས་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་ཏེ་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་གིས་སྤུ་ན་ཁ་རྫོང་གི་མ་ཆེན་ལྷ་ཁང་ནང་ལུ་སྦེ་སྨོན་འདེབས་ཚུ་ཕུལ་གནང་ཡི། ཏེ་རྫོང་གི་དཀྱིལ་ར་ནང་ལུ་གསུང་ཆོས་ཚུ་གནང་ཡོདཔ་མ་ཚད་གཞུང་གྲྭ་ཚང་གི་ཧོངས་ལས་མི་དབང་མངའ་ཞབས་མཆོག་དང་སྐུ་འཁོར་ལྷན་རྒྱས་ལུ་སྐུ་གསུང་ཐུགས་ཀྱི་མཎྜལ་ཡང་ཕུལ་གནང་ཡི། འབྲུག་ལུ་དགེ་ལྡན་གྱི་སྡེ་འགོ་དང་པ་ར་ཞབས་དྲུང་རིན་པོ་ཆེ་གིས་ཐིམ་ཕུག་ལྕགས་རི་ལུ་སྦེ་གཞི་བཙུགས་གནང་ཡོདཔ་ད་ལྕགས་རི་དགོན་པ་འདི་སྤྱི་ལོ་1622་ལུ་གྲུབ་གནང་ནུག། ཏེ་རྒྱལ་ཁབ་ནང་ལུ་གཞུང་གྲྭ་ཚང་གཞི་བཙུགས་འབད་མི་འདི་རྒྱལ་རབས་ཅན་ཅིག་ཨིནམ་ད་དེ་ཡང་དུས་རབས་17་པའི་ནང་ལུ་འབྲུག་རྒྱལ་ཁབ་འདི་རང་བཙན་གྱི་རྒྱལ་ཁབ་ཅིག་སྦེ་བཟོ་ནི་གི་དོན་ལས་གོམ་པ་མདུན་དུ་སྤོ་ནི་འགོ་བཙུགས་ནི་འདི་གིས་ཨིན་མས། དུས་སྟོན་དེ་དང་འབྲེལ་གཞུང་གྲྭ་ཚང་གིས་དགེ་སློང་གསརཔ་འཛུལ་མི་118་ཀྱི་རྟེན་འབྲེལ་བརྩིས་ཡོདཔ་མ་ཚད་ཐིམ་ཕུག་མདོ་སྡེ་ནང་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ནང་ལས་མཁས་དབང་གྱངས་ཚང་མི་བཞི་ལུ་ལག་ཁྱེར་གནང་མི་གི་རྟེན་འབྲེལ་གྱི་ལས་རིམ་ཚུ་ཡང་འགོ་འདྲེན་འཐབ་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤུ་ན་ཁ་གླིང་ཀ་ནང་ལུ་སྦེ་རྫོང་ཁག་20་གི་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་བཀྲ་ཤིས་ཁ་དར་གནང་ཡི། ད་རུང་མི་དབང་མངའ་ཞབས་མཆོག་གིས་ཁོང་ཁྲི་འཛིན་ཆ་ཁྱབ་ལུ་ལཱ་ག་ཅི་བཟུམ་འབད་རུང་རྒྱལ་ཁབ་དང་མི་སེར་ལུ་ཕན་ཐོགས་མི་ཚུ་འབད་ནི་འདི་ཁག་ཆེ་ཟེར་བཀའ་སློབ་ཡང་གནང་ཡོདཔ་ཨིན། ཏེ་ཁྲི་འཛིན་ཚུ་ཡང་རྫོང་ཁག་ཚོགས་འདུའི་འཐུས་མི་ཚུ་གི་གྲས་ལས་བཙག་འཐུ་འབད་དོ་ཡོདཔ་ད་རྫོང་ཁག་ཚོགས་འདུ་འདི་རྫོང་ཁག་ནང་ལུ་གྲོས་ཐག་བཅད་སའི་གི་གཙུག་སྡེ་མཐོ་ཤོས་ཅིག་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་འདི་རྒྱལ་ཁབ་ནང་ལུ་ངན་ལྷད་བཀག་ནི་དང་ངན་ལྷད་ལུ་གདོང་ལེན་འབད་ནི་གི་དོན་ལུ་གཞི་བཙུགས་འབད་ནུག། ཏེ་ཨིན་རུང་དམིགས་དོན་འདི་འགྲུབ་པ་ལུ་ལྷན་ཚོགས་འདི་ནང་ལུ་གདོང་ལེན་ངོ་མ་ར་མི་སྟོབས་ལངམ་སྦེ་མེད་མི་དང་ཏེ་མི་སྟོབས་ཡོད་མི་ཚུ་ཡང་ཐོན་འགྱོ་མི་འདི་གིས་བྱུང་དོ་ཡོདཔ་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལྟ་ཞིབ་སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2016་ལས་2020་ཚུན་ཚོད་ལྷན་ཚོགས་འདི་ནང་ལས་ལས་བྱེདཔ་ཐོན་འགྱོ་མི་གི་གནས་ཚད་འདི་སྤྱིར་སྙོམས་ལུ་9%་ལུ་ལྷོད་དེ་ཡོདཔ་ཨིན་མས། ཏེ་སྙན་ཞུ་འདི་ཡང་ད་རེས་གསར་བཏོན་འབད་ཡི། སྙན་ཞུ་དང་འཁྲིལ་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལས་བྱེདཔ་ཚུ་ཐོན་འགྱོ་དགོ་མི་གནད་དོན་གཅིག་འདི་ལཱ་གི་གནས་སྟངས་ལས་བརྟེན་ཏེ་སེམས་ཁམས་དང་མི་སྡེ་ནང་ལུ་སྟབས་མ་བདེཝ་ཐོན་མི་དང་སྦྱོང་བརྡར་དང་གོ་སྐབས་ཚད་གཅིག་ལས་བརྒལ་མེད་ནི་དེ་གིས་ཨིནམ་སྦེ་བཀོད་དེ་འདུག། ལྷན་ཚོགས་འདི་ནང་ལས་སྤྱི་ལོ་2016་ལས་2020་གི་རིང་ལུ་ལས་བྱེདཔ་47་ཐོན་འགྱོ་སྟེ་ཡོདཔ་ཨིན་མས། This is attributed གནད་དོན་དེ་སྦེ་ཐོན་མི་འདི་ལས་བྱེདཔ་ཚུ་གིས་མི་སེར་གྱི་ངལ་གསོ་ལེན་མི་དང་ཤེས་ཡོན་སྦྱང་ནི་གི་དོན་ལུ་དགོངསམ་ཞུ་མི་དེ་ལས་ལ་ལུ་ཅིག་ལས་སྡེ་སོ་སོ་ཚུ་ནང་ལས་ཕར་གནས་སོར་འགྱོ་ནི་དེ་གིས་ཨིན། ད་རུང་མི་སྡེ་དང་སེམས་ཁམས་ཀྱི་གནད་དོན་དེ་ལས་བརྟེན་ཏེ་ལས་བྱེདཔ་ཚུ་ཐོན་འགྱོཝ་མས། དེ་གིས་སྦེ་ལྷན་ཚོགས་ཀྱིས་རྒྱབ་སྐྱོར་འབད་ནི་གི་ལམ་ལུགས་ཅིག་བཟོ་སྟེ་ཡོདཔ་མ་ཚད་ཨ་ལུ་བདག་འཛིན་འཐབ་བཞག་སའི་ལྟེ་བ་དང་འཐུས་ཚུ་ཡང་བྱིན་དོ། This, ཏེ་བརྟག་ཞིབ་སྙན་ཞུ་འདི་གིས་ངན་ལས་བཀག་སྡོམ་ལྷན་ཚོགས་ཀྱི་སྟབས་བདེཝ་དང་མ་བདེཝ་ཚུ་གི་སྐོར་ལས་བསྟན་དོ་ཡོདཔ་མ་ཚད་གདོང་ལེན་འདི་ལུ་ཐབས་ལམ་ཚུ་ཡང་གསལ་སྟོན་འབད་དོ་ཡོདཔ་ཨིན་མས། སྙན་ཞུ་འདི་ནང་ལུ་ལྷན་ཚོགས་འདི་གི་ལས་བྱེདཔ་ཚུ་རྒྱལ་གཞུང་ཞི་གཡོགཔ་ལྷན་ཚོགས་ལས་ཐ་དད་སྦེ་བཟོ་དགོ་པའི་རྒྱབ་སྣོན་ཡང་བཀོད་དེ་ཡོདཔ་ཨིན། དེ་སྦེ་བཟོ་ད་པ་ཅིན་ལས་བྱེདཔ་ཚུ་བཙུགས་ནི་དང་འཛིན་སྐྱོང་འཐབ་ནི་གི་ཐད་ཁར་རང་དབང་ཧྲིལ་བུམ་སྦེ་ར་ངན་ལས་བཀག་སྡོམ་ལྷན་ཚོགས་ཁོང་ར་ལུ་ཐོབ་ནི་མས་ཟེར་བཀོད་དེ་འདུག། In order to ལཱ་འབད་མི་དེ་སྦེ་ཐོན་འགྱོ་མི་གི་གནད་དོན་ལུ་གདོང་ལེན་འབད་ནི་གི་དོན་ལས་ངན་ལས་བཀག་སྡོམ་ལྷན་ཚོགས་ཀྱི་མི་སྟོབས་ཀྱི་ཐད་ཁར་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཐ་དད་བཟོ་ནི་སྦེ་ལཱ་ཚུ་འབད་བའི་ག་ར་ཨིན། Civil Service Commission. ཏེ་སྙན་ཞུ་དེ་དང་འཁྲིལ་བ་ཅིན་ངན་ལས་བཀག་སྡོམ་ལྷན་ཚོགས་ཀྱིས་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ར་བསྟན་དོ་ཡོད་རུང་ངན་ལས་ཀྱི་གནད་དོན་ངོས་འཛིན་འབད་ནི་དང་ཞིབ་དཔྱད་འབད་ནི་དེ་ལས་རྩོད་བཤེར་འབད་ནི་ཚུ་ནང་ལུ་དེ་ཅིག་ར་འབད་མ་ཚུགས་པར་ཡོདཔ་ཨིན་མས། ངན་ལས་བཀག་སྡོམ་ལྷན་ཚོགས་ནང་ལུ་ད་རེས་ལས་བྱེདཔ་133ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། འདས་པའི་ཉིན་ཞག་ཅིག་ནང་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19ཐོབ་མི་10བརྟག་དཔྱད་བྱུང་སྟེ་ཡོདཔ་ཨིན། ཏེ་ནད་གཞི་ཐོབ་མི་ཚུ་ཡང་རྫོང་ཁག་བཞི་གི་ནང་ལས་བརྒལ་མེདཔ་ད་དེའི་ནང་ལས་མཐོ་ཤོས་ར་ཐིམ་ཕུག་ལས་མི་ངོམ་དྲུག་ཐོན་མི་དེ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་འདི་ལས་མ་དྲག་མི་གི་ནདཔ་186འབད་ས་ལས་ནདཔ་གཉིས་ཀྱི་གནས་སྟངས་འདི་ཧ་ལམ་ཚབས་སུ་ཅིག་སྦེ་ཡོདཔ་སྦེ་བཤད་ཅི། ཏེ་སྤྱི་ལོ་2021སྤྱི་ཟླ་3པ་ལས་ད་ལྟོ་ཚུན་ཚོད་ནད་གཞི་ཐོབ་མི་གི་གྱངས་ཁ་འདི་595,540ལུ་ལྷོད་དེ་ཡོདཔ་ཨིན་རུང་ཏེ་55300ལྷགཔ་ཅིག་ནད་གཞི་འདི་ལས་དྲག་སྟེ་ཡོདཔ་ཨིན་མས། གཞལམ་སྒང་ཀྲོང་བེར་ཏི་ལས་ཡོངས་གྲགས་ཅན་ཅིག་ཨིན་མི་ཁ་རི་མུ་ཟ་འདི་ཏེ་ཧེ་མ་ལོ་ལྔ་ལྷགཔ་ཅིག་གི་རིང་ལུ་ཐོན་ཤུགས་ལེགས་ཤོམ་སྦེ་ར་བཏོན་ཚུགས་ནུག། ཨིན་རུང་ད་རེས་ཐོན་ཤུགས་འདི་ཏེ་ཅིག་ར་མེདཔ་ལས་ཏེ་མི་ལ་ལུ་ཅིག་གིས་འོང་འབབ་རྒྱུན་མ་ཆད་པར་བཟོ་ནི་གི་དོན་ལུ་ཨེ་མ་གི་ལཱ་འབད་ནི་འགོ་བཙུགས་ཏེ་ཡོདཔ་ཨིན་མས། བེར་ཏི་གཡུས་ཁའི་མི་སེར་ཚུ་ཟླ་ངོ་ལས་བཅད་དེ་ལཱ་རྩ་འགེངས་འབད་བའི་ཤུལ་ད་རེས་ཁ་རི་མུ་ཟ་གི་ཐོན་ཤུགས་འདི་ལེགས་ཤོམ་མེདཔ་ལས་མི་ཚུ་དབུགས་སྐམ་དགོཔ་ཐོན་ཏེ་འབད་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཤིང་འབྲས་འདི་ཁོང་གི་དངུལ་ཐོག་གཙོ་བོ་ཅིག་ཨིན་རུང་དུས་ཅི་ཐོན་ཤུགས་འདི་ཨ་རྟག་དང་ཕྱདཔ་ད་བརྒྱ་ཆ་80དེ་ཅིག་གི་རྩིས་ར་མར་ཕབ་སོང་ཡི་ཟེར་བཤད་ཅི། ཨ་པུ་གུ་ཏུ་ད་དུས་ཅི་ཡང་མེད་ལགས་སར། ད་ག་ར་ཤི་ས་སྦེ་ནད་གཞི་གི་ཨིནམ་འདྲས་ལགས། ག་ར་དོ་མ་བལྟཝ་ད་བལྟཝ་ད་ར་ག་ར་ཤི་ཤི་ལགས་སར། ཧེ་མ་འདི་ཐོབ་ཅི་ལགས། ཧེ་མ་འདི་སྟོང་ཕྲག་35དེ་ཅིག་བཟོ་ཡི་ལགས་ང་གིས། དུས་ཅི་འདི་ད་ཏིར་བཟོ་ནི་འདི་ཕར་བཞག་ལགས། ད་རང་བཟའ་ནི་གི་ར་མ་ལུས་ར་པུ་ར་ཤི་སོ་ཡི་ལགས་མེད་ལགས། ཏེ་མི་ཚུ་གིས་དེ་སྦེ་ཁ་རི་མུ་ཟ་གི་ཐོན་ཤུགས་མར་ཕབ་འགྱོ་མི་དེ་ཡང་འབུཔ་གིས་ཨིནམ་སྦེ་སླབ་དོ་ཡོདཔ་ཨིན་རུང་སོ་ནམ་འགོ་དཔོན་ཚུ་གིས་འབད་བ་ཅིན་ཤིང་འབྲས་འདི་ལོ་གསུམ་ལས་ལྷག་སྟེ་ས་གོ་གཅིག་ནང་ལུ་ར་ལཱ་འབད་བ་ཅིན་ཐོན་ཤུགས་འདི་མར་ཕབ་འགྱོ་འོང་ཟེར་ཨིན་མས། དེ་གིས་སྦེ་ཨམ་སྲུ་11ཡོད་མི་སྡེ་ཚན་ཅིག་གིས་ཐབས་ལམ་སོ་སོ་ཅིག་བཏོན་ཏེ་ཡོདཔ་ད་དེ་ཡང་ཁོང་ཨམ་སྲུ་ཆ་ཁྱབ་ཀྱིས་ས་ཆ་ཨེ་ཀར་2དེ་ཅིག་ནང་ལུ་ཨེ་མ་གི་ལཱ་འབད་ནི་འགོ་བཙུགས་ཏེ་འབད་འདུག། ཏེ་ང་བཅས་ཀྱིས་དོ་རུང་མངམ་སྦེ་ར་ཨེ་མ་བཙུགས་སྦེ་ད་དོ་རུང་ཨེ་མ་ལུ་ཤུགས་སྦེ་ད་ཨེ་མ་ལུ་ཤུགས་བཏོན་ཏེ་གིས་སྦེ་ང་བཅས་ཨ་ནི་ལཱ་འབད་དོ་ཟེར་ཞུ་ནི་སྦེ་ཨིན་ལགས་གུ་རུབ་ནང་། ཏེ་ཨེ་མ་གི་ཚོང་འབྲེལ་འདི་ལེགས་ཤོམ་འགྱོ་བཏུབ་པ་ཅིན་བེར་ཏི་གཡུས་ཁའི་ཁྱིམ་གུང་པ་20ལྷགཔ་ཅིག་ལུ་དངུལ་གྱི་འོང་འབབ་འདི་རྒྱུན་མ་ཆད་པར་ར་བཟོ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་ཕུལཝ་ཨིན། བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱི་ཧོངས་ལུ་ད་ལྟོ་ཚུན་ཚོད་བདེ་སྲུངཔ་སྟོང་ཕྲག་གཉིས་ལྷགཔ་ཅིག་གིས་སྦྱོང་བརྡར་ཚུ་འབད་ཚར་ཏེ་ཡོདཔ་ཨིན་རུང་ཏེ་མང་ཤོས་ཅིག་གིས་ར་མ་དངུལ་མེད་ནི་འདི་གིས་རིག་རྩལ་ཚུ་གཡོག་བཀོལ་མ་ཚུགས་པར་ཡོདཔ་ཨིན་མས། ཏེ་དེ་འབདཝ་ལས་འབྲུག་གི་དངུལ་ཁང་གིས་ཁོང་བཟུམ་གྱི་རིག་རྩལ་ཡོད་མི་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་དོན་ལས་ད་རེས་སྐྱིན་འགྲུལ་བྱིན་ནི་གི་ལས་རིམ་ཅིག་འགོ་བཙུགས་ནུག། ཏེ་ལས་རིམ་དེ་གི་འོག་ལུ་རིག་རྩལ་ཡོད་མི་བདེ་སྲུངཔ་ཚུ་གིས་གཏམ་ག་ནི་ཡང་བཙུགས་མ་དགོ་པར་ཏེ་སྐྱིན་འགྲུལ་དངུལ་ཀྲམ་ས་ཡ་5ཚུན་ཚོད་ཐོབ་ཚུགས་ནི་ཨིན་མས། ཚོང་ལཱ་འགོ་བཙུགས་པའི་སྐབས་གཏངམ་མེད་མི་དེ་གིས་སྤྱིར་བཏང་ག་ར་ལུ་སྐྱིན་འགྲུལ་ཚུ་ཐོབ་པ་ལུ་ལཱ་ཁག་བཏང་དོ་བཟུམ་སྦེ་ཚོང་ལཱ་ཅིག་འབད་གེ་ཟེར་མནོ་མི་རིག་རྩལ་ཅན་གྱི་བདེ་སྲུངཔ་ཚུ་ལུ་ཡང་གདོང་ལེན་ནི་བཟུམ་འབྱུང་དོ་ཡོདཔ་ཨིན་མས། ཏེ་སྐྱིན་འགྲུལ་གྱི་ལས་རིམ་དེ་གིས་ཚོང་ལཱ་ལུ་དང་འདོད་བསྐྱེད་མི་གཞོནམ་ཚུ་ལུ་རྒྱབ་སྐྱོར་འབད་ནི་དང་ན་གཞོན་ལཱ་གཡོག་མེད་པའི་གནད་དོན་སེལ་ནི་དེ་ལས་དཔལ་འབྱོར་ཡར་དྲག་བཏང་ཚུགས་པའི་དམིགས་གཏད་ཚུ་བསྐྱེད་དོ་ཡོདཔ་སྦེ་བཤད་ཅི། ལས་རིམ་དེ་ཡང་གཙོ་རིམ་ཅན་གྱི་སྐྱིན་འགྲུལ་ལས་རིམ་གྱི་གྲངས་སུ་ཚུད་དེ་ཡོདཔ་ཨིན་མས། When you refer to the skilling programs that DSB is བདེ་སྲུང་རིག་རྩལ་གྱི་སྦྱོང་བརྡར་འདི་མ་འདྲཝ་47དེ་ཅིག་ར་ཡོདཔ་བཟུམ་སྦེ་ཨིན། རིག་རྩལ་འདི་ལྕགས་བཏོག་ནི་དང་བཟོ་བཟོ་ནི་དེ་ལས་ཁབ་ཟས་བཟོ་ནི་དང་བཟོ་སྐྲུན་གྱི་རིག་རྩལ་ཚུ་འབདཝ་ལས་རྒྱབ་སྐྱོར་འབད་དགོཔ་འདི་ངེས་བདེན་སྦེ་ར་མཐོང་ཅི། Bakery to, I think, even construction གི་ལེ་ཝེལ་ནང་། ཏེ་བདེ་སྲུངཔ་ཚུ་གིས་སྐྱིན་འགྲུལ་འདི་ཐོབ་དགོ་པ་ཅིན་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་མཇུག་བསྡུ་དགོ་ནི་ཨིནམ་མ་ཚད་བདེ་སྲུངཔ་དངུལ་འབྲེལ་ཤེས་ཡོན་ལས་རིམ་ཡང་མཇུག་བསྡུ་དགོ་ནི་ཨིན་མས། ད་རུང་བདེ་སྲུངཔ་ཚུ་གིས་ཧེ་མ་སྐྱིན་འགྲུལ་ལེན་ཏེ་ཡོད་རུང་དུས་ཚོད་ཁར་ལུ་བཏབ་བཏབ་ཅིག་འོང་དགོ་ཟེར་ཨིནམ་མ་ཚད་བདེ་སྲུང་ཡིག་ཚང་ནང་ལས་ངོ་སྦྱོར་ཡི་གུ་ཚུ་ཡང་འབག་འོང་དགོ་ནི་ཨིན་མས། ཏེ་སྐྱིན་འགྲུལ་གྱི་ལས་རིམ་འགོ་བཙུགས་མི་དང་འབྲེལ་བརྡ་དོན་འཕྲུལ་རིག་གི་སྦྱོང་བརྡར་ཡོད་མི་བདེ་སྲུངཔ་གསུམ་གྱིས་ད་རེས་སྐྱིན་འགྲུལ་ཚུ་ཐོབ་སྟེ་ཡོདཔ་ཨིན། I'm just taking up ང་ར་རྒྱ་གར་ལུ་སྦྱོང་བརྡར་འབད་བར་འགྱོ་ནི་སྦེ་སྐྱིན་འགྲུལ་འདི་ལེན་དོ། གོ་སྐབས་དེ་ཡང་བདེ་སྲུང་རིག་རྩལ་སྦྱོང་བརྡར་ལས་རིམ་གྱི་རྒྱུན་འགྲིགཔ་ཅིག་ཨིན། སྦྱོང་བརྡར་འདི་མཇུག་བསྡུ་བའི་སྒང་ལས་མི་གཉིས་དང་གསུམ་འབད་མི་སྡེ་ཚན་ཅིག་བཟོ་ཞིནམ་ལས་བརྡ་དོན་འཕྲུལ་རིག་དང་འབྲེལ་བའི་ཚོང་ལཱ་ཅིག་འགོ་བཙུགས་ནི་སྦེ་ཨིན། Two or three ལགས། ཉམས་མྱོང་ཐོབ་སྟེ་འབད་རུང་ད་ཨ་ནི་རང་གི་ཨ་ནི་བིཛ་ནེསི་སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། མངམ་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་ཨའི་ཊི་རི་ལེ་ཊེཌ་ཨིན་ལགས། ཏེ་མར་ལཱ་འབད་དགོཔ་འདི་ཏེ་དེ་འབདཝ་ལས་ང་ལུ་དགོཔ་འདི་གློག་རིག་ཀམ་པིའུ་ཊར་འདི་ངེས་པར་དུ་ངེས་པར་མཁོ་བའི་ཡོ་བྱད་ཅིག་མས་ལགས། ཨ་ནི་འབད་ནི་དེ་གིས་ད་ང་གིས་འདི་མར་འགྱོཝ་ད་གློག་རིག་ཀམ་པིའུ་ཊར་ཉོ་ནི་གི་དོན་ལུ་ལོན་ཅིག་ཞུ་ཕན་ཐོགས་འདུག་ཟེར་ཞུ་ནི་ཨིན། ཏེ་བདེ་སྲུངཔ་གཅིག་གིས་སྐྱིན་འགྲུལ་ལེན་དགོ་པ་ཅིན་མཐོ་ཤོས་ར་དངུལ་ཀྲམ་འབུམ་ལྔ་དང་བདེ་སྲུངཔ་གཉིས་མཉམ་འབྲེལ་འབད་དེ་ཚོང་ལཱ་ཅིག་འབད་བ་ཅིན་སྐྱིན་འགྲུལ་དངུལ་ཀྲམ་ས་ཡ་གཅིག། དེ་ལས་ཚོང་ལཱ་ནང་ལུ་བདེ་སྲུངཔ་ལྔ་ལས་ལྷག་སྟེ་ཡོད་པ་ཅིན་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་ལྔ་ཚུན་ཐོབ་ནི་ཨིན་མས། དེ་བཟུམ་སྦེ་འཐུས་མི་15དང་དེ་ལས་ལྷག་སྟེ་ཡོད་མི་ཚུ་གིས་ཡང་སྐྱིན་འགྲུལ་མཐོ་ཤོས་ར་དངུལ་ཀྲམ་ས་ཡ་ལྔ་ཚུན་ཐོབ་ནི་ཨིན་མས། ཏེ་འབྲུག་གི་དངུལ་ཁང་གིས་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་8རེ་སྦེ་བྱིནམ་ཨིན་མས། རྒྱལ་ཁབ་ནང་ལུ་ད་རེས་བདེ་སྲུངཔ་1000ལྷགཔ་ཅིག་གིས་བདེ་སྲུངཔ་རིག་རྩལ་སྦྱོང་བརྡར་གྱི་འོག་ལུ་རིག་རྩལ་མ་འདྲཝ་45ལྷགཔ་ཅིག་ལྷབ་པའི་སྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འདས་པའི་ལོ་གཉིས་ལྷགཔ་ཅིག་གི་རིང་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཀྱི་སྒྲིག་གཞི་ཚུ་གིས་རྩེད་རིགས་ལུ་སྤྲོ་བ་ཡོད་མི་ཚུ་གིས་རྩེད་རིགས་ཚུ་ནང་ལུ་གྲལ་ཁར་གཏོགས་མ་ཚུགས་པར་ཡོདཔ་ཨིན། ཨིན་རུང་ཉིནམ་དག་པ་ཅིག་གི་ཧེ་མ་ནད་ཡམས་ཀྱི་སྒྲིག་གཞི་ཚུ་ཡངས་ཆག་བཏང་བའི་ཤུལ་ལུ་མི་ཚུ་གིས་རྩེད་རིགས་ཚུ་ཡང་ཨ་རྟག་ཧ་ལུགས་སྦེ་རྩེ་ནི་གི་གོ་སྐབས་འཕྲོ་མཐུད་ཐོབ་ཚུགས་ཏེ་ཡོདཔ་ཨིན། ཏེ་བསམ་གྲུབ་ལྗོངས་མཁར་ལུ་ཡང་ད་རེས་རྐང་རྩེད་ཐང་ནང་ལུ་གློག་མེ་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་རྐང་རྩེད་ལུ་སྤྲོ་བ་ཡོད་མི་ཚུ་སེམས་དགའ་སྟེ་འདུག། གློག་མེ་འདི་ན་ཧིང་སྤྱི་ཟླ་10པའི་ནང་ལུ་བཙུགས་ཚར་དགོཔ་ཅིག་ཨིན་རུང་ནད་ཡམས་ལུ་བརྟེན་འཕྲལ་ཁམས་ཅིག་ལས་བརྒལ་མཇུག་བསྡུ་མ་ཚུགས་པས། ཏེ་རྐང་རྩེད་ཐང་འདི་ནང་ལུ་གློག་མེ་བཙུགས་ཏེ་ཡོད་ནི་དེ་གིས་ཕྱི་རུ་ཡང་རྐང་རྩེད་རྩེ་ནི་གི་གོ་སྐབས་ཐོབ་ཚུགས་ནི་དེ་གིས་རྩེད་འགྲན་ཁང་མང་སུ་ཅིག་འགོ་འདྲེན་འཐབ་ཚུགས་དོ་ཡོདཔ་སྦེ་བཤད་ཅི། དེ་ཡང་ཕྱི་རུ་ཆུ་ཚོད་4ལས་11ཚུན་ཚོད་འབདཝ་ད་ཉིནམ་ཨ་རྟག་ར་རྩེད་འགྲན་ཁག་གསུམ་དང་བཞི་དེ་ཅིག་ཕྱི་རུ་ར་རྩེད་འགྲན་འབད་ཚུགས་པས་ཟེར་ཨིན་མས། ད་རུང་མི་ལ་ལུ་ཅིག་གིས་ད་ལས་ཕར་ཨ་རྟག་བཟུམ་སྦེ་ཉིནམ་ཚད་པའི་ནང་ལུ་རྩེད་འགྲན་འབད་དགོཔ་མི་ཐོན་ནི་ཨིནམ་ལས་སེམས་དགའ་ཡི་ཟེར་བཤད་ཅི། ད་ལྟོ་ཚུན་ཚོད་འབད་བ་ཅིན་ང་བཅས་ད་ལྟོ་ཚུན་ཚོད་ཏེ་ནཱ་མི་ཡང་མེད། ཨ་ནི་བཟུམ་སྦེ་སྦེ་ཏེ་རྩེད་སྦེ་ཉིནམ་ནང་ལུ་ནཱ་དོ་སྦེ་རྩེད་སྦེ་སྡོད་ཡི་ལགས། སོ་ད་རིས་འབདཝ་ད་ལུ་ད་མི་ཅིག་ཡང་བཙུགས་གནང་སྦེ་འབད་ནི་དེ་གིས་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། དང་པ་ད་ལྟོ་ཚུན་ཚོད་འདི་ད་ནཱ་འགོ་དང་པ་འབད་ནི་དེ་གིས་ད་མི་འདི་ཚུ་ཡང་ད་ང་བཅས་ཨ་ནི་སྦེ་ད་ཕེརེན་ལི་མེཆ་འདི་ཚུ་ཡང་རྩེད་དེ་འབདཝ་ད་ལུ་ཏེ་ཁོང་ལྟདམོ་བལྟ་མི་ཡང་ཧ་ལམ་རེ་འོང་། ཁོང་འདི་ཚུ་ཡང་སྤྲོ་བ་བྱུང་། ད་ང་བཅས་རྩེད་མི་འདི་ཚུ་ཡང་གནམ་མེད་ས་མེད་ད་ཧེང་སྐལ་སྤྲོ་བ་བྱུངམ་མས་ལགས། དུས་ཅི་འབད་བ་ཅིན་གནམ་མེད་ས་མེད་སྟབས་བདེ་ནི་བཟུམ་ཅིག་འདུག་ཟེར་ང་ར་གིས་མནོ་བསམ་ཨ་ནེམ་བཏང་སྟེ་ཡོད་ལགས། ག་ཅི་ཟེར་བ་ཅིན་ད་ཕྱི་རུ་ཡང་རྩེད་ཚུགས་ནི་མས་ལགས། ནཱ་འདྲེ་ས་ས་གོ་འབད་ནི་དེ་གིས་ལགས། ད་མགྱོགས་པ་ར་ང་གིས་ཌི་པཱརཊ་མེན་ཊལ་གྱི་ཊུར་ན་མེནཊ་ཅིག་འགོ་བཙུགས་ནི་འབད་དོ་ལགས། ཨ་ནཱ་ནང་གནམ་མེད་ས་མེད་ཕན་ཐོགས་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། བསམ་གྲུབ་ལྗོངས་མཁར་གྱི་རྐང་རྩེད་ཐང་འདི་ནང་ལུ་རྫོང་ཁག་འདི་ནང་ལས་མ་དོ་བར་པདྨ་དགའ་ཚལ་ལས་ཡང་རྩེད་འགྲན་འབད་མི་ཚུ་ཐོན་དོ་ཡོདཔ་ཨིན་མས། ཏེ་རྫོང་ཁག་རྩེད་རིགས་ཚོགས་པ་གིས་ཕྱི་རུ་རྩེད་འགྲན་ཁག་གཅིག་འབདཝ་ད་འཐུས་དངུལ་ཀྲམ་3500དང་ཉིནམ་2500རེ་ལེན་དོ་ཡོདཔ་སྦེ་བཤད་ཅི། གློག་མེ་གི་མཐུན་རྐྱེན་འདི་ཡང་འབྲུག་ཨོ་ལིམ་པིག་ཚོགས་པ་གིས་དངུལ་ཀྲམ་ས་ཡ་7ལྷགཔ་ཅིག་རྒྱབ་སྐྱོར་འབད་དེ་བཙུགས་ནུག། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་སྒྲོན་གྱིས་བསྡུ་སྒྲིག་འབདཝ་ཨིན། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་རྒྱ་ནག་རྒྱལ་ཁབ་ཀྱིས་ནད་ཡམས་ཀྱི་གདོང་ལེན་འབད་ནི་གི་དོན་ལུ་ཏེ་ནད་གཞི་ཀོ་བིཌ་མ་པ་ལས་ར་མེདཔ་སྦེ་བཟོ་ནི་གི་ཐབས་ཇུས་བརྩམས་ཡོད་མི་དེ་ཡུན་བརྟན་ཅིག་མིན་འདུག་ཟེར་ཨིན་པས། ཏེ་ད་རུང་ཚོགས་པ་དེ་གིས་གསོ་བའི་འགོ་དཔོན་ཚུ་གིས་སླབ་མི་ནང་ལུ་ནད་འབུབ་ཀྱི་མཆེད་འགྱོ་ནི་ལས་བཀག་ནི་གི་དོན་ལུ་ཐབས་ལམ་ག་ཅི་བཟུམ་ར་བཏོན་རུང་འགྲོ་བ་མིའི་དབང་ཆ་ལུ་གུས་ཞབས་ཡོདཔ་སྦེ་བཟོ་དགོཔ་དེ་ཁག་ཆེ་ཟེར་བཤད་ཅི། རྒྱ་ནག་གི་ནད་གཞི་ཀོ་བིཌ་19མཆེད་འགྱོ་ནི་ལས་བཀག་ནི་ནང་བརྩོན་ཤུགས་བསྐྱེད་མི་དང་འབྲེལ་ཤང་ཧའེ་ཁྲོམ་ཚོགས་ནང་ལུ་མི་རློབས་ས་ཡ་25དེ་ཅིག་བདུན་ཕྲག་ལས་བརྒལ་ཏེ་ཁྱིམ་ནང་ལས་ཕྱི་ཁར་འགྱོ་མ་ཚུགས་པར་ལུས་ཏེ་འདུག། དེ་ཡང་དབང་འཛིན་ཚུ་གིས་ནད་གཞི་ཀོ་བིཌ་མ་པ་ལས་ར་མེདཔ་སྦེ་བཟོ་ནི་གི་ཐབས་ཇུས་ཀྱི་འོག་ལུ་མི་རློབས་མང་སུ་ཅིག་སྦེ་ཡོད་ས་ལས་ཕར་མི་ཚུ་ལུ་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ངོས་འཛིན་བྱུངམ་ཅིག་ར་འགྲོ་འགྲུལ་བཀག་དམ་ཚུ་འགོ་འདྲེན་འཐབ་ནི་དེ་གིས་ཨིན་མས། ཏེ་ཤང་ཧའེ་ཁྲོམ་ཚོགས་ནང་ལུ་སྒྲིག་གཞི་ཚུ་དམ་དམ་སྦེ་ར་ལག་ལེན་འཐབ་དོ་ཡོདཔ་ལས་གློ་བུར་གསོ་བའི་ཞབས་ཏོག་ཚུ་བཟུམ་གྱི་གནད་དོན་རེ་ཐོན་ན་མ་གཏོགས་དེ་མེན་ས་གོ་གི་ཕྱི་ཁར་མ་པ་ལས་ར་མི་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་ས་གོ་མང་ཤོས་ཅིག་ནང་ར་མི་ཚུ་ཁོང་རའི་ཁྱིམ་ཚང་གི་ཁྱིམ་ནང་ལས་ཕར་ཡང་འགྱོ་མ་བཅུག་པར་བཞག་སྟེ་ཡོདཔ་ཨིན་མས། When we talk about the zero ནད་འབུབ་ཀྱི་སྤྱོད་ལམ་དང་མཇུག་ལས་མཇུག་སུ་གི་གནས་སྟངས་ལུ་གཞི་བཞག་པ་ཅིན་ནད་གཞི་མ་པ་ལས་ར་མེདཔ་སྦེ་བཟོ་ནི་ཟེར་བའི་ཐབས་ཇུས་འདི་ཡུན་བརྟན་ཅིག་འོང་ར་མ་འདྲ། Anticipate in the future. ཏེ་འཛམ་གླིང་གསོ་བའི་ཚོགས་པའི་གློ་བུར་ལས་རིམ་གྱི་བཀོད་ཁྱབ་མདོ་ཆེན་མའི་ཀལ་ར་ཡན་གྱིས་སླབ་མི་ནང་ནད་ཡམས་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ག་ཅི་བཟུམ་ར་བཏོན་རུང་མི་ངོམ་དང་འགྲོ་བ་མིའི་དབང་ཆ་ལུ་གུས་ཞབས་བསྐྱེད་དགོ་ནི་ཨིནམ་ལས་རྒྱ་ནག་གིས་ནད་གཞི་ཀོ་བིཌ་རྩ་མེད་བཏང་ནི་སྦེ་ཡོད་མི་གི་ཐབས་ཇུས་འདི་ལོག་སྟེ་ར་བལྟ་དགོཔ་འདུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་སྤྱི་ལོ་2019ལུ་རྒྱ་ནག་གི་ཁྲོམ་ཚོགས་ཝུ་ཧཱན་ལས་ནད་གཞི་ཀོ་བིཌ་19ཐོན་པའི་ཤུལ་རྒྱལ་ཁབ་འདི་ནང་ལུ་ད་ལྟོ་ཚུན་ཚོད་མི་ངོམ་50000ལུ་ཤི་རྐྱེན་བྱུང་སྟེ་ཡོདཔ་ཨིན་རུང་ཡུ་ཨེསི་དང་རྒྱ་གར་དང་ཕྱད་པ་ཅིན་ཉུང་སུ་ཅིག་ར་ཨིན་མས་ཟེར་བཤད་ཅི། ཏེ་ཡུ་ཨེསི་ལུ་ནད་གཞི་ཀོ་བིཌ་ལས་བརྟེན་ཏེ་མི་ས་ཡ་གཅིག་ལུ་ཤི་རྐྱེན་བྱུང་སྟེ་ཡོདཔ་ད་རྒྱ་གར་ལུ་མི་འབུམ་ལྔ་ལྷགཔ་ཅིག་ལུ་ཤི་རྐྱེན་བྱུང་སྟེ་འདུག། ཨིན་རུང་རྒྱ་ནག་གིས་ནད་གཞི་ཀོ་བིཌ་མ་པ་ལས་ར་མེདཔ་སྦེ་བཟོ་ནི་གི་ཐབས་ཇུས་འདི་ལུ་སྤྱིར་བཏང་མི་སེར་ལས་འགོ་བཙུགས་ཏེ་ཚན་རིག་མཁས་མཆོག་ཚུན་གྱིས་ར་སྐྱོན་བརྗོད་འབད་དེ་ཡོདཔ་ཨིན་མས། དེ་ཡང་ཐབས་ཇུས་འདི་གི་འོག་ལུ་མི་ས་ཡ་ལས་བཅད་དེ་འགྲོ་འགྲུལ་བཀག་དམ་ནང་ལུ་སྡོད་དགོཔ་ཐོན་པའི་ཤུལ་མི་ཚུ་རྩེད་མོ་ལང་བཅུག་སྟེ་ཡོད་ནི་འདི་གིས་ཨིན་མས། དེ་བཟུམ་སྦེ་རྒྱ་ནག་གི་ཟུར་བཞག་གི་སྲིད་བྱུས་ལས་བརྟེན་ཏེ་ཨ་ལུ་དང་ཕམ་ཁ་ཕྱེ་བཏང་མི་དང་ནད་རྟགས་སྟོན་མི་དང་མ་སྟོན་མི་གཉིས་ཆ་ར་གཅིག་ཁར་བཞག་མི་འདི་ལུ་ཡང་མི་ཚུ་གིས་ཁ་བཏང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤུ་ན་ཁ་རྫོང་ནང་ལུ་གཞུང་གྲྭ་ཚང་དབུ་བརྙེས་ཏེ་མི་ལོ་400འཁོར་བའི་དུས་ཆེན་བརྩི་སྲུང་ཞུ་ས་ལུ་དབུ་བཞུགས་མཛད་གནང་ནུག། ད་རུང་ད་རེས་མི་དབང་མངའ་བདག་རིན་པོ་ཆེ་གིས་སྤུ་ན་ཁ་གླིང་ག་ནང་ལུ་སྦེ་རྫོང་ཁག་ཚོགས་སྡེའི་ཁྲི་འཛིན་ཚུ་ལུ་བཀྲ་ཤིས་ཁ་དར་གནང་ཡི། འབྲུག་གི་དངུལ་ཁང་གིས་རིག་རྩལ་ཡོད་མི་བདེ་སྲུངཔ་ཚུ་ལུ་གཏམ་ག་ནི་ཡང་བཙུགས་མ་དགོ་པར་སྐྱིན་འགྲུལ་དངུལ་ཀྲམ་ས་ཡ་5ཚུན་ཚོད་བྱིན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་དང་ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཡང་ཏེ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་ལྷོ་ནུབ་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་དང་ཏེ་གཞན་མི་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལྷོ་ཕྱོགས་ཁ་ཐུག་ལུ་གློག་སྐྱེམས་ཏེ་རླུང་འཚུབ་འཕུ་ནི་བཟུམ་ཅིག་ཡང་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་3པའི་གི་ཚེས་11གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ལུ་ས་བདག་དབྱིབས་ལ་སྟོང་དང་ཞག་ངན་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་སོན་ཤིང་གི་མོ་རྩིས་བཏབ་ནི་དང་ཏེ་བང་མཛོད་བཙུགས་ནི་དེ་ལས་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ཨིན་རུང་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་12གཟའ་སྤེནམ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཚོང་ལཱ་གསརཔ་འགོ་བཙུགས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གཟིགས་གནང་། བཀའ་དྲིན་ཆེ། ས་མོ་ཁོང་ང་འབད་དེ། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་རབས་བརྒྱད་པའི་ནང་ལུ་གསང་སྔགས་བསྟན་པའི་བདག་པོ་ཨོ་རྒྱན་གུ་རུ་རིན་པོ་ཆེ་གིས་ས་གནས་མཐའ་དབུས་མེད་པར་ཞབས་ཀྱིས་བཅགས་བྱིན་གྱིས་བརླབས་ཞིནམ་ལས་ལྷ་སྲིན་གདུག་པ་ཅན་ཚུ་དམ་ལུ་བཞག་སྟེ་ཆོས་ནོར་ཟབ་གཏེར་གྱིས་བཀང་ཞིནམ་ལས་ཚུར་ཆོས་ལུགས་ཆེན་པོ་བཞི་གི་མཁས་གྲུབ་གཉིས་ལྡན་གྱི་བླ་ཆེན་མང་རབས་ཅིག་བྱོན་རུང་རང་སོའི་རིང་ལུགས་འཛིན་མི་སྡེ་ཚན་ཆུང་ཀུ་ཙམ་རེ་མ་གཏོགས་ལྷོ་མོན་ཁ་བཞི་རྒྱལ་ཁབ་གཅིག་གི་མངའ་འབངས་ལུ་འདུ་འདུཝ་མེདཔ་ལས་བརྟེན་གཡུས་ཚན་དང་ལུང་ཕྱོགས་ཚུ་གི་བར་ན་འཛིང་འཁྲུག་ཚུ་རྒྱུན་ཆད་མེད་པར་འབྱུང་ནི་འདི་གིས་འགྲོ་བ་མི་དང་སེམས་ཅན་ཚུ་ལུ་སྡུག་བསྔལ་ཅིག་ལས་མ་གཏོགས་རང་དབང་དང་བདེ་སྐྱིད་ཚུ་སྤུ་ཙམ་ཡང་མེད་པར་སྡོད་དགོཔ་བྱུང་ནུག། དང་པ་ར་ང་བཅས་ཀྱི་རྒྱལ་ཁབ་འདི་གི་མཚན་ལུ་འབྲུག་ཟེར་མེན་མས་ལགས། འབྲུག་རྒྱལ་ཁབ་ཟེར་མེན་མས། དེ་སྐབས་སུ་ཏེ་ལྷོ་མོན་པ་ཟེར། ཏེ་ང་བཅས་སྔོན་མ་ཨོ་རྒྱན་གུ་རུ་རིན་པོ་ཆེ་བྱོན་ཏེ་སྦེ་འབད་མཛད་པའི་སྐབས་སུ་ལུ་ཡང་ཏེ་ལྷོ་མོན་པ་ཟེར་ར་སྡོད་ནུག་ཟེར་ཞུ་ནི། ཏེ་དེ་ཚུ་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་ཏེ་ཞལ་གསུང་གསོལ་འདེབས་པའི་ནང་ལུ་ཕར་བུམ་ཐང་སྐུ་རྗེས་ལུ་ད་ལྟོ་ང་བཅས་ར་གི་མཇལ་ས་ཡོད་མི་སྐུ་རྗེས་བྲག་ལུ་སྐུ་རྗེས་བཞག་སྦེ་ཏེ་ཨ་ནི་གི་དོན་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། ལྷོ་ཕྱོགས་མོན་ཁའི་བྲག་ལ་སྐུ་རྗེས་བཞག་ཟེར། ལྷོ་ཕྱོགས་མོན་ཁ་ཟེར་མོན་ཟེར་སྡོད་ནུག་པ་ལགས། ཏེ་རྒྱལ་ཁབ་ཀྱི་མིང་ལུ་མོན། མི་གི་མིང་ལུ་མོན་པ་ཟེར། དེ་ལས་དེ་འབད་ནི་འདི་ང་བཅས་ཀྱི་གཟུགས་ཁ་གི་གོ་ལ་གྱོན་ཆས་བཟུམ་ཅིག་འབད་དེ་འབད་ས་ཅིག་རུང་ཨ་ནི་གནམ་མེད་ས་མེད་མཛེས་ཆོས་དང་མ་ལྡན་པ་ཅིག་ཨིན་པས་པ་ལགས། ད་ཧ་ལམ་སྔོན་མ་སྔོན་མ་འབད་བ་ཅིན་ད་མར་ད་ལྟོ་རྟ་པ་འགྲམ་སྟོད་དང་ལོ་ཐོག་ཀུ་ཅོ་ཟེར་མི་ནང་གོ་ལ་ཨ་ནི་བཟུམ། ད་དེ་ཨ་ཙི་དྲག་པས། དེ་ལས་རྔམ་པའི་ཤིང་གི་པགས་ཀོ་དང་ཟེར་གྱོན་པའི་ལོ་རྒྱུས་མས། ཨིན་རུང་ང་བཅས་རའི་རྒྱལ་ཡུམ་རྗེ་བཙུན་སྒྲོལ་མའི་རྣམ་འཕྲུལ་ད་བདུད་འཇོམས་མ་བྱོན་ཞིནམ་ལས་ད་ལྟོ་མར་ཡང་ད་ཡར་རྒྱས་འགྱོ་སྟེ་ཡོདཔ་སྨོ་ལགས། ད་ང་བཅས་ནཱ་འདི་བླ་མ་ངག་དབང་རྣམ་རྒྱལ་མཆོག་བྱོན་གནང་ཞིནམ་ལས་དེ་ལས་ཏེ་ང་བཅས་རའི་གཟུགས་ཁ་གི་གྱོན་ཆས་ལས་འགོ་བཙུགས་ཏེ་ཏེ་ཕོ་ལུ་ཕོ་གོས་མོ་ལུ་མོ་གོས་དེ་ཚུ་རེ་རེ་བཞིན་དུ་ཏེ་གོ་ལ་གི་བཤད་པ་གྱོན་དགོ་པའི་ཁུངས་དང་བཅས་པ་སྦེ་ག་ར་གསུངས་གནང་། དེ་ལས་ལྷག་པར་དུ་ཏེ་ང་བཅས་ར་གཙོ་བོ་འདི་ཏེ་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་ཆོས་ར་ཨིན། ཏེ་དེ་གི་ནང་ལས་ལོ་འདི་ཡང་བོད་གངས་ཅན་གྱི་ལྗོངས་ནང་ད་ཡར་ལས་ཏེ་རིམ་པ་བཞིན་དུ་བཀའ་ཕྱག་ཆུ་བོ་གཉིས་འདྲེན་གྱི་གདམས་པ་མ་ལུས་པ་བུམ་པ་གང་བྱོའི་ཚུལ་དུ་ཞུ་མི་འདི་ཆོས་རྒྱལ་དྭགས་པོ་ལྷ་རྗེ་ཞབས་དྲུང་རིན་པོ་ཆེ་ཁོ་རའི་གི་སྐུ་ཡི་སྐྱེ་བ་ཨིན། ཏེ་ཨ་ནི་བཞེས། ཏེ་དེ་ཞབས་དྲུང་རིན་པོ་ཆེ་གདམས་ངག་འདི་མར་རིམ་པ་བཞིན་དུ་བུམ་པ་གང་བྱོའི་ཚུལ་དུ་བསྣམས་བྱོན། ཏེ་ཨ་ནི་ཆོས་འདི་ནཱ་འབྲུག་རྒྱལ་ཁབ་ནང་ཏེ་ང་བཅས་ནཱ་ལུ་དར་ཁྱབ་མཛད་གནང་ཞིནམ་ལས་འགོ་བཙུགས་ཏེ་ཏེ་ང་བཅས་རའི་གི་རྒྱལ་ཁབ་ཀྱི་མཚན་ལུ་འབྲུག་རྒྱལ་ཁབ་ཟེར་མི་ལུ་འབྲུག་པ་ཟེར་གྱི་ཏེ་མཚན་འདི་དེ་ནང་ལས་ད་ཏེ་གཞུང་འབྲུག་ཆོས་འདི་འབྲུག་པ་བཀའ་བརྒྱུད་ཟེར་གྱི་ཆོས་འདི་དར་ཏེ་སྦེ་ཏེ་ད་ལྟོ་མཐའ་འཁོབ་དང་ཡུལ་དབུས་ཀྱི་ཁྱད་པར་ཆགས་ཏེ་སྦེ་ཡོད་ཟེར་ཞུ་ནི། ཨིན་རུང་གུ་རུ་རིན་པོ་ཆེ་གི་ལུང་བསྟན་དང་ཆོས་སྐྱོང་ཡེ་ཤེས་མགོན་པོ་གི་སྡོང་གྲོགས་ལྷོ་མོན་གྱི་གདུལ་བྱ་སེམས་ཅན་སྤྱི་མཐུན་གྱི་ཁ་རྗེ་དང་བསོད་ནམས་ལས་བརྟེན་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་དུས་རབས་17པའི་ནང་ལུ་བོད་ཁ་བ་ཅན་གྱི་ལྗོངས་ལས་ཙན་དན་ནགས་མའི་ལྗོངས་ལུ་ཆིབས་ཁ་བསྒྱུར་གནང་ཞིནམ་ལས་ལྷོ་མོན་ཁ་བཞི་དབང་ལུ་བསྡུ། ཆོས་སྲིད་ཟུང་འབྲེལ་གྱི་བསྟན་པ་བཙུགས་གནངམ་ལས་བརྟེན་ལྷོ་མོན་སྐྱེ་འགྲོ་ཡོངས་ཞི་བདེ་དང་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ནི་སྐལ་བ་བྱུངམ་ལས་སྤྱིར་འབྲུག་རྒྱལ་ཁབ་དང་འབྲུག་མི་ཡོངས་ལྷག་པར་དུ་དཔལ་ལྡན་འབྲུག་པའི་རིང་ལུགས་འཛིན་མི་ཚུ་ལུ་བཀའ་དྲིན་བླ་ན་མེད་པའི་བླམ་ཅིག་སྦེ་བརྩི་མཐོང་དང་ཡིད་ཆེས་བསྐྱེདཔ་ཨིན། ད་ལྷོ་མོན་འདི་ནང་ཆིབས་བསྒྱུར་གནང་དགོ་པའི་གི་ཆིབས་ཁ་ལྷོ་ལུ་བསྒྱུར་དགོ་པའི་གི་དགོས་པ་ཟེར་བ་ཅིན་སྤྱིར་བཏང་ང་བཅས་ཀྱི་ཆོས་ནང་ལས་ག་དེ་སྦེ་ཡོདཔ་སྨོ་ཟེར་བ་ཅིན་རྒྱ་མཚོ་ཆུ་སྲིན་གནས་ཀྱི་རླབས། དུས་ལས་ཡོལ་བ་འབྱུང་ཡང་སྲིད། གདུལ་བར་བྱ་ཡི་སེམས་ཅན་ལ། སངས་རྒྱས་དུས་ལས་ཡོལ་མི་མངའ་ཟེར་གསུངས་དོ་བཟུམ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་རང་གི་གདུལ་བྱ་ནམ་དུས་ལ་བབ་པའི་སྒང་ལས་ག་ཏེ་ཨིན་རུང་བྱོན་འོང་ཟེར་མས་པ་ལགས། དེ་སྒང་ལས་དེ་ནང་ཏེ་ཨ་ནི་བཟུམ་སྦེ་ཕྱི་ལྟར་སྣང་ལུ་ང་བཅས་ཀྱི་ཏེ་བླ་མ་ངག་དབང་རྣམ་རྒྱལ་མཆོག་ཏེ་ད་སྡེ་སྲིད་གཙང་པ་དང་ཅུང་མི་མཐུན་པའི་གི་ཚུལ་སྦེ་ཨིན་ཏེ་འབད་རུང་ནང་ངོ་མ་ལུ་ཏེ་དེ་ལས་དཔལ་ཡེ་ཤེས་ཀྱི་མགོན་པོ་ཁོང་ར་གིས་ལུང་བསྟན་མངོན་སུམ་དུ་སྟོན། ལྷ་དང་བླ་མའི་ལུང་བསྟན་འདི་ཚུ་བྱུང་། དེ་ལས་སྔོན་མ་ཆོས་རྗེ་འགྲོ་བའི་མགོན་གཙང་པ་རྒྱ་རས་ ཏེ་ཤར་ཕྱོགས་མངོན་པར་དགའ་བའི་ཞིང་ཁམས་སུ་གཤེགས་རན་ཁ་མ་གི་ལུང་བསྟན་འདི་ཚུ་དུས་ལ་བབ་སྦེ་སྦེ་ཏེ་འབདཝ་ད་ལྷག་པར་དུ་ང་བཅས་ར་གི་ལྷོ་མོན་པའི་གི་སེམས་ཅན་འདི་ཚུ་བསོད་ནམས་ཡར་འབག་སྟེ་ལགས། ཏེ་ང་བཅས་འབད་བ་ཅིན་ཁ་རྗེ་བཟངམ་ཟེར་སླབ་རུང་བཏུབ་པས། བསོད་ནམས་ཡར་འབགཝ་ད་ཁ་ཐུག་རྐྱབ། སྔོན་མ་བླ་མ་རིན་པོ་ཆེ་ཁོ་རའི་གི་ཐུགས་ཀྱི་སྨོན་ལམ་ང་བཅས་ར་སེམས་ཅན་ཆ་ཁྱབ་ཀྱི་ཁ་རྗེ་བསོད་ནམས་གཅིག་ཁར་གུང་འཛོམས་མི་ཤུལ་ཏེ་དེ་ལས་ལྷོ་རྒྱལ་ཁབ་འདི་ནང་ལུ་གཞན་ཁར་ག་ཏེ་ཆིབས་ཁ་མ་འགྱོ་ང་བཅས་ར་གི་རྒྱལ་ཁབ་ཨ་ནི་ནང་ལུ་ཆིབས་ཁ་བསྒྱུར་དགོ་མི་དགོས་པ་དང་དམིགས་ཡུལ་བཟུམ་ཅིག་འབད་བ་ཅིན་ཏེ་ད་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། དཔལ་ལྡན་འབྲུག་པ་རིན་པོ་ཆེ་སྤྱི་ལོ་1594རབ་བྱུང་10པའི་ཤིང་རྟ་ཟླ་11པའི་ཚེས་11ལུ་ཡབ་མི་ཕམ་བསྟན་པའི་ཉི་མ་དང་ཡུམ་བསོད་ནམས་དཔལ་གྱི་སྲས་ལུ་ངོ་མཚར་བའི་རྟགས་མཚན་དང་བཅས་པའི་སྐུ་འཁྲུངས་ནུག། དེ་ལས་རིམ་པ་བཞིན་དུ་སྐུ་ཡོན་ཚུ་གསན་སྦྱང་མཛད་པའི་མཐའ་མ་ཕྱི་ལྟར་དུ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་དང་མ་མཐུནམ་བཟུམ་སྦེ་མཐོང་རུང་དོན་ངོ་མ་ལུ་ལྷོ་མོན་གྱི་ལྗོངས་འདི་གདུལ་ཞིང་སྦེ་འཛིན་ནིའི་ལུང་བསྟན་དུས་ལུ་བབས་ཏེ་སྤྱི་ལོ་1616ལུ་ཙན་དན་ནགས་མོའི་ལྗོངས་ལུ་ཆིབས་ཁ་བསྒྱུར་གནང་ནུག། ད་ང་བཅས་ར་ཞབས་དྲུང་རིན་པོ་ཆེ་འདི་གཞན་སྤྱིར་བཏང་གི་ད་ཁོ་ར་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཅིག་སྦེ་འཕགས་པ་སྤྱན་རས་གཟིགས་འདི་ནཱ་འཇིག་རྟེན་གྱི་ཁམས་ལྷག་པར་དུ་ཡང་མི་མཇེད་འཇིག་རྟེན་གྱི་ཞིང་འདི་ནང་ལུ་ཏེ་ད་ཁོ་རའི་གི་རྣམ་འཕྲུལ་ཙང་ཙང་བྱོན་ནི་མ་གཏོགས་ཅིག་པོ་ལས་ཏེ་ཁོ་རའི་གདུལ་ཞིང་འབད་ནི་འདི་གིས་འདི་ནང་ལུ་སྐུ་གསུང་ཐུགས་ཀྱི་གདུལ་བར་བྱ་བ་ཡོད་པའི་གི་གདུལ་བྱ་ག་ཅི་ར་ཡོད་རུང་འཕགས་པ་སྤྱན་རས་གཟིགས་ཀྱིས་ཏེ་འདུལ་ནི་གི་དོན་འབད་ནི་འདི་གིས་ད་ཁོ་སྐུ་འཁྲུངས་དང་མ་འཁྲུངས་ཀྱི་རྣམ་གཞག་འདི་སྤྱིར་བཏང་གི་མནོ་བསམ་བཏང་པ་ཅིན་ཏེ་མིན་འདུག་ཟེར། ཨིན་རུང་ང་བཅས་ར་སྤྱིར་བཏང་འགྲོ་བ་མི་གི་སྐྱེ་གནས་གཞན་དང་མཐུན་པ་སྦེ་ཅིག་འབདཝ་ད་ལུ་ཏེ་ད་སྐྱེ་གནས་བཞི་པའི་ནང་ལས་མངལ་སྐྱེས་ཀྱི་ཚུལ་སྦེ་དེ་ཡང་བོད་ཡར་བོད་དབུས་གཙང་གི་ཕྱོགས་སུ་ད་མི་གི་རིགས་གཞན་དང་མཐུན་པ་སྦེ་ཏེ་དེ་སྦེ་སྐུ་འཁྲུངས་མཛད་ནུག་ཟེར་ཞུ་ནི་ཨིན་ལགས། ཏེ་དེ་ལས་མངལ་སྐྱེས་ཀྱི་ཚུལ་གྱིས་སྦེ་སྐུ་འཁྲུངས་མཛད་ནུག་ཟེར། ད་སྐུ་འཁྲུངས་མི་སྐབས་ལུ་ཏེ་བྱིས་པ་ཕལ་པ་གཞན་གྱི་སྐུ་འཁྲུངས་དོ་བཟུམ་སྦེ་མ་ཡིན་པར་ཞིནམ་ད་ཏེ་ཁོ་ར་ཏེ་བྱང་ཆུབ་སེམས་དཔའི་གི་སྤྱོད་པ་དང་མཐུན་པའི་གི་སྐུ་འཁྲུངས་པའི་གི་མཛད་པ་འདི་ཚུ་ཏེ་ད་ཞུ་དགོ་ཞུ་ཡང་མི་ཚར། འདི་ཚུ་ག་ར་ཏེ་ད་འཁྲུངས་མ་ཐག་ཏུ་ཆོས་ཉིད་རྣམ་དག་གི་ཏེ་དབྱངས་སྒྲོག་བཞིན་པའི་གི་ངང་ལས་འཁྲུངས་མི་གི་ལོ་རྒྱུས་འདི་ཚུ་རྣམ་ཐར་ནང་ལུ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། མ་གཞི་རྗེ་བླ་མའི་ཐུགས་དགོངས་གཙོ་བོ་འདི་གནས་མི་མེད་ཀྱི་ལུང་སྟོང་དང་དབེན་པའི་རི་ཁྲོད་འགྲིམས་ཏེ་བཞུགས་ནི་མ་གཏོགས་རྒྱལ་སྲིད་ཀྱི་སྒོ་ལས་བསྟན་པ་འཛིན་ནི་ཐུགས་འདོད་མེད་རུང་ཨོ་རྒྱན་གུ་རུ་རིན་པོ་ཆེའི་གཏེར་ལུང་ལས་ནཱ་རོའི་སྤྲུལ་པ་ང་གི་མིང་ཅན་འབྱུང་། ཕྱག་རྒྱ་ཆེན་པོས་འགྲོ་རྣམས་སྨིན་པར་བྱེད་ལ་སོགས་པའི་ལུང་བསྟན་ཚུ་དུས་ལུ་བབས་ཏེ་བླ་མ་གཞན་གྱིས་འདུལ་བར་དཀའ་བའི་ལྷོ་མོན་ནགས་མོའི་ལྗོངས་འདི་ལུང་བསྟན་དང་བསྐུལ་མ་སངས་རྒྱས་ཀྱི་མཛད་པ་འཕྲིན་ལས་དུས་ལས་མི་ཡོལ་བའི་རྒྱུ་རྐྱེན་ཚུ་ཕུན་སུམ་ཚོགསཔ་ལས་བརྟེན་ལྷོ་མོན་གྱི་ལྗོངས་འདི་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་ཆོས་སྲིད་ཟུང་འབྲེལ་གྱི་ཆབ་སྲིད་སྐྱོང་ནི་འགོ་བཙུགས་གནང་སྟེ་ཡོདཔ་ཨིན། ང་བཅས་ར་ཆ་ཁྱབ་ལྷོ་མོན་ཁ་བཞི་གི་མི་སེར་ཆ་ཁྱབ་འདི་ཏེ་དེ་བཟུམ་ཅིག་བདེ་བ་ལུ་འགྱུར་ནི་གི་ཏེ་བསོད་ནམས་འདི་མེདཔ་བཟུམ་ཅིག་འབད་བ་ཅིན་ཁོ་ར་ས་གོ་ཆུང་ཀུ་ཅིག་ནང་ལུ་ཕ་མེས་ནས་ཕ་མེས་བརྒྱུད་པ་ནས་བརྒྱུད་པ་ག་ར་ཏེ་ཆོས་ཀྱི་ལམ་ལས་འབད་བའི་ཤུལ་ལས་ཏེ་ད་སེམས་ཅན་ལུ་ཆོས་ཀྱི་གོ་བརྡ་སྤེལ། ཆོས་ཀྱི་ལམ་སྟོན། ཁོང་ར་ཡབ་ལས་མར་སྦེ་འགོ་བཙུགས་མི་འདི་གིས་ཁོ་ར་ཚུན་ཚོད་ཀྱི་ལུ་ཏེ་ཁོ་རའི་གི་ཡར་འགྲོ་མགོན་གཙང་པ་རྒྱ་རས་ལས་མར་སྦེ་འགོ་བཙུགས་མི་འདི་ལུ་ཁོ་ར་ཚུན་ཚོད་ཀྱི་ནང་འཁོད་ལུ་ཁོང་གི་བརྒྱུད་པ་འདི་ཆོས་ཉག་གཅིག་གིས་སྦེ་དེ་ཡང་རྣམ་པར་དག་པའི་གི་ཆོས། དེ་ཡང་ཏེ་དེ་ལས་འདོད་པ་ཆུང་ཞིང་ཆོག་ཤེས་པའི་གི་ཆོས། དེ་ཡང་ཏེ་རིགས་ཀྱི་བུ་བྱས་ན་བུན་གྱི་གོས་གྱོན་གྱོང་ལྟོ་གི་གཏམ་ཚུ་ལུ་བཀུར་ཟེར་ང་བཅས་དེ་ནང་སླབ་དོ་བཟུམ་སྦེ་དེ་སྦེ་བཞུགས་མི་ཅིག་ཨིན་པས་ལགས། ཆོས་སྲིད་ཏེ་དེ་བཟུམ་སྦེ་རྒྱལ་སྲིད་ཀྱི་ཕྱག་ལཱ་གནང་དགོ་མནོ་བ་ལས་མིན་འདུག་ཟེར་ཞུ་ནི་ལགས། ཨིན་རུང་ཏེ་ཁོ་ར་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཅིག་སྦེ་ད་ལྟོ་མི་མཇེད་འཇིག་རྟེན་གྱི་ཁམས་འདི་འཕགས་པ་སྤྱན་རས་གཟིགས་ཀྱི་ཏེ་དེ་ལས་ད་གདུལ་ཞིང་ཅིག་སྦེ་དེ་གི་ནང་གསེས་ནང་ལས་སངས་རྒྱས་ཤཱཀྱ་ཐུབ་པ་ཁོ་ར་ཏེ་དེ་ལས་ཞལ་བཞུགས་ཏེ་གི་སྦེ་ཏེ་ལོག་སྟེ་ཏེ་སྐུ་མྱ་ངན་ལས་འདའ་ཁ་མ་གི་དུས་ཚོད་ཁར་ལུ་ཏེ་ད་ཁོ་གི་བསྟན་པ་འདི་བྱང་ནས་བྱང་གི་ཕྱོགས་སུ་དར་ཏེ་གི་སྦེ་འགྱོ་འོང་ཟེར། ད་ཨ་ནི་དར་གྱི་ནམ་དུས་ནང་ལུ་ཏེ་ད་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་འདི་ཚུ་གིས་ར་བསྟན་པ་འདི་ཚུ་ཏེ་ད་བྱང་ནས་བྱང་གི་ཕྱོགས་སུ་ལུ་ཏེ་དེ་ལས་སྤེལ་ནི་ཨིན་མི་གི་ལུང་བསྟན་འདི་ཚུ་ཏེ་ཡང་ནས་ཡང་དུ་གསུངས་པ་ལུ་བརྟེན་ཏེ་གི་སྦེ་ཏེ་ད་ལྷོ་མོན་འདི་ནང་ཡོད་པའི་གི་ཏེ་སྐྱེ་འགྲོ་ཆ་ཁྱབ་སྦེ་ཏེ་རང་རང་སོ་སོ་གི་ཏེ་ད་ལས་དང་སྐལ་བ་ཟེར་སླབ་སུ་འདྲ་རང་རང་སོ་སོ་གི་ཚེ་སྔོན་བསོད་ནམས་ཀྱི་ཏེ་འབྲས་བུ་སྨིན་པའི་གི་དུས་ཚོད་ལུ་སྦེ་ལྷོད་སོང་སྟེ་གི་ཏེ་ཞབས་དྲུང་རིན་པོ་ཆེ་ ཏེ་ཡར་བོད་ལས་འབྲུག་ཁ་ཐུག་ལུ་སྤྱི་ལོ་1616ལུ་ཆིབས་ཁ་བསྒྱུར་ཏེ་ཕྱི་ལྟར་ན་ལུ་སྡེ་སྲིད་གཙང་པ་ཚུ་དང་མ་འགྲིག་པའི་གི་ཚུལ་སྟོན་ཏེ་འབད་ས་ཅི་རུང་ནང་ལྟར་ན་ལུ་སྡེ་སྲིད་གཙང་པ་འདི་ཁོ་ར་དཔལ་ལྡན་འབྲུག་པའི་བསྟན་པ་འདི་བཤིག་པའི་གི་སྨོན་ལམ་བཏབ་བཏབ་པའི་གི་ཏེ་ཚེ་སྔ་མ་གི་ཏེ་ད་སྐུ་འདྲ་ཅིག་སྦེ་ཨིནམ་སྦེ་ཆ་བཞག་སྟེ་འབད་ས་ཅི་རུང་དོན་གྱི་ཐོག་ཏུ་ལུ་བྱང་ཆུབ་སེམས་དཔའ་འདི་ཚུ་གིས་ཐབས་ལ་མཁས་པའི་གི་མཛད་པ་ལུ་སྟོནམ་ད་ལུ་དཔལ་ལྡན་འབྲུག་པའི་བསྟན་པ་འདི་ནུབ་ནི་བ་མེན། བོད་ལུ་ཡང་དེ་ཅིག་དར་ཟེར་སླབ་སོང་པ། དོ་རུང་བོད་བ་ཡང་ལྷག་སྦེ་ནཱ་འབྲུག་ལུ་མར་དར་འོངམ་འདི་གིས་སྦེ་ཧེ་མ་བ་ལྷག་སྦེ་དར་ཏེ་འགྱོ་ཡི་གི་བྱང་ཆུབ་སེམས་དཔའི་མཛད་པ་ལུ་བརྟེན་ཏེ་གིས་སྦེ་ཏེ་དེ་སྦེ་དར་ཏེ་འོང་། དེ་ལས་གཅིག་འདི་ཏེ་ནཱ་འབྲུག་རྒྱལ་ཁབ་ནང་ལུ་བཞུགས་པའི་གི་ཏེ་ད་སྐྱེ་འགྲོ་ཆ་ཁྱབ་བསོད་ནམས་འབར་བ་ལུ་བརྟེན་ཏེ་གིས་སྦེ་ཏེ་དེ་ལས་ཞབས་དྲུང་རིན་པོ་ཆེ་ནཱ་འབྲུག་ལུ་བྱོན་ཆོས་སྲིད་ཟུང་འབྲེལ་གྱི་ཕྱག་ལཱ་གནང་དགོ་མི་འདི་རྒྱུ་མཚན་གཅིག་དེ་ལས་བརྟེན་ཏེ་ཨིན་པས། ཏེ་དེ་ལས་བླ་མ་ལྷ་དང་སྲུང་མ་གིས་ཆོས་སྲིད་ཟུང་འབྲེལ་གྱི་སྒོ་ལས་བསྟན་པ་འཛིན་དགོ་པའི་ལུང་བསྟན་ཡང་ལས་ཡང་དུ་བསྐུལ་བའི་རྐྱེན་གྱིས་ཆོས་སྲིད་ཀྱི་བསྟན་པ་བཙུགས་གནང་བ་མ་ཚད་རྗེ་བླ་མ་རིན་པོ་ཆེ་སྤྱི་ལོ་1627དགུང་ལོ་34བཞེསཔ་ད་ཡུལ་ལྗོངས་འདི་གི་རི་དང་ནགས་ཚལ་ཆུ་ཆེན་པོ་ལུ་གནས་པའི་ལྷ་འདྲེ་མ་རུངས་པ་ཚུ་ལུ་ཕྲིན་ལས་རྣམ་བཞི་གི་སྒོ་ལས་ཕྱག་ཐམ་50སྒྲུབ་མི་བཀའ་ཐམ་གནང་ནུག། ཏེ་ང་བཅས་ར་གི་ད་ཆོས་སྲིད་ཀྱི་བསྟན་པ་རིན་པོ་ཆེ་འདི་བཙུགས་པའི་གི་སྐབས་སུ་ལུ་ཡང་ཏེ་གཙོ་བོ་འདི་ང་བཅས་ར་གི་ཏེ་དང་ལེན་ཕར་ལས་ངོས་ལེན་ཅིག་དགོ་པས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཞི་རྒྱས་དབང་དྲག་གི་ཏེ་ཐབས་ལམ་ཚུ་རིམ་པ་བཞིན་དུ་སྒྲིག་དགོཔ་ད་ལུ་ཏེ་ཞི་བའི་གི་ཕྲིན་ལས་རྒྱས་པའི་གི་ཕྲིན་ལས་དབང་གི་ཕྲིན་ལས་ཚུ་ཏེ་རིམ་པ་བཞིན་དུ་སྒྲུབ་གནང་། མཐའ་མ་ལུ་ཏེ་ང་བཅས་ར་གི་ཏེ་ད་མི་མ་ཡིན་གྱི་གནོད་པ་ཡང་ལེ་ཤ་འདུག། ཏེ་ང་བཅས་ར་གི་ལྷ་སྲིན་སྡེ་བརྒྱད་ཀྱི་ཏེ་གནོད་པ་ལྷ་སྲིན་སྡེ་བརྒྱད་ཀྱི་ཏེ་ད་བར་ཆད་འདི་ཚུ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། དེའི་སྐབས་ལུ་ད་ཨ་ནི་ཚུ་འདུལ་ནི་དང་ལྷག་པར་དུ་ང་བཅས་ར་གི་ཏེ་ཆོས་སྲིད་གཉིས་ཀྱི་བསྟན་པ་རིན་པོ་ཆེ་འདི་བཙུགས་འོང་པའི་གི་སྐབས་སུ་ལུ་དེ་ནང་ལུ་ཡོད་པའི་གི་ཏེ་ད་ཧེ་མ་ལས་ཀྱི་ཏེ་ང་བཅས་ར་གི་ཏེ་ད་བར་ཆད་བྱེད་པའི་གི་ཏེ་ཞིང་བཅུ་ཚང་བའི་དགྲ་བགེགས་ཟེར་ཏེ་ང་བཅས་ར་གི་ད་རྒྱུད་སྡེ་ཚུ་ནང་ལས་གསུངས་ཡོད་པའི་གི་ཏེ་གདུག་པ་ཅན་མ་རུངས་པ་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་འདུལ་བའི་གི་ཆེད་དུ་ལུ་ཏེ་དང་པ་ར་ཏེ་ང་བཅས་ར་ཏེ་ད་སྤང་རི་ཟམ་པ་ཟེརཝ་མས། ཏེ་འབྲུག་ཕོ་བྲང་སྡིངས་ལས་སྦེ་ཏེ་རིམ་པ་བཞིན་དུ་རྟ་མགོ་ལུ་ཕེབས་གནང་སྦེ་སྦེ་ཏེ་ཡར་ལུ་དགོན་པའི་གི་ཏེ་ད་གྲྭ་པའི་གི་ཏེ་ཐུགས་དམ་ང་བཅས་ར་གི་རྒྱུད་གཞུང་ནང་ལས་གསུངས་དོ་བཟུམ་སྦེ་ར་རྫས་དང་སྔགས་ཚུ་ལུ་བརྟེན་ཏེ་སྦེ་ཏེ་ད་ཐུགས་དམ་དམ་དྲགས་སྦེ་ཏེ་བཞུགས་འདུག་ཟེར་ཞུ་ནི། ཏེ་ཨ་ནི་གི་སྐབས་ལུ་ཏེ་ཐུགས་དམ་གྱི་རྟགས་མཚན་འདི་ཚུ་ཡང་ང་བཅས་ར་གི་ཏེ་རྒྱུད་གཞུང་ཚུ་ནང་ལས་ཐོན་དོ་བཟུམ་སྦེ་ར་ཏེ་རིམ་པ་བཞིན་དུ་བྱུང་གནང་སྦེ་སྦེ་ཏེ་ཨ་ནི་གི་ཏེ་ལྷ་སྲིན་སྡེ་བརྒྱད་ཀྱིས་གཙོས་པའི་གི་བགེགས་དང་འབྱུང་པོ་དང་ལྷག་པར་དུ་ང་བཅས་ར་གི་ད་ཞིང་བཅུ་ཚང་བའི་གི་དགྲ་བགེགས་གདུག་པ་ཅན་འདི་ཚུ་ཏེ་བཏུལ་བའི་གི་ཏེ་དུས་ལ་བབ་སྟེ་སྦེ་ད་ཨ་ནི་རིམ་པ་བཞིན་དུ་ང་བཅས་ར་གི་དགོན་པའི་གི་ཏེ་གྲྭ་པའི་གི་ཏེ་ཕྲིན་ལས་ཀྱི་ཐོག་ལས་སྦེ་ཏེ་ག་ར་ཏེ་མ་རུངས་པ་ཐམས་ཅད་ཏེ་བསྒྲལ་ཏེ་སྦེ་གནང་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་གནང་སྦེ་སྦེ་གནང་ཚར་བའི་གི་རྗེས་སུ་ལུ་ཏེ་ང་བཅས་ར་བཀའ་ཐམ་16ཟེར། ལུགས་གཉིས་འཁོར་ལོ་སྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་ཟེར། ཏེ་ད་ཨ་ནི་བཟུམ་ལ་སོགས་པའི་གི་ཏེ་ད་ང་བཅས་ར་བཀའ་ཐམ་16ཏེ་ད་རིམ་པ་བཞིན་དུ་གསུངས་གནང་སྟེ་སྦེ་ང་བཅས་ར་གི་ཏེ་ད་རྒྱལ་ཁབ་ནང་ཟེར་ནི་མིན་འདུག། ཏེ་ང་བཅས་ར་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་གི་ཏེ་སེང་གེ་གི་ང་རོ་སྒྲོག་སྟེ་སྦེ་ང་ལས་གཞན་མཆོག་ཏུ་གྱུར་པ་མེད་ཟེར། ང་ནི་གདོལ་པའི་མཐུ་ཆེན་སུ་ཞེས་པ་ལ་སོགས་པའི་གི་སྒོ་ནས་ཏེ་དེ་ནང་ལུ་ཏེ་ག་ར་བཅུད་བསྒྲིལ་ཏེ་སྦེ་ཏེ་སངས་རྒྱས་ཐམས་ཅད་ཀྱི་ཏེ་སྤྲུལ་པ་ཨིན་པ་ཁོ་ལུ་སྐྱབས་སུ་འགྲོ་དཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་སངས་རྒྱས་ག་ར་ལུ་སྐྱབས་སུ་འགྲོ་བའི་ཁྱད་ཆོས། དེ་བཟུམ་སྦེ་ཁོ་ལུ་གསོལཝ་ཅིག་བཏབ་དཔ་འདྲཝ་ཅིག་འབད་བ་ཅིན་འདྲེ་དང་འབྱུང་པོ་བགེགས་དང་བར་ཆད་ལ་སོགས་པ་ག་ར་སེལ་ཚུགས་པའི་གི་ད་ཨ་ནི་ཞལ་བཞེས་གནང་སྟེ་སྦེ་ད་ཨ་ནཱ་ལས་འགོ་བཙུགས་ཏེ་སྦེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཡང་སྐྱིད་པའི་གི་ཉི་མ་ཤར་ཏེ་སྦེ་ཏེ་ཆོས་སྲིད་གདུགས་དཀར་གཅིག་གི་འོག་ལུ་ཏེ་ང་བཅས་ར་ཆ་ཁྱབ་རིམ་པ་བཞིན་དུ་ཏེ་ད་དགའ་སྐྱིད་ཀྱི་ཉི་མ་ཤར་ཏེ་སྦེ་ཏེ་དགའ་སྐྱིད་ཀྱི་ཉི་མ་ཤར་བའི་གི་དུས་ངོ་མ་ཅིག་ད་ཨ་ནཱ་ལས་སྦེ་ཏེ་འགོ་བཙུགས་གནང་འདུག་ཟེར་ཞུ་ནི་ལགས། དེ་ལས་ཚུར་འགྲོ་དོན་རྒྱ་ཆེན་པོ་འབྱུང་བའི་རྟེན་འབྲེལ་ལུ་སྤུ་ན་ཁ་དང་ཐིམ་ཕུག་གཉིས་ཀྱིས་གཙོས་པའི་ དཔལ་ལྡན་འབྲུག་པའི་གདན་ས་མང་རབས་ཅིག་བཅག་གནང་བ་མ་ཚད་བསྟན་རྩ་དགེ་འདུན་གྱི་སྡེ་བཙུགས་ཏེ་དྲུང་དམ་ཆོས་རྒྱལ་མཚན་ལུ་བཀའ་སྡོམ་མཛད་དེ་ཆོས་ཁྲིམས་དར་གྱི་མདུད་འཕེན་བཟུམ་སྦེ་དམ་པའི་སྲོལ་དང་སྡེ་སྲིད་དབུ་མཛད་ཆེན་པོ་བསྟན་འཛིན་འབྲུག་རྒྱལ་ལུ་བཀའ་སྡོམ་མཛད་དེ་རྒྱལ་ཁྲིམས་གསེར་གྱི་གཉའ་ཤིང་བཟུམ་གྱི་ལྗིད་ཀྱིས་གནོན་པའི་སྲོལ་བཟང་པོ་ལྷོ་ཁྲིམས་མེད་ལུ་ཁྲིམས་དང་རྫ་ལུང་མེད་ལུ་ལུང་གིས་བརྒྱན་ཏེ་འཛིན་སྐྱོང་སྤེལ་གསུམ་གྱི་སྒོ་ལས་ཆོས་སྲིད་ལུགས་གཉིས་ཀྱི་བསྟན་པ་རྩ་བརྟན་དུ་བཙུགས་གནང་ནུག། གཙོ་བོ་འདི་ང་བཅས་ར་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་འོང་པའི་གི་སྐབས་སུ་ལུ་སྡེ་ཅིག་མེད་པ་ཅིན་ད་ང་བཅས་ར་བསྟན་པ་འདི་དར་ཞིང་རྒྱས་ཏེ་སྦེ་ཏེ་འགྱོ་མི་བཏུབ་པས། ཏེ་དེ་ལས་བརྟེན་ཏེ་སྦེ་ཏེ་དང་པ་ཅིག་ཁོ་ར་གིས་ཐུགས་བཞེད་དེ་སྦེ་གནང་། གཉིས་པ་ཟེརཝ་ད་ལུ་ཏེ་ང་བཅས་ར་དཔལ་ཡེ་ཤེས་མགོན་པོ་དང་མཁའ་འགྲོ་མའི་གི་ལུང་བསྟན་དེ་བཟུམ་སྦེ་ཏེ་ང་བཅས་ར་གི་ད་ནཱ་མཁས་གྲུབ་ལྷ་དབང་བློ་གྲོས་ལ་སོགས་པའི་གི་ཨ་ནི་ཚུ་གི་བསྐུལ་མ་ལས་བརྟེན་ཞིན་ན་སྦེ་ཏེ་དང་པ་ར་ཏེ་ང་བཅས་ར་ཡར་ལྕགས་རི་ཏེ་རྫོང་འདི་ཕྱག་བཏབ་གནང་འདུག་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ཡང་ཏེ་ད་རིམ་པ་བཞིན་དུ་ཏེ་ང་བཅས་ར་གི་ཏེ་དགེ་འདུན་གྱི་སྡེ་ཏེ་ད་དགེ་སློང་ཞལ་གྲངས་30་འབདཝ་ཅིག་ཏེ་བཙུགས་གནང་སྦེ་སྦེ་ཏེ་དགུང་ལོ་འབད་བ་ཅིན་མཐུ་ཆེན་ཆོས་ཀྱི་རྒྱལ་པོ་མཆོག་དགུང་ལོ་ཏེ་27་ལུ་ཏེ་གནམ་ལོ་འབད་བ་ཅིན་1620་ལུ་ཏེ་ཕྱག་བཏབ་གནང་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་གི་ཏེ་ད་སངས་རྒྱས་ཀྱི་བསྟན་པ་རིན་པོ་ཆེ་གཙོ་བོ་འདི་ཆོས་སྲིད་ལུགས་གཉིས་ཀྱི་བསྟན་པ་རིན་པོ་ཆེ་འདི་ཏེ་ཨ་ནི་སྦེ་ཏེ་ལྕགས་རི་དགོན་པ་ལས་སྦེ་ཏེ་འགོ་བཙུགས་གནང་འདུག། དེའི་ཤུལ་མ་ལུ་ཏེ་ད་ང་བཅས་ར་ནཱ་སེམས་རྟོགས་ཁ་ཨིན་པས། ད་གསང་སྔགས་ཟབ་དོན་ཟེར་ཏེ་ཨ་ནཱ་ལུ་ཏེ་ཕྱག་བཏབ་གནང་འདུག། དེའི་ཤུལ་མ་ལུ་ཏེ་ང་བཅས་ར་གི་ཏེ་ལུང་བསྟན་ནང་གནང་དོ་ཡོད་དོ་བཟུམ་སྦེ་ར་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམ་རྒྱལ་ཞེས་བྱའི་མཚན་ཅན་འབྱུང་ཟེར། ད་ཨ་ནི་གི་ལུང་བསྟན་དང་བསྟུན་ཏེ་སྦེ་ཏེ་ང་བཅས་ར་གི་ཏེ་གནམ་ལོ་འབད་བ་ཅིན་1637་ལུ་ཏེ་སྤུ་ན་ཁ་གི་ཏེ་རྫོང་འདི་ཏེ་ང་བཅས་ར་ཕྱག་བཏབ་གནང་སྟེ་སྦེ་ཏེ་དེ་ནང་ལུ་ཡང་དགེ་སློང་ཞལ་གྲངས་ཏེ་300་ལས་མ་ལྷགཔ་ཅིག་ཏེ་བཙུགས་གནང་སྟེ་སྦེ་ཏེ་ཨ་ནི་སངས་རྒྱས་ཀྱི་བསྟན་པ་རིན་པོ་ཆེ་དང་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་རིན་པོ་ཆེ་འདི་ཏེ་རྨང་གཞི་འདི་ཨ་ནི་སྦེ་བཙུགས་གནང་འདུག་ཟེར་ཞུ་ནི་ཨིན་ལགས། དེ་ལས་དཀོན་མཆོག་ལུ་དད་པ་དང་སེམས་ཅན་ལུ་བྱམས་སྐྱོང་ལས་རྒྱུ་འབྲས་ལུ་ཡིད་ཆེས་མེད་པའི་སྐྱེ་བོ་མ་རུངས་པ་གདུག་ཅན་ཚུ་གིས་གང་སྟེ་ཆོས་མ་དར་བའི་ཡུལ་མཐའ་འཁོབ་སྦེ་བརྩི་སྟེ་ཡོད་མི་དེ་ཆོས་སྲིད་ཟུང་འབྲེལ་གྱི་སྲོལ་བཟང་པོ་བཙུགས་གནང་བའི་བཀའ་དྲིན་ལས་བརྟེན་རྒྱལ་ཁབ་ཀྱི་མིང་ལུ་འབྲུག་རྒྱལ་ཁབ་དང་མི་ལུ་འབྲུག་པ་ཟེར་བའི་མཚན་བཟང་པོའི་སྙན་གྲགས་དེ་འཛམ་གླིང་ནང་ལུ་ཁྱབ་པ་མ་ཚད་དཔལ་ལྡན་འབྲུག་པའི་རྒྱལ་ཁབ་སྐབས་སུ་བའི་རྒྱལ་ཁབ་ཆུང་ཀུ་ཅིག་སྟེ་ད་ལྟོའི་བར་ན་ཡང་དཔལ་ལྡན་བླ་མའི་ནུས་མཐུ་དང་ལུང་བསྟན་ཅན་གྱི་དབང་ཕྱུག་རྒྱལ་བརྒྱུད་རིམ་བྱོན་གྱི་མཁྱེན་རྒྱ་དང་དབུ་ཁྲིད་བཟང་པོའི་བཀའ་དྲིན་ལས་བརྟེན་སྔར་ཡང་དཔལ་ལྡན་འབྲུག་པ་དང་ད་ཡང་ཕྱོགས་ལས་རྣམ་རྒྱལ་སྦེ་རང་དབང་དང་དགའ་སྐྱིད་ཀྱི་ངང་ལུ་གནས་ཏེ་ཡོདཔ་ཨིན། ཞབས་དྲུང་རིན་པོ་ཆེ་སྐུ་དངོས་ནཱ་ལུ་མ་བྱོན་མི་ཧེ་མ་ལུ་བླམ་ག་ཡང་མ་བྱོན་མི་མེན་མས་ལགས། ཆོས་མ་པ་ལས་མ་གསུངས་མི་མེན་མས་ལགས། ཆོས་མ་དར་བ་ཡང་མེན་མས་ལགས། ཆོས་དར་ནུག་ལགས། བླམ་ཡང་བྱོན་ནུག་ལགས། དེ་འབདཝ་ད་རང་རང་སོ་སོ་གི་ཏེ་དེ་ལས་ད་འཁོར་དུ་གཏོགས་པ་ཕྱོགས་སུ་གཏོགས་པ་ཆུང་ཀུ་རེ་ཆུང་ཀུ་རེ་བདག་འཛིན་མཛད་དེ་གི་སྦེ་བཞུགས་པ་མ་གཏོགས་ཅིག་པོ་ལས་ལྷོ་མོན་ཁ་བཞི་ཡུག་གཅིག་པོ་ལུ་ཏེ་ཆོས་སྲིད་གཅིག་གི་མངའ་འོག་ལུ་འགྱོ་ཚུགས་པའི་གི་གནས་སྟངས་མ་ཤར་ཡི་ཟེར་ཞུ་ནི་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཞབས་དྲུང་རིན་པོ་ཆེ་གིས་ནཱ་ལྷོ་མོན་ཁ་བཞི་འདི་ནང་ལུ་བསྐུལ་དགོ་མི་འདི་ཆོས་ལུ་བསྐུལ་ནི་སྦེ་མེན་པ་ལགས། དེ་འབདཝ་ད་ང་བཅས་ར་མི་ཡོད་སར་ཁྲིམས་འདི་དགོ་ར་དགོ་པ་ལགས། ཁྲིམས་འདི་དགོ་ར་དགོ་ཟེར་ཞུ་ནི་ཨིན་ལགས། མི་ཡོད་སར་ཁྲིམས་འདི་མེད་པ་ཅིན་བདེ་སྐྱིད་ཀྱི་རྩ་བ་ཁྲིམས་འབད་ནི་འདི་གིས་ཏེ་དེ་ལས་ད་ང་བཅས་ར་ཁྲིམས་འདི་མེད་པ་ཅིན་བདེ་སྐྱིད་ཐོབ་མི་ཚུགས་ལགས། འོག་མ་གིས་གོང་མ་ལུ་ངོ་ལོག་ད་པ་ཅིན་དེ་ལུ་ཉེས་ཁྲིམས་ག་ཅི་བཀལ་ནི་ལགས། གོང་མ་གིས་འབངས་ཆེ་ཤོས་ཀྱིས་ཆུང་འབངས་ཆེ་བཙོང་ད་པ་ཅིན་དེ་ལུ་ལྟ་རྟོག་ག་གིས་མཛད་ནི་ལགས། བར་ན་ཀོ་ལས་ཏེ་དེ་ལས་ད་ག་ར་ལུ་ཁྱབ་ཚུགསཔ་སྦེ་ག་ར་ལུ་ཕྱོགས་རིས་མེདཔ་འབད་མི་འདི་ཁྲིམས་ཟེར་མི་ཅིག་ཡོདཔ་སྨོ་ཤིག་ལགས། ད་ཨ་ནི་འདི་ཏེ་ཁྲིམས་ཟེར་མི་ཅིག་དེ་ལས་ཆོས་འདི་སྤེལ་ཏེ་འོངམ་ད་དེ་གིས་བསྟུན་ད་འོང་སྦེ་འབད་ནི་ང་ལས་དེ་ལས་ཆོས་སྲིད་ཟུང་འབྲེལ་སྦེ་འགྱོ་མི་འདི་དེ་ཨིན་མས། དང་པ་ཆོས་འདི་གིས་སྦེ་མི་སེར་ཚུ་ག་ར་གི་སེམས་ལུ་ཏེ་དེ་ལས་མི་དགེ་བའི་གི་བསམ་པ་མི་དགེ་བའི་གི་ཏེ་ཀུན་སྤྱོད་ཀུན་ཏུ་སྤྱོད་པ་འདི་ཚུ་ཕར་སྤང་བཅུག། དེ་ལས་དེ་གིས་བསྟུན་ད་སྦེ་ཏེ་ཆོས་དང་ལྡན་པ་སྦེ་ཁྲིམས་ཀྱི་འོག་ལུ་ལམ་ལུགས་མེན་པ་ལགས། ཁྲིམས་ཟེར་རུང་ལམ་ལུགས་ཀྱི་འོག་ལུ་གནས་དགོ་པ་ཅིན་ཨ་ནི་སྦེ་གནས་དགོ་ཟེར་ཏེ་ཁོ་ར་གིས་དེ་བཞིན་གཤེགས་པའི་འཁོར་ལོ་10་དང་ཆོས་ཀྱི་རྒྱལ་པོའི་འཁོར་ལོ་10་ཟེར་ཡོད། ཨ་ནི་ཚུ་གི་སྒོ་ལས་སྦེ་ཆོས་སྲིད་ཟུང་འབྲེལ་གྱི་ལམ་སྲོལ་བཏོད་དེ་གི་སྦེ་གནང་མི་ང་ལས་ཏེ་དེ་ལས་ད་ ང་བཅས་ར་མི་ཡོན་ཏན་ཡོདཔ་དང་མེདཔ་ཅིག་གི་ཁྱད་པར་ཚར་ཅིག་གཟིགས་ད་ཏེ་སྨོ་ལགས། ཧེ་མ་ཡོན་ཏན་མེད་པའི་དཔེར་ན་ཡོན་ཏན་མེདཔ་ཅིག་གིས་མི་ཅིག་གི་ས་གོ་ནང་འགྱོ་བ་ཅིན་བློ་ག་དེ་སྦེ་བླང་དགོ། འབད་བཞག་ག་བཟུམ་སྦེ་སྟོན་དགོ། ཟ་ལུགས་འགྲོ་ལུགས་ག་བཟུམ་སྦེ་འབད་དགོ། ད་ནཱ་ལས་མར་སྦེ་ཏེ་ད་ཡོན་ཏན་གྱི་གཞི་འགྱམ་འདི་ཏེ་བཙུགས་ཏེ་འོང་། དེ་ཡང་ནང་ཆོས་ཀྱི་ཁ་ཐུག་ལས་སྦེ་བཙུགས་ཏེ་འོང་མི་ནང་ལས་ཏེ་དེ་ལས་ད་མི་འདི་ལུ་ནང་ཆོས་འདི་གིས་ཁོ་རའི་གི་ཏེ་ལྟ་བ་གཞི་རྩ་དམིགས་ཡུལ་ཟེར་སླབ་རུང་ར་ཕར་ལོགས་མི་གི་བསམ་སྤྱོད་ཕར་ལོགས་མི་གི་ཏེ་དེ་ལས་ང་བཅས་འབད་བ་ཅིན་བྱ་བ་སྤྱོད་ལམ་འདི་ཚུ་བཅོས་ཁ་རྐྱབ་ནི་གི་འབད་ནི་འདི་གིས་ནཱ་ལས་མར་གཞན་དང་མ་འདྲཝ་ཅིག་སྦེ་ཐོན་ཏེ་འོང་ནུག་ཟེར། ཏེ་དེ་མེན་པ་ཅིན་ཏེ་ང་བཅས་ར་ཧེ་མ་བཟུམ་ཅིག་འབད་བ་ཅིན་ཏེ་བསད་ནི་བརྡུང་ནི་ལུ་དགའ་བསུ། ཏེ་ད་གཅིག་གིས་གཅིག་ལུ་བང་ཆེན་བཙོང་ནི་དང་གཅིག་གིས་གཅིག་ལུ་ཏེ་དེ་ལས་དམའ་འབེབས་རྐྱབ་ནི་ལུ་དགའ་བསུ། དཔེ་འདྲ་ས་ཅིན་ཏེ་མི་གཅིག་འོགམ་གཅིག་གིས་གོངམ་ལུ་རྒོལ་ད་འདི་གིས་སྦེ་ཏེ་གོངམ་འདི་གདོང་དམར་རི་རི་སྐེམ་རི་རི་བཟོ་ད་པ་ཅིན་ཏེ་མི་དཔའ་བོ་གི་གྲངས་སུ་བརྩི་ཡི་རང་གིས་ར། གོང་མ་གཅིག་གིས་འོག་མ་ལུ་ཁྲིམས་བཏང་སྟེ་ཏེ་མར་ལས་རྒོལཝ་མས་ཟེར་ཏེ་དེ་མར་ལུ་ཏེ་ད་ང་བཅས་འབད་བ་ཅིན་ཁྲ་ངོ་དམར་ངོ་ཅིག་བཟོ་དཔ་འདྲཝ། ཡང་མེན་ན་ཏེ་ད་བཙོན་ནང་ལུ་བཙུགས་ཏེ་སྦེ་ཏེ་ད་ཐེངས་གཅིག་གིས་བརྡུང་དཔ་འདྲཝ་ཅིག་འབད་བ་ཅིན་ཨ་ནི་གོངམ་འདི་ཁོ་ར་གིས་ཁོ་རའི་དགྲ་འདི་བཏུལ་ད་སྦེ་དཔའ་བོ་སྦེ་བརྩི་སྟེ་གིས་སྦེ་ཏེ་སྡོད་པའི་གི་གནས་སྟངས་ཅིག་ཨིན་མས་པ་ལགས། དེ་ཤུལ་ཤུལ་ལས་དེ་ཚུ་ག་ར་བྱུང་མི་དགོ་པར་ཨའོ་དེ་སྦེ་འབད་ནི་ཚུ་ཏེ་དེ་ལས་ལས་རྒྱུ་འབྲས་དང་མི་མཐུན་མས། དམ་པའི་ཆོས་དང་འགལ་བ་ཨིན་པས། ཏེ་ང་བཅས་ར་ཆ་ཁྱབ་ཀྱི་མིའི་སྤྱོད་ལམ་ལས་འགལ་བ་ཨིན་པས། འདི་དང་འབྲེལ་ཏེ་རྒྱལ་བ་གོང་མའི་གསུང་ལས། བྱས་པ་ཤེས་ཤིང་དྲིན་གཟོ་བ། ཡ་རབས་དམ་པའི་སྤྱོད་པ་ཡིན། ཟེར་དོ་བཟུམ་སྦེ་དཔལ་ལྡན་བླ་མའི་བཀའ་དྲིན་རྗེས་སུ་དྲན་ཐབས་ལུ་ལོ་ལྟར་རང་ཟླ་གསུམ་པའི་ཚེས་10འདི་དཔལ་ལྡན་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་ཐུགས་དམ་འོད་གསལ་གྱི་ངང་ལུ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཉིནམ་ཅིག་འབདཝ་ལས་སྤྱིར་འབྲུག་མི་ཡོངས་དང་ལྷག་པར་དུ་དཔལ་ལྡན་འབྲུག་པའི་རིང་ལུགས་འཛིན་མི་ཚུ་ལུ་བླ་མའི་དགོངས་རྫོགས་སྒྲུབ་ཐབས་ལུ་སྐུ་མཆོད་བཟུང་སྟེ་བཀའ་དྲིན་རྗེས་སུ་དྲན་ནིའི་དོན་ལུ་ག་ཅི་དེ་ཁག་ཆེ་བའི་ཉིནམ་ཅིག་ཨིན། ང་བཅས་འབྲུག་མི་ཆ་ཁྱབ་ག་ར་ཏེ་ལམ་འགྱོ་ས་གི་གོམ་སྤོ་ཐངས་འདི་མི་འཛོལ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་འབྲུག་མི་ཚུ་གི་རྒྱུད་ལུ་དེ་མེད་པ་ཅིན་མི་ལོ་400 500དེ་ཅིག་གི་ཧེ་མ་བྱོན་བྱོན་པའི་གི་མི་ཅིག་ལུ་དེ་ཚུན་ཚོད་ད་ལྟོ་གུས་བཏུད་ཞུ་དགོ་པའི་གི་རྒྱུ་ཟེར་བུང་ཟེར་བའི་ཟེར་ཚོར་ནི་མ་གཏོགས་ཅིག་ད་ཚན་རིག་དང་འཕྲུལ་རིག་ཡར་རྒྱས་འགྱོ་འགྱོ་གི་གནས་སྟངས་ནང་ཚུ་གི་མི་ཚུ་གིས་མནོ་བསམ་བཏང་ཐངས་བཟུམ་ཅིག་འབད་བ་ཅིན་ཡང་མེན་ན་རང་ལུ་ཁེ་ཕན་སྦོམ་ཅིག་ཡོད་པ་ཅིན་ཐོབ་གོ་ས་གི་ཁེ་ཕན། ཟཝ་འཐུང་མི་གི་ཁེ་ཕན། ཏེ་ཚོང་དང་འབྲེལ་བའི་ཁེ་ཕན་ཅིག་ཡོད་ན་དེ་བཟུམ་འབད་ནི་མ་གཏོགས་ཅིག་པོ་ལས་གཞན་དེ་སྦེ་མི་འབད་བ་ལགས། ཨིན་རུང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་གཞན་ལུ་མེད་པའི་གི་ཁྱད་ཆོས་འདི་ཏེ་བྱས་པ་ཤེས་ཤིང་དྲིན་དུ་གཟོ་ཤེས་པ་ཟེར་མི་འདི་ཏེ་འདུག་ཟེར། བཀའ་དྲིན་ཆེ་ཟེར། བརྡ་བརྒྱུད་ནང་མར་ཕྱག་ལཱ་གནང་མི་ཨིན་རུང་འདྲ། བླ་མའི་སྐུ་པར་ཅིག་བཙུགས་ཏེ་གིས་སྦེ་ནཱ་ལས་མར་ཡི་གུ་ཅིག་བྲིས་ཏེ་སྦེ་ཐོན་རུང་སེམས་དགའ་ཡི་ལགས། ཨའེ་དྲག་པས་བཀའ་དྲིན་ཆེ། ཏེ་ད་ནཱ་ཁ་ཙ་ཁ་ཉིནམ་ཞིང་ཕེབས་སོང་མི་ང་བཅས་དང་མ་མཇལཝ་ལེ་ཤ་འདུག་སྨོ་ཤིག་ལགས། དེ་ཚུ་གི་བཀའ་དྲིན་དྲན་ཚུགས་མི་ཚུགས་ཅིག་ཨིན་མས་པ། ལོ་400 500གི་ཧེ་མ་འབད་མི་དེ་ཚུ་གིས་དེམ་དྲནམ་ད་ལུ་ཡར་གྱི་འདི་གིས་ཕྱག་ལཱ་མ་མཛད་པའི་རྟགས་ཨིན་མས། ཐུགས་བསྐྱེད་རྣམ་དག་སྦེ་ར་མཛད་མཛདཔ་མས་ཟེར་ཞབས་དྲུང་རིན་པོ་ཆེ་གིས། རང་དོན་གྱི་བསམ་པ་ཅིག་གིས་སྦེ་མཛད་མཛདཔ་ཨིན་པ་ཅིན་ཕུགས་མི་བརྟན་ལགས། ད་སྤྱིར་བཏང་གི་ང་བཅས་ཀྱིས་སྐུ་མཆོད་བཟུངམ་ད་ལུ་ད་བླམ་ག་ཨིན་དེ་འབད་རུང་བླ་མ་འདི་ཞིང་ཕེབས་ད་ཨ་ནི་ཞིང་ཕེབས་པའི་གི་དུས་ཚོད་ཁར་ལུ་ང་བཅས་ཀྱིས་སྐུ་མཆོད་ཅིག་བཟུངམ་ད་མི་མནོ་མ་ཤེས་མི་ཚུ་གིས་ང་བཅས་ར་གི་མི་ཤི་ཞིནམ་ལས་དུས་ཕེབས་བཟུང་སྟེ་འགྱོ་བཟུམ་ཅིག་མནོ་བསམ་བཏངམ་མས་ལགས། ཏེ་དེ་གཉིས་རྩ་དང་སྤུ་ལས་མི་འདྲ་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་གི་མི་ཤི་སོངམ་ད་གི་དུས་ཕེབས་བཟུང་མི་འདི་ད་གཤིན་པོ་འདི་ཏེ་ངན་སོང་དང་འཁོར་བ་ནང་སྡུག་བསྔལ་མྱོང་ཟེར། དེ་གིས་ཏེ་དེ་ལས་ཐར་ནི་གི་ཆེད་དུ་ལུ་ང་བཅས་ཀྱིས་བཟུང་དགོཔ་མས་པ་ལགས། ད་བླ་མ་འདི་ཚུ་གི་སྐུ་མཆོད་བཟུང་དགོ་མི་འདི་ཁོང་གི་དོན་ལས་མེན་པར་ང་བཅས་ར་ཚོགས་རྫོགས་སྒྲིབ་པ་སྦྱང་ནི་གི་དོན་ཨིན་ཟེར། ཏེ་མཆོད་པ་ཐམས་ཅད་ཡོངས་སྤངས་ནས། བླ་མ་མཆོད་པ་དག་ལ་བརྩོན་ཟེར། དེ་ཉིད་པས་ནི་ཀུན་མཁྱེན་གྱི། ཡེ་ཤེས་མཆོག་ནི་ཐོབ་པར་འགྱུར་ཟེར་གསུངས་བཞག་དོ་བཟུམ་སྦེ་སངས་བླ་མ་འདི་གི་བ་སྤུ་གཅིག་མཆོད་ད་པ་ཅིན་སངས་རྒྱས་ཀུན་མཆོད་པ་ལས་ཀྱང་ལྷག་ཟེར་ཨིན་པས། ཏེ་ནཱ་ད་རུང་བླ་མ་མཆོད་ཟེརཝ་ད་བླམ་འདི་ག་ཏེ་ཅིག་ཁར་ཁ་སྐོམ་ལྟོཝ་བཀྱེས་བཞུགས་ཏེ་ང་བཅས་མཆོདཔ་རྩ་ལས་ར་མེན། ཁོང་འདི་ངོ་བོ་ལུ་ཆོས་ཀྱི་སྐུ་བཞུགས་པ་ཨིན་པས། ཏེ་དེ་བཟུམ་གྱི་སྐྱེ་ཤི་འདྲེ་རྒྱུ་ལུ་ཁ་སྐོམ་ལྟོཝ་བཀྱེསཔ་ལ་ཟེར་གྱི་རྣམ་གཞག་ག་ནི་ཡང་མི་འོང་ལགས། ཏེ་ཨ་ནི་ཨིན་རུང་ང་བཅས་ར་གི་སེམས་ཀྱི་དད་པའི་ཀུན་ནས་བསླངས་ཏེ་སྦེ་ད་བླ་མ་འདི་ཏེ་འོད་གསལ་ཆོས་ཀྱི་ཀློང་ལུ་ཐིམ་པའི་གི་དུས་ཆེན། སྐུ་མྱ་ངན་ལས་འདས་པའི་དུས་ཆེན་ཅིག་ཨིན། ཨ་ནི་ཁར་ང་བཅས་ཀྱིས་མཆོདཔ་ཕུལ་བ་ཅིན་ཟེར་ཏེ་ང་བཅས་ར་གི་བསམ་པ་འདི་ལྷག་བསམ་གྱི་ཐོག་ལས་འབདཝ་ད་ལུ་དེ་གི་བྱིན་རླབས་འདི་ང་བཅས་ར་ལུ་འཇུག། ཚོགས་འདི་ང་བཅས་ར་ལུ་བསགས་སྦེ་སྦེ་འབད་ཚུགས་ནི་འདི་གིས་དེ་གིས་ཨིན་པས་ལགས། ཏེ་དེ་གི་ནང་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་བླ་མ་ངག་དབང་རྣམ་རྒྱལ་མཆོག་གིས་ཏེ་སྐུ་མཆོད་འདི་གཙོ་བོ་སྦེ་བཟུང་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཅི་མ་པ་གོང་ལས་ཞུ་ཡི། ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་བཀའ་དྲིན་གཞན་ལས་ཀྱང་ལྷག་པའི་གི་བཀའ་དྲིན་འགྲན་ཟླ་དང་བྲལ་བའི་གི་བླ་མ་ཅིག་ཨིན་པས་པ་ལགས། ཁོ་ཆིབས་ཁ་ལྷོ་བསྒྱུར། དེ་ལས་ནཱ་ལུ་ལྷོ་ཁ་བཞི་དབང་དུ་བསྡུས། དེ་ལས་ཏེ་ལུགས་གཉིས་གསེར་གྱི་འཁོར་ལོ་ཕྱག་ཏུ་བཞེས་ཏེ་སྦེ་རིམ་པ་བཞིན་དུ་ཆོས་སྲིད་ཀྱི་བསྟན་པ་བསྐྱངས། ཏེ་ད་ལྟོ་བར་ན་དེ་ལས་རིམ་པ་བཞིན་དུ་ཕ་མ་ཆོས་ཀྱི་ཧོངས་དུ་མ་ཏེ་དེ་ལས་རྗེ་མཁན་ཁྲི་རབས་རིམ་བྱོན། སྲིད་ཀྱི་ཧོངས་དུ་མ་སྡེ་སྲིད་རིམ་བྱོན་རིམ་པ་བཞིན་དུ་བྱོན་འགོ་བཙུགས་ཞིནམ་ལས་ད་ལྟོ་ང་བཅས་ར་གི་ཆོས་ཀྱི་ཧོངས་དུ་ལས་ཁྲི་རབས་70་ཚུན་ཚོད་མ་ཉམས་པར་ཡོད་པའི་ཁར་ལྷག་པར་དུ་སྲིད་ཀྱི་ཧོངས་དུ་ལས་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལ་པོ་ཏེ་དང་པ་ང་བཅས་ར་གོང་ས་ཨོ་རྒྱན་དབང་ཕྱུག་མཆོག། ཏེ་དེ་ལས་མངའ་བརྙེས་ཞིནམ་ལས་སྔོན་མ་ང་བཅས་ར་གི་རྒྱལ་ཁབ་ནང་དགའཝ་དང་སྐྱིདཔ་མེད་ཟེར་མས་ལགས། དམག་འཁྲུག་ཨ་ཙི་རེ་ལུང་པ་འདི་ཚུ་ནང་། ཏེ་ཨ་ནི་ཚུ་ག་ར་རིམ་པ་བཞིན་དུ་ཞིནམ་དབང་ཕྱུག་བརྒྱུད་འཛིན་གྱི་རྒྱལ་པོ་འདི་ཚུ་གཅིག་ལས་གཅིག་དྲག་གཅིག་ལས་གཅིག་བཟང་མི་སེར་ལུ་བྱམས་སྐྱོང་དང་བརྩེ་བ་ཅན་ཙོགས་སུ་བྱོན་ཏེ་སྦེ་ཏེ་ད་ལྟོ་ང་བཅས་ར་ག་ཅི་ཐད་ལས་འབད་རུང་རུང་རྒྱལ་ཁབ་གཞན་གྱི་གདོང་ཁར་ངོམ་རུང་ངོམ་བཏུབ་གཟིགས་རུང་གཟིགས་བཏུབ། ཏེ་ཨ་ནེམ་ཅིག་སྟོན་གནང་ཡོད་མི་འདི་ཁོང་གི་ཕྱག་རྗེས་ཨིན་པས། ཏེ་དེ་ཚུ་ལས་བརྟེན་ཏེ་གིས་ང་བཅས་ཀྱིས་དེ་ལུ་ཏེ་སྐུ་མཆོད་འདི་བཟུང་དགོ་པས། དེ་གི་ནང་ལས་ད་ཅི་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་ལས་ཆུ་གཉིས་བར་དུ་འབྲུག་པའི་སྲོག་བཟུང་བྱ་ཟེར་གསུངས་ཡོད་མི་འདི་འབྲུག་པ་ཟེར་མི་འདི་ཞབས་དྲུང་རིན་པོ་ཆེ་ཨིན་པས། བླ་མ་ངག་དབང་རྣམ་རྒྱལ་ཨིན་པས། ད་ཨ་ནི་ང་བཅས་ཀྱི་འབྲུག་པ་གིས་འབྲུག་པ་ཅིག་ངོ་མ་ཤེས་པ་ཅིན་ཏེ་བྱས་པ་ཤེས་ཤིང་དྲིན་དུ་གཟོ་མ་ཤེས་ཟེར་མི་འདི་ཨ་ནི་ཨིན་པས་ལགས། བྱས་པ་ཤེས་ཤིང་དྲིན་དུ་གཟོ་ཤེས་པ་འདི་སྐྱེ་བོ་ཡ་རབས་ཀྱི་ལུགས་སྲོལ་ཨིན་ཟེར་ཏེ་གསུངས་ཏེ་འདུག། ཨ་ནི་འབད་ནི་འདི་གིས་ཁོང་གིས་ང་བཅས་ལུ་གནམ་མེད་ས་མེད་བཀའ་དྲིན་ཆེན་པོ་སྦེ་མཛད། འབྲུག་པའི་གི་འབྲུག་འདི་རྒྱལ་ཁབ་འདི་འབྲུག་ཟེར་མི་ལུ་འབྲུག་ཟེར་བཟོ་གནང་། ཨ་ནི་སྦེ་བཟོ་གནང་མི་གི་འབྲུག་པའི་མི་ཁོང་ཡང་དག་པ་བླ་མ་དེ་བཟུམ་ཅིག་ལུ་ང་བཅས་ར་གི་འབྲུག་མི་ཆ་ཁྱབ་ཀྱིས་ཏེ་དུས་དང་རྣམ་པ་ཀུན་ཏུ་དེ་གི་སྐུ་མཆོད་འབུམ་སྡེ་འདི་ཚུ་བཟུང་། ལྷག་པར་དུ་ཞིང་བཅུ་ཟེར་སླབ་རུང་ཕྱི་ལྟར་དུ་ཞིང་བཅུ་མས། ནང་ལྟར་དུ་སངས་རྒྱས་མས། དེ་ཚུ་ཆོས་སྐུ་ཀློང་དུ་ཐིམ་པའི་གི་དུས་ཚོད་འདི་ཉིནམ་གསུམ་གྱི་རིང་ལུ་ང་བཅས་ར་གིས་ཨ་ནི་ཏེ་སྐུ་མཆོད་ག་དེ་རྒྱས་རྒྱས་ཚོགས་དང་གཏོར་མ་ག་དེམ་ཅིག་ཟབ་ཕུལ་ཚུགས་པ་ཅིན་ཏེ་ཨ་ནེམ་ཅིག་ང་བཅས་ར་གི་རྒྱུད་ལུ་ཚོགས་བསགས་སྒྲིབ་པ་སྦྱང་ནི་ཨིན་པས། རྒྱུ་མཚན་དེ་ལས་བརྟེན་ཏེ་གིས་ཏེ་ད་ཡོདཔ་ཅིག་ལོ་ཞབས་བླ་མ་རིན་པོ་ཆེ་ཐུགས་དམ་ལུ་བཞུགས་ཏེ་སྦེ་ལོ་400་དེ་ཅིག་ཡར་སོང་ནུག། ད་ཨ་ནི་གི་སྐུ་མཆོད་འདི་མ་ཆད་པར་གནང་ནི་ཡོདཔ་ཅིག་ང་བལྟ་བ་ཅིན་ལོ་399་དང་དགུའི་མཚམས་འདི་ཏེ་ཡར་ནི་ཨིན་ཟེར། ཨ་ནི་གིས་སྦེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ང་བཅས་རའི་རྒྱལ་ཁབ་འདི་ནང་པ་སངས་རྒྱས་པའི་ཆོས་དར་སའི་རྒྱལ་ཁབ་ཅིག་ཨིནམ་ལས་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྗེས་སུ་བཟུང་ཚུགས་པའི་ཆ་རྐྱེན་ཚུ་ཡར་དྲག་བཏང་ཞིནམ་ལས་སངས་རྒྱས་པའི་གྲུབ་མཐའ་ལུ་གཞི་བཟུང་སྟེ་སྤུས་ཚད་ལེགས་ལྡན་དང་བྱམས་པ་དང་སྙིང་རྗེ་ལྡན་པའི་མི་སྡེ་ཅིག་ཡུན་བརྟན་གནས་ཐབས་ལུ་གོང་མ་ལུ་གུས་ཞབས་དང་འོག་མ་ལུ་བྱམས་སྐྱོང་མཉམ་རོགས་ལུ་དག་སྣང་ཕན་ཚུན་གྱི་དམ་ཚིག་དང་ལས་རྒྱུ་འབྲས་ལུ་ཡིད་ཆེས་བསྐྱེད་དེ་རྗེ་བླ་མ་རིན་པོ་ཆེ་དགོངས་པ་ཆོས་ཀྱི་དབྱིངས་ལུ་ཐིམ་པའི་ཉིནམ་འདི་ཁར་ཆོས་དང་མཐུན་པའི་ལཱ་ལུ་བརྩོན་ཏེ་དཔལ་ལྡན་བླ་མའི་བཀའ་དྲིན་རྗེས་སུ་དྲན་གེ་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲལ་ཁམས་དཔྱིད་ཁ་རླུང་འཚུབ་དང་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་བསམ་གྲུབ་ལྗོངས་མཁར་རྫོང་ཁག་ཇོ་མོ་གཙང་ཁ་དྲུང་ཁག་ནང་ལུ་གློག་མེའི་ཞབས་ཏོག་མེད་པར་ལུས་ཏེ་ཡོད་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཧོངས་ལས་གནོད་སྐྱོན་བྱུང་ཡོད་པའི་ས་གོ་ཚུ་ངོས་འཛིན་འབད་དེ་ལས་བྱེདཔ་ཚུ་བཙུགས་ཏེ་ཡོདཔ་ལས་མགྱོགས་སུ་ཅིག་སྦེ་ར་ལཱ་ཚུ་མཇུག་བསྡུ་འོང་ཟེར་ཨིན་མས། ཁ་གསལ་གྱི་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་དེ་སྦེ་བྱ་སྟབས་མ་བདེཝ་བྱུང་མི་ལུ་འབྲེལ་ཡོད་ཚོང་མགྲོན་པ་ཚུ་གིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཨེསི་པི་ཌི་ཐོན་ལུང་བརྟག་དཔྱད་ལྟེ་བ་གིས་དབང་འདུས་བ་འཇོ་ལུ་སྦེ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ས་གོ་ནང་ལུ་སྤྱི་ཟླ་ལྔ་པའི་གི་སྤྱི་ཚེས་12དང་13ལུ་ཐོན་ལུང་བརྟག་དཔྱད་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17368894དང་ཡང་ན་77738273གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་སྐྲུན་གོང་འཕེལ་བཀོད་ཚོགས་ཀྱིས་གསལ་བསྒྲགས་འབད་མི་ནང་ལཱ་གཡོག་མེད་མི་སི་ཝིལ་དང་ཨི་ལེག་ཊི་ཀལ་གྱི་བཟོ་རིགཔ་ནང་ལུ་མཐར་འཁྱོལ་མི་ཚུ་གིས་ཐིམ་ཕུག་ལུ་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་6ལས་སྤྱི་ཚེས་17ཚུན་འགོ་འདྲེན་འཐབ་ནི་ཨིན་མི་Employability Skills for Engineers གི་སྦྱོང་བརྡར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡོངས་འབྲེལ་འཆར་སྒོ་www.cdb.gov.bt གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་ཐོ་བཀོད་དེ་ཡང་སྤྱི་ཟླ་ལྔ་པའི་གི་སྤྱི་ཚེས་9དྲོ་པ་ཆུ་ཚོད་10ལས་སྤྱི་ཟླ་ལྔ་པའི་གི་སྤྱི་ཚེས་31ཕྱི་རུ་ཆུ་ཚོད་5ཚུན་འབད་ཚུགས་ཟེར་ཨིན་མས། ད་རེས་ས་འབྲས་བཏགས་མི་དང་ཆར་ཆུ་འབེལ་བའི་དུས་ཚོད་དང་བསྟུན་ཚད་པའི་ནད་གཞི་དང་གྲང་རྒྱུད་དེ་ལས་སྤྱི་སྐྱོན་དགུན་ཡ་ཚུ་ཐོབ་ནི་གི་ཉེན་ཁ་ཆེཝ་སྦེ་ར་ཡོདཔ་ཨིན། དེ་འབདཝ་ལས་ཚད་པའི་ནད་གཞི་ཉེན་ཁ་ཆེ་བའི་ས་ཁོངས་ཚུ་ནང་ལུ་སྡོད་མི་ཚུ་ལུ་གསོ་བའི་བསླབ་བྱ་ཚུ་ཡང་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་དང་ཆུ་བསགས་སྲིད་པའི་གི་ཧེ་དཔེར་ན་སྣུམ་འཁོར་གྱི་འཁོར་ལོ་དང་ཤེལ་དམ་ བྱ་རྫི་མེ་ཏོག་རྫམ་ལ་སོགས་པ་ཚུ་ཚུལ་དང་མཐུན་སྦེ་འཛིན་སྐྱོང་འཐབ་དགོ། ཆབ་གསང་དང་ཁྲུས་ཁང་ཚུ་ནང་ལུ་ཡོད་པའི་ཆུ་བཀང་ས་གི་ཧེ་ཚུ་ག་ར་ཁབ་ཏོ་སྤུབ་བཞག་དགོ། དུས་རྒྱུན་དུ་མེ་ཏོག་གི་རྫམ་དང་དེའི་འོག་ལུ་ཡོད་པའི་གི་པེ་དར་ནང་གི་ཆུ་གསོ་དགོ། དུས་རྒྱུན་དུ་ཁེག་སྒྲོམ་གྱི་ཐིགས་པ་བསགས་སའི་གི་ཧོད་ཀྱི་ནང་ལས་ཆུ་བཀོ་ནི་དང་འཕྱག་དགོ། མཐའ་འཁོར་ལུ་ཆུ་རྫིང་ཆགས་མི་ཚུ་གི་ནང་ལུ་ས་བླུགས་ཏེ་བསུབ་དགོ། ལྷག་པར་དུ་ཉེན་ཁ་ཆེ་བའི་གི་ས་ཁོངས་ནང་ལུ་སྡོད་མི་ཚུ་དང་ས་ཁོངས་དེ་ནང་ལས་ཕར་འགྲོ་འགྲུལ་འབད་མི་ཚུ་གིས་གཤམ་གསལ་སྔོན་འགོག་གི་ཐབས་ལམ་ཚུ་ལག་ལེན་འཐབ་གནང་། དེ་ཚུ་ཡང་དུས་རྒྱུན་དུ་གཟན་དོམ་སི་རེ་ལག་ལེན་འཐབ་སྟེ་ཉལ་དགོ། ཁེན་ཇ་ཕུ་ཐུང་རིངམ་དང་དོམ་རིངམ་ཚུ་གྱོན་དགོ། ཉེན་སྐྱོབ་མེད་པའི་གཟུགས་ཀྱི་ཡན་ལག་ཚུ་ལུ་གཟན་དོམ་བཀག་ཚུགས་པའི་གི་སྨན་རྫས་ལག་ལེན་འཐབ་དགོ། ཏེ་ཁྱོད་ར་དང་ཡང་ཅིན་ཁྱོད་རའི་བཟའ་ཚང་ནང་མི་ཅིག་ལུ་དྲེག་པ་རྐྱབ་ནི་དང་མགུ་ཏོ་ན་ནི། མིག་ཏོ་རྒྱབ་ཁ་ལུ་ན་ཟུག་རྐྱབ་ནི། རྐང་ཚིགས་དང་ལག་ཚིགས་ཚུ་ན་ཟུག་རྐྱབ་པ་ཅིན་གསོ་བའི་བརྟག་ཞིབ་དང་སྨན་བཅོས་ཀྱི་དོན་ལུ་ཉེ་འདབས་ཀྱི་གསོ་བའི་སྨན་ཁང་ནང་ལུ་བྱོན་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་བཟོ་སྐྲུན་དེ་ལས་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་འབྲུག་རྒྱང་བསྒྲགས་ཀྱི་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་24གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་32260000གི་ཐོག་ལས་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་དོ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་ས་ཡི་ཆགས་ཚུལ་ལས་འབད་རུང་ག་ནི་བ་བདེ་ཆ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་བིཌ་19གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་མགྲོན་ཁྱིམ་གྱི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བཟོ་སྒྲིག་འབད་དེ་ཕུལ་ཟིན་ན་ཟེར་ཞུ་ནི། Kuzuzangpo and welcome to BBS News. I'm Kezang Wangmo. In the headlines tonight. His Majesty the King graces ceremony to commemorate 400 years of Zhung Dratshang establishment. His Majesty grants Dar to DT chairpersons of 20 Dzongkhags. And Bank of Bhutan launches collateral-free loan for skilled Desuups. On Zhabdrung Kuchey, His Majesty the King, His Majesty the Fourth Druk Gyalpo, and His Holiness the Je Khenpo graced the ceremony to commemorate 400 years of the Zhung Dratshang at the Punakha Dzong today. Members of the royal family, ministers, and senior government officials were in attendance for the special event. His Majesty the King, His Majesty the Fourth Druk Gyalpo, and His Holiness the Je Khenpo offered prayers at the most sacred Machen Lhakhang of the Punakha Dzong. Special prayers were recited at the Grand Kunrei of the Punakha Dzong with Kusum Thugi Mendrel offerings. The first formal monastic community in Bhutan was established by Zhabdrung Ngawang Namgyal at the Cheri Monastery in Thimphu, which was completed in 1622. The establishment of the Zhung Dratshang is of historic significance as it marks the first steps in unifying Bhutan as a nation state in the 17th century. As part of the celebrations, the Zhung Dratshang held a Tendrel ceremony earlier in the day for 118 newly ordained monks and to award certificates to the first four monks who received PhD degrees from the Dorden Tashithang University. Kinzang Lhaden, BBS News. His Majesty the King granted Dar to the chairpersons of the Dzongkhag Tshogdu of 20 Dzongkhags at the Lingkana Palace in Punakha today. The chairpersons or Tizin are elected from among the Gups of the DT, which is the highest decision-making body in the Dzongkhag. Elaborating on His Majesty's vision for Bhutan and concerns for our future, His Majesty said to the Tizins that their every initiative must be guided by how best it would benefit the people and help them prosper. The Anti-Corruption Commission was established to prevent and fight corruption in the country. However, manpower shortage is one of the major challenges the commission is facing in fulfilling its mandates. The commission reported an average attrition rate of 9% from 2016 to 2020. This is according to the report reflected in the 2021 assessment of the Anti-Corruption Commission of Bhutan. The report was launched today. According to the report, the psychological, emotional, and social toll of the work and limited training or career development are some of the reasons for employees leaving the job. From 2016 to 2020, 47 staff left the job. This is attributed to the staffs taking leave for extraordinary leave and resigning to pursue long-term studies, and some seeking for lateral transfers, and some other factors may include the social, psychological factors. To be able to cater to these issues, so the ACC has a social welfare scheme and also the child care centers for the working parents, and also we have this allowance scheme, so which helps to keep the staff motivated. The assessment highlights the strength and weakness of the ACC and also provides practical solutions to the challenges. The report recommends delinking the human resource management of the ACC from the RCSC. This, it says, would grant them complete independence over regulating its staff management and appointments. In order to address the high turnaround rate, so the ACC has already sought legislative amendments to delink its human resource management from the Royal Civil Service Commission. So we are still working on it. As per the report, the ACC continues to perform well, but has performed least in dimensions such as detection, investigation, and prosecution. The Commission plans to do extensive studies on vulnerable areas prone to corruption. Currently, there are 133 staff in the office of the Anti-Corruption Commission. Kelzang Choden, BBS News. The country recorded 10 new COVID cases in the last 24 hours. Thimphu reported six cases, Chukha had two, and Paro and Wangdue Phodrang saw one case each. There are currently 186 active cases, including two in moderate to severe condition. There have been more than 59,500 cases in the country so far. Farmers of Birti village in Zhemgang enjoyed bumper harvest of watermelon over the past 5 years. However, this season has been poor. As such, some farmers have resorted to chili cultivation to keep their source of income intact. It was disheartening for the farmers to see their months of labor go in vain this time. The production of the watermelon, which is their main commercial crop, is not good this year. According to the farmers, the yield is down by almost 80% compared to the past years. Watermelon yield has declined this time as pest attacked the crops. It started dying during fruiting period. Before, I earned about 35,000 ngultrum for selling watermelons. This time, forget about earning money. The production is not enough for personal consumption. While the farmers blame pest, agriculture officials said watermelon production declines if it is grown in the same area for more than 3 years. As a backup plan, a group of 11 female farmers are growing spice in 2 acres of agricultural land. We have initiated the mass chili cultivation in our village by our group, and we are focusing on increasing production. If the venture is successful, chilies could become a vital source of income for more than 20 households in Birti village. For Pema Samdrup in Zhemgang, this is Pema Lhaden, BBS News. More than 2,000 Desuups have been trained and skilled through the Desuung Skilling Program so far, but many are struggling to put their skills to use due to lack of finances. To help these individuals, the Bank of Bhutan launched the DSP Startup Loan today. Under this new scheme, skilled Desuups can get loans of up to 5 million ngultrum from the bank without mortgage or collateral. Access to finance because of collateral requirements is one of the biggest impediments to setting up a business. It is the same for Desuups who acquire various skills from the skilling programs and wish to earn a living through it. The DSP Startup Loan aims to support young budding entrepreneurs pursue business opportunities, address youth unemployment issues, and strengthen the economy. It has been approved and classified under the priority sector lending portfolio. When you refer to the skilling programs that DSP is providing just now, I think there are about 47 plus skilling programs too la. Then I think from the basic thing of hair cutting to bakery to, I think, even construction ki level na and ICT ki byo da, we found it quite relevant la, to support this program. To get the loan, a Desuup needs to complete the skilling program and the DSP financial literacy program. The Desuup should also have a clean credit record and a letter of recommendation from the Desuung office. During the launch, three Desuups trained in ICT skills signed their loan agreements. I'm just taking up, like, kind of a small loan for now to go for the further training, and which DSP has provided for me in India. So once I have completed that, I'm trying to set up my, like, own digital marketing, like, agency kind of thing with a group of two or three la. སི་ཀིལ་ཐོབ་སྟེ་འབད་རུང་ཡང་ཉམས་མྱོང་ཐོབ་སྟེ་འབད་རུང་ཡང་ད་ཨ་ནི་རང་གི་ཨ་ནི་བིཛ་ནེསི་ སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། ང་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་IT རི་ལེ་ཊེཌ་ཨིན་ལགས། The loan ceiling for individuals is 500,000 ngultrum, for partnerships, 1 million ngultrum per partner, and up to a maximum of 5 million ngultrum for five or more partners. Cooperatives involving 15 or more people can also get a maximum of 5 million ngultrum. The loans will be provided at an interest rate of 8%. Today, over 1,000 Desuups are undergoing skilling programs in over 45 courses. Tshering Dendup, BBS News. In the last 2 years, sports took a back seat due to the COVID pandemic. But with the country gradually easing most relaxations, sports in the country is all set to thrive again. Over in Samdrup Jongkhar Thromde, the installation of floodlights at the football ground has heightened excitement among the sports enthusiasts. The installation of the floodlights was supposed to be complete last October, but due to the pandemic, it was completed only recently. This has enhanced the frequency of matches, with games now also played during the night hours. About three to four additional matches are played every day from 4 p.m. till 10 p.m. Some said they no longer have to endure the scorching heat in the day to play football. ད་ལྟོ་ཚུན་ཚོད་ཏེ་ནཱ་མི་ཡང་མི་ཧན་འཛོམས་འབད་འབད་དེ་རྩེད་སྦེ་ཉིནམ་ནང་ལུ་ནཱ་དོ་སྦེ་རྩེད་སྦེ་སྡོད་ལགས། སོ་ད་རིས་འབདཝ་ད་ལུ་ད་མི་ཅིག་ཡང་བཙུགས་གནང་སྦེ་ དུས་ཅི་འབད་བ་ཅིན་གནམ་མེད་ས་མེད་སྟབས་བདེ་ནི་བཟུམ་ཅིག་འདུག་ཟེར་ང་ར་གིས་མནོ་བསམ་ཨ་ནེམ་བཏང་སྟེ་ཡོད་ལགས། ག་ཅི་ཟེར་བ་ཅིན་ད་ཕྱི་རུ་ཡང་རྩེད་ཚུགས་ནི་མས་ལགས། ནཱ་འདྲེ་ས་ས་གོ་འབད་ནི་དེ་གིས་ལགས། Football fans from nearby gewogs and even Pemagatshel district have also made bookings to play matches here. The Samdrup Jongkhar Sports Association charges 3,500 ngultrum for one match played in the evenings and nights using the floodlights. And it is 2,500 ngultrum for a match in the daytime. The lighting facilities were fitted at a cost of more than 7 million ngultrum and were funded by the Bhutan Olympic Committee. For Kila Wangchuk in Samdrup Jongkhar, Yeshe Gyaltsuen, BBS News. The World Health Organization says China's zero-COVID strategy to fight the pandemic is not sustainable. The UN Health Agency official said that any measure to tackle a coronavirus outbreak should show respect for human rights. 25 million people in Shanghai remain trapped at home for weeks as China tries to contain the country's worst outbreak since the pandemic began. Under the zero-COVID strategy, authorities locked down large population areas to stop the viral spread in response to any coronavirus outbreak, even if just a small number of people test positive. Shanghai's measures have been particularly strict, with residents allowed out of compounds only for exceptional reasons such as a medical emergency. Many are not even allowed out of their front doors to mingle with neighbors. When we talk about the zero COVID strategy, we don't think that it's sustainable considering the behavior of the virus now and what we anticipate in the future. The WHO Emergencies Director Michael Ryan said it was time for China to reconsider its approach, saying any measures to combat the pandemic should show due respect to individual and human rights. Ryan also noted that China has registered 15,000 deaths since the virus first emerged in the city of Wuhan in late 2019, a relatively low number compared with 1 million in the United States and more than 500,000 in India. However, China's zero-COVID policy has drawn criticism ranging from scientists to its citizens, leading to a cycle of lockdowns of many millions of people, resulting in anguish and anger. China's quarantine policy has also been criticized for separating children from parents and putting asymptomatic cases among those with symptoms. Kinzang Lhaden, BBS News. Now a reminder of the headlines. His Majesty the King graces ceremony to commemorate 400 years of Zhung Dratshang establishment. His Majesty grants the to DT chairpersons of 20 dzongkhags. And Bank of Bhutan launches collateral-free loan for skilled Desuups. Now, in the weather forecast, tomorrow will be mostly cloudy with light to moderate rain over south and southeast parts of the country. The rest of the places can expect light rain towards the evening and night hours. The weather on Friday and Saturday is likely to be mostly cloudy with moderate to heavy rain over southern and southeastern parts of the country. The rest of the places can expect light rain. Thunderstorms and lightning is likely over south and southeastern parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. World Wildlife Fund Bhutan, under the Russell E. Train Education for Nature program, offers four scholarships annually to study BSc Environmental Management at the Royal Thimphu College. The scholarship is aimed at grooming students who are motivated towards contributing to the environment conservation efforts in the country. The scholarship recipients operate and manage the Education for Nature Club, namely the EFN Society, with support from WWF Bhutan to help address environmental issues and provide knowledge sharing platforms at the college level. The Bhutan Telecom Limited invites e-tender from small class contractors for the modification of the old SAP hall for daycare center at the headquarter. Tender documents must be submitted online within the 23rd of May 2022 before 5 p.m., and it will be opened on the 24th of May 2022 at 2 p.m. For details, please log on to www.tender.bt or call 02 3434 34 or the extension number 1818 during the office hours. The headquarters of the Royal Bhutan Army in Lundonphu announces the availability of slots for four males in IMA 153, five females in SSCW 30, five males in NDA 148, and two males in TES 47 for pre-commission training in India. For IMA 153 and SSCW 30, the candidates must have technical degree and general graduate degree, respectively. Furthermore, the candidates must not exceed 26 years of age when joining the institutions. For NDA 148 and TES 47, the candidates must be class 12 science pass and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degrees. Details will be made to the candidates along with their application or registration forms. Candidates will also have to undergo preliminary medical tests. Application or registration forms with detailed instructions may be collected from the Officers Institute in Lundonphu from the 23rd till the 27th of May 2022 from 9 a.m. to 2 p.m. Mandatory documents that are required to be produced are given in the application or registration forms. All candidates are requested to follow the COVID-19 protocol in place. For further details, please call 17605400 before 9 p.m. The last 2 years have been difficult for everyone in many ways. We've seen lives, livelihoods, freedoms, and choices taken away from us. But we're learning to live with the virus now, and we're beginning the slow process of learning to live, love, and dream again. And this is why we at Yerab Global Education Consultancy are shaking off the paralysis of the last 2 years and sending aspiring Bhutanese to the best universities in Australia again. No matter where in Aussie land you want to study, we'll get you there. With a 100% record, we've never had a single student rejected, and we'll make sure our record stays that way. If you want to live, love, and dream again, contact Yerab Global Education Consultancy Firm. The Royal Monetary Authority of Bhutan once again invites expression of interest from the eligible national and international consultancy firms for developing data warehousing and analytics platform. The revised EOI, containing detailed terms and conditions and scope of works, can be obtained from the website www.rma.org.bt. The complete EOI documents must be submitted within the 24th of May 2022 before 2:30 PM to the address mentioned in the EOI. For more details, please call 02 323 111 or the extension number 112. The Bhutan Telecom Limited invites e-bids from eligible firms for the supply of office furniture and staff uniform. Tender documents must be submitted on the 23rd of May 2022 before 5 PM, and it will be opened on the 24th of May 2022 at 2 PM. The tender documents must be submitted online, and EMD should be submitted offline in any of its nearest BT office. For more details, please log on to www.tender.bt or email at procurement@bt.bt. The Bhutan Telecom Limited informs the bidders that the tender for BT compound and futsal ground lighting has been extended till the 16th of May 2022, and it will be opened on the 17th of May 2022 at 2 PM. The tender documents must be submitted online, and EMD should be submitted offline in any of its nearest BT office. For more details, please log on to www.tender.bt or email at procurement@bt.bt. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm gonna offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region, primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take 2 as a prime. So if I see how many grains of rice there are, there are 1 plus 2, that's 3 grains of rice, a prime. So what about on the third square of the chessboard? Well, 1 plus 2 plus 3, sorry, 1 plus 2 plus 4, that's 7, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, it was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. The Construction Development Board notifies all unemployed graduate engineers, civil and electrical, to register for the training on employability skills for engineers to be conducted from the 6th till the 17th of June 2022 at Thimphu. Therefore, the CDB informs all the unemployed graduates, civil and electrical engineers, to register by visiting www.cdb.gov.bt, which is open from the 9th of May 2022, 10 a.m. till the 31st of May 2022 at 5 p.m. The Bhutan Power Corporation Limited notifies its valued customers of Jumazangkha Dungkhag under Samdrup Jongkhar Dzongkhag that the power supply is currently interrupted. This is mainly due to the damage to the 33 kV sub-transmission lines at various locations due to the recent windstorm and heavy rain. BPC has already mobilized maintenance team to the site and shall make every effort to restore the lines at the earliest time possible. They regret for the inconvenience caused. For further information, please call 1250. The SPD Emission Testing Center will be conducting vehicle emission testing at Bajo RSTA Wangdue on the 12th and the 13th of May 2022. For further information, please call 77738273. Negotiate with the dealers to get the best deal. Visit www.bhutanok.bt website and click Digital Marketplace menu to get the maximum benefit from our digital solutions and dealer network across Bhutan. Plan a getaway to your all-time favorite island or beach in Thailand. That's right. From 22nd of May 2022, Druk Air is now flying three times a week to Bangkok, that is every Tuesday, Friday and Sunday. For bookings, please email at enquiry@drukair.com.bt or call their toll-free number 1300 during office hours. The Bhutan Broadcasting Service is pleased to invite sealed quotations for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within 24th of May 2022 before 10:30 a.m. For further clarification, please contact the procurement officer, AFT, at 322600 during office hours or email at procurementbbs.bt@gmail.com. The last 2 years have been difficult for everyone in many ways. We've seen lives, livelihoods, freedoms, and choices taken away from us. But we're learning to live with the virus now, and we're beginning the slow process of learning to live, love, and dream again. And this is why we at Europe Global Education Consultancy are shaking off the paralysis of the last 2 years and sending aspiring Bhutanese to the best universities in Australia again. No matter where in Aussie land you want to study, we'll get you there. With a 100% record, we've never had a single student rejected, and we'll make sure our record stays that way. If you want to live, love, and dream again, contact Europe Global Education Consultancy Firm. འབྲུག་རྒྱལ་ཁབ་རྐྱངམ་ཅིག་མེན་པར་འཛམ་གླིང་འདི་ Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. The Construction Development Board notifies all unemployed graduate engineers, civil and electrical, to register for the training on employability skills for engineers to be conducted from the 6th till the 17th of June 2022 at Thimphu. Therefore, the CDB informs all the unemployed graduates, civil and electrical engineers, to register by visiting www.cdb.gov.bt, which is open from the 9th of May 2022, 10 a.m. till the 31st of May 2022 at 5 p.m. The Bhutan Power Corporation Limited notifies its valued customers of Jumazangkha Dungkhag under Samdrup Jongkhar Dzongkhag that the power supply is currently interrupted. This is mainly due to the damage to the 33 kV sub-transmission lines at various locations due to the recent windstorm and heavy rain. BPC has already mobilized maintenance team to the site and shall make every effort to restore the lines at the earliest time possible. They regret for the inconvenience caused. For further information, please call 1250. The SPD Emission Testing Center will be conducting vehicle emission testing at Bajo RSTA Wangdue on the 12th and the 13th of May 2022. For further information, please call 77738273. Negotiate with the dealers to get the best deal. Visit www.bhutanok.bt website and click Digital Marketplace menu to get the maximum benefit from our digital solutions and dealer network across Bhutan. Plan a getaway to your all-time favorite island or beach in Thailand. That's right. From 22nd of May 2022, Druk Air is now flying three times a week to Bangkok, that is every Tuesday, Friday and Sunday. For bookings, please email at enquiry@drukair.com.bt or call their toll-free number 1300 during office hours. The Bhutan Broadcasting Service is pleased to invite sealed quotations for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within 24th of May 2022 before 10:30 AM. For further clarification, please contact the procurement officer, AFT, at 322600 during office hours or email at procurementbbs.bt@gmail.com. The last two years have been difficult for everyone in many ways. We've seen lives, livelihoods, freedoms, and choices taken away from us. But we're learning to live with the virus now, and we're beginning the slow process of learning to live, love, and dream again. And this is why we at Europe Global Education Consultancy are shaking off the paralysis of the last two years and sending aspiring Bhutanese to the best universities in Australia again. No matter where in Aussie land you want to study, we'll get you there. With a 100% record, we've never had a single student rejected, and we'll make sure our record stays that way. If you want to live, love, and dream again, contact Europe Global Education Consultancy Firm. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Kuzuzangpo and welcome to BBS News. I'm Kezar Wangmo. In the headlines tonight. His Majesty the King graces ceremony to commemorate 400 years of Zhung Dratshang establishment. His Majesty grants the to DT chairpersons of 20 Dzongkhags. And Bank of Bhutan launches collateral-free loan for skilled Desuups. On Zhabdrung Kuchey, His Majesty the King, His Majesty the Fourth Druk Gyalpo, and His Holiness the Je Khenpo graced the ceremony to commemorate 400 years of the Zhung Dratshang at the Punakha Dzong today. Members of the royal family, ministers, and senior government officials were in attendance for the special event. His Majesty the King, His Majesty the Fourth Druk Gyalpo, and His Holiness the Je Khenpo offered prayers at the most sacred Machen Lhakhang of the Punakha Dzong. Special prayers were recited at the Grand Kunrei of the Punakha Dzong with Kusung Thuki Mendrel offerings. The first formal monastic community in Bhutan was established by Zhabdrung Ngawang Namgyal at the Cheri Monastery in Thimphu, which was completed in 1622. The establishment of the Zhung Dratshang is of historic significance as it marks the first steps in unifying Bhutan as a nation state in the 17th century. As part of the celebrations, the Zhung Dratshang held a Tendrel ceremony earlier in the day for 118 newly ordained monks and to award certificates to the first four monks who received PhD degrees from the Dorden Tashithang University. Kinzang Lhaden, BBS News. His Majesty the King granted the to the chairpersons of the Dzongkhag Tshogdu of 20 Dzongkhags at the Lingkana Palace in Punakha today. The chairpersons or Tizin are elected from among the Gups of the DT, which is the highest decision-making body in the Dzongkhag. Elaborating on His Majesty's vision for Bhutan and concerns for our future, His Majesty said to the Tizins that their every initiative must be guided by how best it would benefit the people and help them prosper. The Anti-Corruption Commission was established to prevent and fight corruption in the country. However, manpower shortage is one of the major challenges the commission is facing in fulfilling its mandates. The commission reported an average attrition rate of 9% from 2016 to 2020. This is according to the report reflected in the 2021 assessment of the Anti-Corruption Commission of Bhutan. The report was launched today. According to the report, the psychological, emotional, and social toll of the work and limited training or career development are some of the reasons for employees leaving the job. From 2016 to 2020, 47 staff left the job. This is attributed to the staffs taking leave for extraordinary leave and resigning to pursue long-term studies, and some seeking for lateral transfers, and some other factors may include the social, psychological factors. To be able to cater to these issues, So the ACC has social welfare scheme and also the child care centers for the working parents, and also we have this allowance scheme, so which helps to keep the staff motivated. The assessment highlights the strength and weakness of the ACC and also provides practical solutions to the challenges. The report recommends delinking the human resource management of the ACC from the RCSC. This, it says, would grant them complete independence over regulating its staff management and appointments. In order to address the high turnaround rate, so the ACC has already sought legislative amendments to delink its human resource management from the Royal Civil Service Commission. So we are still working on it. As per the report, the ACC continues to perform well, but has performed least in dimensions such as detection, investigation, and prosecution. The Commission plans to do extensive studies on vulnerable areas prone to corruption. Currently, there are 133 staff in the office of the Anti-Corruption Commission. Kelzang Choden, BBS News. The country recorded 10 new COVID cases in the last 24 hours. Thimphu reported six cases, Chukha had two, and Paro and Wangdue Phodrang saw one case each. There are currently 186 active cases, including two in moderate to severe condition. There have been more than 59,500 cases in the country so far. Farmers of Birti village in Zhemgang enjoyed bumper harvest of watermelon over the past 5 years. However, this season has been poor. As such, some farmers have resorted to chili cultivation to keep their source of income intact. It was disheartening for the farmers to see their months of labor go in vain this time. The production of the watermelon, which is their main commercial crop, is not good this year. According to the farmers, the yield is down by almost 80% compared to the past years. Watermelon yield has declined this time as pest attacked the crops. It started dying during fruiting period. Before, I earned about 35,000 ngultrum for selling watermelons. This time, forget about earning money. The production is not enough for personal consumption. While the farmers blame pest, agriculture officials said watermelon production declines if it is grown in the same area for more than 3 years. As a backup plan, a group of 11 female farmers are growing spice in 2 acres of agricultural land. We have initiated the mass chili cultivation in our village by our group, and we are focusing on increasing production. If the venture is successful, chilies could become a vital source of income for more than 20 households in Birti village. For Pema Samdrup in Zhemgang, this is Pema Lhaden, BBS News. More than 2,000 Desuups have been trained and skilled through the Desuung Skilling Program so far, but many are struggling to put their skills to use due to lack of finances. To help these individuals, the Bank of Bhutan launched the DSP Startup Loan today. Under this new scheme, skilled Desuups can get loans of up to 5 million ngultrum from the bank without mortgage or collateral. Access to finance because of collateral requirements is one of the biggest impediments to setting up a business. It is the same for Desuups who acquire various skills from the skilling programs and wish to earn a living through it. The DSP Startup Loan aims to support young budding entrepreneurs pursue business opportunities, address youth unemployment issues, and strengthen the economy. It has been approved and classified under the priority sector lending portfolio. When you refer to the skilling programs that DSP is providing just now, I think there are about 47 plus skilling programs too la. Then I think from the basic thing of hair cutting to bakery to, I think, even construction ki level na and ICT ki beo da, we found it quite relevant la, to support this program. To get the loan, a Desuup needs to complete the skilling program and the DSP financial literacy program. The Desuup should also have a clean credit record and a letter of recommendation from the Desuung office. During the launch, three Desuups trained in ICT skills signed their loan agreements. I'm just taking up a, like, kind of a small loan for now to go for the further training, and which DSP has provided for me in India. So once I have completed that, I'm trying to set up my, like, own digital marketing, like, agency kind of thing with a group of two or three ལགས། སི་ཀིལ་ཐོབ་སྟེ་འབད་རུང་ཡང་ཉམས་མྱོང་ཐོབ་སྟེ་འབད་རུང་ཡང་ད་ཨ་ནི་རང་གི་ཨ་ནི་བིཛ་ནེསི་སི་ཊཱཊ་འབད་ནི་གི་དོན་ལུ་མ་དངུལ་མ་ལངམ་ཨ་ནི་དེ་འོང་པ་ལགས། མ་འོངམ་ར་རྒྱ་གར་ལུ་འགྱོ་ནི་གི་ལཱ་འབད་ནི་གི་གོ་སྐབས་ཐོབ་ཅི་ལགས། ད་ཨ་ནི་ཐོབ་ནི་དེ་གིས་མར་འགྱོཝ་ད་ད་IT རི་ལེ་ཊེཌ་ཨིན་ལགས། The loan ceiling for individuals is 500,000 ngultrum, for partnerships, 1 million ngultrum per partner, and up to a maximum of 5 million ngultrum for five or more partners. Cooperatives involving 15 or more people can also get a maximum of 5 million ngultrum. The loans will be provided at an interest rate of 8%. Today, over 1,000 Desuups are undergoing skilling programs in over 45 courses. Tshering Dendup, BBS News. In the last two years, sports took a back seat due to the COVID pandemic. But with the country gradually easing most relaxations, sports in the country is all set to thrive again. Over in Samdrup Jongkhar Thromde, the installation of floodlights at the football ground has heightened excitement among the sports enthusiasts. The installation of the floodlights was supposed to be complete last October, but due to the pandemic, it was completed only recently. This has enhanced the frequency of matches, with games now also played during the night hours. About three to four additional matches are played every day from 4 p.m. till 10 p.m. Some said they no longer have to endure the scorching heat in the day to play football. ད་ལྟོ་ཚུན་ཚོད་ཏེ་ནཱ་མི་ཡང་མི་ཧ་འཛོམས་འབད་འབད་ཏེ་རྩེད་སྦེ་ཉིནམ་ནང་ལུ་ནཱ་དོ་སྦེ་རྩེད་སྦེ་སྡོད་ཡི་ལགས། སོ་ད་རིས་འབདཝ་ད་ལུ་ད་མི་ཅིག་ཡང་བཙུགས་གནང་སྦེ་ དུས་ཅི་འབད་བ་ཅིན་གནམ་མེད་ས་མེད་སྟབས་བདེ་ནི་བཟུམ་ཅིག་འདུག་ཟེར་ང་ར་གིས་མནོ་བསམ་ཨ་ནེམ་བཏང་སྟེ་ཡོད་ལགས། ག་ཅི་ཟེར་བ་ཅིན་ད་ཕྱི་རུ་ཡང་རྩེད་ཚུགས་ནི་མས་ལགས། ནཱ་འདྲེ་ས་ས་གོ་འབད་ནི་དེ་གིས་ལགས། Football fans from nearby gewogs and even Pemagatshel district have also made bookings to play matches here. The Samdrup Jongkhar Sports Association charges 3,500 ngultrum for one match played in the evenings and nights using the floodlights. And it is 2,500 ngultrum for a match in the daytime. The lighting facilities were fitted at a cost of more than 7 million ngultrum and were funded by the Bhutan Olympic Committee. For Kila Wangchuk in Samdrup Jongkhar, Yeshe Gyaltsuen, BBS News. The World Health Organization says China's zero COVID strategy to fight the pandemic is not sustainable. The UN Health Agency official said that any measure to tackle the coronavirus outbreak should show respect for human rights. 25 million people in Shanghai remain trapped at home for weeks as China tries to contain the country's worst outbreak since the pandemic began. Under the zero COVID strategy, authorities locked down large population areas to stop the viral spread in response to any coronavirus outbreak, even if just a small number of people test positive. Shanghai's measures have been particularly strict, with residents allowed out of compounds only for exceptional reasons such as a medical emergency. Many are not even allowed out of their front doors to mingle with neighbors. When we talk about the zero COVID strategy, we don't think that it's sustainable, considering the behavior of the virus now and what we anticipate in the future. The WHO Emergencies Director Michael Ryan said it was time for China to reconsider its approach, saying any measures to combat the pandemic should show due respect to individual and human rights. Ryan also noted that China has registered 15,000 deaths since the virus first emerged in the city of Wuhan in late 2019, a relatively low number compared with 1 million in the United States and more than 500,000 in India. However, China's zero COVID policy has drawn criticism ranging from scientists to its citizens, leading to a cycle of lockdowns of many millions of people, resulting in anguish and anger. China's quarantine policy has also been criticized for separating children from parents and putting asymptomatic cases among those with symptoms. Kinzang Lhaden, BBS News. Now a reminder of the headlines. His Majesty the King graces ceremony to commemorate 400 years of Zhung Dratshang establishment. His Majesty grants the to DT chairpersons of 20 Dzongkhags. And Bank of Bhutan launches collateral-free loan for skilled Desuups. Now, in the weather forecast, tomorrow will be mostly cloudy with light to moderate rain over south and southeast parts of the country. The rest of the places can expect light rain towards the evening and night hours. The weather on Friday and Saturday is likely to be mostly cloudy with moderate to heavy rain over southern and southeastern parts of the country. The rest of the places can expect light rain. Thunderstorms and lightning is likely over south and southeastern parts of the country. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Construction Development Board notifies all unemployed graduate engineers, civil and electrical, to register for the training on employability skills for engineers to be conducted from the 6th till the 17th of June 2022 at Thimphu. Therefore, the CDB informs all the unemployed graduates, civil and electrical engineers, to register by visiting www.cdb.gov.bt, which is open from the 9th of May 2022, 10 a.m. till the 31st of May 2022 at 5 p.m. The Bhutan Power Corporation Limited notifies its valued customers of Jumazangkha Dungkhag under Samdrup Jongkhar Dzongkhag that the power supply is currently interrupted. This is mainly due to the damage to the 33 kV sub-transmission lines at various locations due to the recent windstorm and heavy rain. BPC has already mobilized maintenance team to the site and shall make every effort to restore the lines at the earliest time possible. They regret for the inconvenience caused. For further information, please call 1250. The SPD Emission Testing Center will be conducting vehicle emission testing at Bajo RSTA Wangdue on the 12th and the 13th of May 2022. For further information, please call 77738273. Negotiate with the dealers to get the best deal. Visit www.bhutanok.bt website and click Digital Marketplace menu to get the maximum benefit from our digital solutions and dealer network across Bhutan. Plan a getaway to your all-time favorite island or beach in Thailand. That's right. From 22nd of May 2022, Druk Air is now flying three times a week to Bangkok, that is every Tuesday, Friday and Sunday. For bookings, please email at enquiry@drukair.com.bt or call their toll-free number 1300 during office hours. The Bhutan Broadcasting Service is pleased to invite sealed quotations for construction and shifting of tower, shelter and fencing from established and reliable contractors. The complete set of bidding documents are available at our procurement section in Thimphu during working hours, and it must be submitted within 24th of May 2022 before 10:30 AM. For further clarification, please contact the procurement officer, AFD, at 322600 during office hours or email at procurementbbs.bt@gmail.com. The last two years have been difficult for everyone in many ways. We've seen lives, livelihoods, freedoms, and choices taken away from us. But we're learning to live with the virus now, and we're beginning the slow process of learning to live, love, and dream again. And this is why we at Europe Global Education Consultancy are shaking off the paralysis of the last two years and sending aspiring Bhutanese to the best universities in Australia again. No matter where in Aussie land you want to study, we'll get you there. With a 100% record, we've never had a single student rejected, and we'll make sure our record stays that way. If you want to live, love, and dream again, contact Europe Global Education Consultancy Firm. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculate numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering The Power of Primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into 3 times 7 times 5. But now I've got these indivisible numbers, the numbers 3, 5, and 7, which built the number 105. And you can do this with any number. Take, for example, the very significant Buddhist number 108. You can divide that into 2 times 2 times 3 times 3 times 3. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with 2, which is an interesting prime 'cause it's the only even prime. Every other number is divisible by 2 if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And as we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes. They have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, 'cause I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number 0. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16 or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31, so another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century, in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number, it's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that has been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenged you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create a lock which has one key to lock and another key to unlock? Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. World Wildlife Fund Bhutan, under the Russell E. Train Education for Nature program, offers four scholarships annually to study BSc Environmental Management at the Royal Thimphu College. The scholarship is aimed at grooming students who are motivated towards contributing to the environment conservation efforts in the country. The scholarship recipients operate and manage the Education for Nature Club, namely the EFN Society, with support from WWF Bhutan, to help address environmental issues and provide knowledge sharing platforms at the college level. The Bhutan Telecom Limited invites e-tender from small class contractors for the modification of the old SAP hall for daycare center at the headquarter. Tender documents must be submitted online within the 23rd of May 2022 before 5 p.m., and it will be opened on the 24th of May 2022 at 2 p.m. For details, please log on to www.tender.bt or call 02-343434 or the extension number 1818 during the office hours. The headquarters of the Royal Bhutan Army in Lundonphu announces the availability of slots for four males in IMA 153, five females in SSCW 30, five males in NDA 148, and two males in TES 47 for pre-commission training in India. For IMA 153 and SSCW 30, the candidates must have technical degree and general graduate degree, respectively. Furthermore, the candidates must not exceed 26 years of age when joining the institutions. For NDA 148 and TES 47, the candidates must be class 12 science pass and also not exceed 20 years of age when joining the institution. The selection will be based on assessment, which will consist of written exams, physical tests, viva, and performance in class 10, 12, and bachelor's degrees. Details will be made to the candidates along with their application or registration forms. Candidates will also have to undergo preliminary medical tests. Application or registration forms with detailed instructions may be collected from the Officers Institute in Lundonphu from the 23rd till the 27th of May 2022 from 9 a.m. to 2 p.m. Mandatory documents that are required to be produced are given in the application or registration forms. All candidates are requested to follow the COVID-19 protocol in place. For further details, please call 17605400 before 9 p.m. The last two years have been difficult for everyone in many ways. We've seen lives, livelihoods, freedoms, and choices taken away from us. But we're learning to live with the virus now, and we're beginning the slow process of learning to live, love, and dream again. And this is why we at Europe Global Education Consultancy are shaking off the paralysis of the last two years and sending aspiring Bhutanese to the best universities in Australia again. No matter where in Aussie land you want to study, we'll get you there. With a 100% record, we've never had a single student rejected, and we'll make sure our record stays that way. If you want to live, love, and dream again, contact Europe Global Education Consultancy Firm. The Royal Monetary Authority of Bhutan once again invites expression of interest from the eligible national and international consultancy firms for developing data warehousing and analytics platform. The revised EOI, containing detailed terms and conditions and scope of works, can be obtained from the website www.rma.org.bt. The complete EOI documents must be submitted within the 24th of May 2022 before 2:30 p.m. to the address mentioned in the EOI. For more details, please call 02-323-111 or the extension number 112. The Bhutan Telecom Limited invites e-bids from eligible firms for the supply of office furniture and staff uniform. Tender documents must be submitted on the 23rd of May 2022 before 5 p.m., and it will be opened on the 24th of May 2022 at 2 p.m. The tender documents must be submitted online, and EMD should be submitted offline in any of its nearest BT office. For more details, please log on to www.tender.bt or email at procurement@bt.bt. The Bhutan Telecom Limited.